ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢܐ ܥܡܝܟܘ ܒܬܚܪܙܬܐ ܐܕܝܘܡܐ، ܚܝܬܐ ܝܘܗܬܐ ܕܬܪܬܝ ܝܘ، ܡܝܩܡ ܒܟܡܐ ܣܥܬ ܨܝܡܠܢ لايف، ܬܚܪܙܬܐ ܦܪܘܣܐ ܥܡ ܐܘ ܡܝܩܪܐ ܘܣܢܓܪܐ ܪܘܕܝ ܣܘܡܪ ܡܝ ܡܕܝܕ، ܘܐܘܥܕܐ ܟܝܬ ܥܡܝܢܐ ܐܢܕܝ ܣܐ ضيفܐ ܡܝ ܐܠܡܢܝܐ ܐܢܩܐ، ܒܬܝܡܐ ܕܚܡܫܝ ܐܫܢ̈ܐ، ܘܡܟܬܒ ܙܒܢܐ ܚܕܬܐ ܕܘ ܥܡܝܕܢ، ܒܣ ܒܬܚܪܙܬܐ ܕܐܕܝܘܡܐ ܒܬܝܡܐ ܕܚܡܫܝ ܐܫܢ̈ܐ ܟܕ ܥܘܪܝܢܐ ܐܫܡܐ ܠܚܠܦ ܙܬܪ ܡܝ 500 ܐܫܢ̈ܐ، ܟܕ ܟܬܒܠܢ ܒܘܪܝܫܐ ܕܝ ܟܬܒܬܐ، ܕܝ ܬܚܪܙܬܐ، ܐܝ ܐܝܩܪܬܐ ܩܡܝܬܐ ܕܐܬܝܐ ܠܡܕܝܕ، ܗܬܐ ܡܩܐ ܟܝܒܢ ܕܥܘܪܝܢܐ ܠܟܘܕܥܢܐ، ܟܡ ܫܝܠܝܢܐ ܠܝ ضيفܝܕܢ، ܟܝܒܬܘ ܒܠܟܝ ܒ1000، ܒܠܟܝ 2000 ܐܫܢ̈ܐ، ܐܝ ܥܝܠܐ ܩܡܝܬܐ ܕܐܬܝܐ ܡܕܝܕ، ܐܫܪ ܫܝܕܐ ܡܝܟܐ ܟܘܬܢ، ܘܐܝ ضيفܝܕܢ ܒܬܚܪܙܬܬܐ ܐܝ ܡܝܩܪܬܐ ܕܝܠܕܙ ܐܕܘ ܝܘ، ܟܠܐ ܥܡܝܢܐ ܐܘܥܕܐ ܥܠ ܐܘ ܕܪܒܐ، video link، ܡܝ ܐܠܡܢܝܐ. ܝܠܕܙ، ܓܠܒܐ ܒܫܝܢܐ ܐܬܬ ܠܐܣܝܪܝܐ TV. ܬܘܕܝ ܕܟܪܐ. ܝܠܕܙ، ܒܩܡܝܬܐ ܡܝܩܡ ܕܙܝܢܐ ܠܐ ܫܝܘܠܐ، ܣܝܡܝܢܐ ܗܘ ܚܕ ܡܘܕܥܢܘܬܐ ܠܡܦܪܓܢ̈ܐ، ܡܦܪܓܢ̈ܐ ܡܝܩܪ̈ܐ ܘܚܕ ܬܘܝܠܐ ܫܝܘܠܐ ܒܬܪ ܥܠ ܐܝ ܙܒܘܬܬܐ. طبعا ܐܝ ܙܒܘܬܐ ܠܡܪܠܝ، ܗܝܐ ܝܠܕܙ ܟܬܘܠܐ ܟܬܘ، ܐܝ ܐܝܩܪܬܐ ܕܒܓܪܝܓܘ، ܐܝ ܐܝܩܪܬܐ ܩܡܝܬܐ ܕܐܬܝܐ ܠܡܕܝܕ ܐܝ ܬܫܥܝܬܝܕܐ، ܘܟܬܘܢܐ ܩܪܝܠܝ ܘܟܝܬܐ ܡܝܕܘܢܐ interessant، ܓܡܫܢܢ ܠܝ ܡܝܩܪܬܐ ܕܝܠܕܙ، ܘܚܕ ܬܘܝܠܐ ܫܝܘܠܐ ܬܪܟܘܬܘ، ܓܡܫܝܠܝܢܢ ܠܝ ܡܝܩܪܬܐ ܕܝܠܕܙ، ܘܚܕ ܬܘܝܠܐ ܪܢܝܘ ܬܪܟܘܬܘ، ܘܡܬܡܢܝܢܐ ܦܠܓܝܬܘ ܐܝ ܬܚܪܙܬܬܐ ܒܓܪܘܦܬ، ܒܘ Facebook، ܒܘ YouTube، ܗܘܠ ܕܘܬܐ ܡܢܟܘ ܕܡܒܪܒܙܝܬ ܠܗ ܓܬܘܐ ܛܘ، ܘܒܘ Facebook، ܒܘ YouTube ܣܬܐ ܕܘܬܐ ܫܝܘܠܐ ܗܢܟ ܣܬܐ ܓܡܫܢܢ ܠܝ ܡܝܩܪܬܐ ܕܝܠܕܙ. ܒܩܡܝܬܐ ܝܠܕܙ ܒܘܕܝܢܐ ܒܬܝܡܬܐ ܕܚܡܫܝ ܐܫܢ̈ܐ ܕܚܢܐ ܕܟܬܠܢ portrait ܒܩܡܝܬܐ ܕܕܥܝܢܐ ܗܬܐ ܡܝܩܪܝܘ، غير ܢܩܘܬܐ ܣܝܡ ܬܚܪܣܝܘܬܐ ܐܥܡܟ، ܒܣ ܠܣܝܡ ܒܘ ܫܟܠܢܐ ܐܫܡܐ ܐܘܥܕܐ ܗܘ ܚܕ ܒܪܘܝܚܘܬܐ ܥܠ ܬܢܝܚܘܝܐ ܟܕ ܡܚܟܬ ܥܠ ܪܘܚܟ. ܒܩܡܝܬܐ ܒܘܕܝܢܐ ܝܠܕܙ ܐܕܘ ܡܢܝܘ؟ ܩܡܝܬܐ ܒܪܝܟ ܪܡܫܐ ܕܟܪܢ. ܬܘܕܝ. ܘܬܘܕܝ ܓܠܒܐ ܠܓܢܘܟ ܘܠܐ ܥܒܘܕܬ ܐܣܝܪܝܐ TV ܟܠܗ، ܠܐܣܝܪܝܐ TV، ܕܟܒܝܬܘ ܦܠܚܘܢܢܐ ܘܬܥܒܢܐ ܕܟܣܝܡܝܬܘ ܠܗ، ܛܠܒܢܟܘ ܟܫܝܪܘܬܐ، ܟܡܩܕܡܢܟܘ ܬܘܕܝܘܬܐ، ܛܠܒܢܟܘ ܚܠܡܢܐ، ܘܕܡܕܘܡܝܬܘ ܗܘ ܚܕ ܒܘ ܦܠܚܘܢܐ ܕܟܒܝܬܘ ܠܘ ܥܡܬܟܘ، ܬܘܕܝ ܓܠܒܐ. ܬܘܕܝ. ܝܠܕܙ ܐܕܘ ܢܘ ܟܬܝܘܢܐ ܡܢ ܡܕܝܕ، ܡܝܩܪܬܐ ܒܓܪܝܓܘ، ܐܫܡܐ ܕܒܒܝ ܓܝܓܝܐ ܚܝܕܘ ܓܪܝܓܘ، ܐܫܡܐ ܕܝܡܝ ܦܪܐ، ܒܓܠܐ ܣܝܕܐ، ܡܝܩܪܬܐ ܒܓܪܝܓܘ، ܐܫܬܐ ܐܚܢܘܢ̈ܐ ܝܢܐ، ܬܠܬܐ ܐܚܘܬ̈ܐ، ܬܠܬܐ ܐܚܢܘܢ̈ܐ، ܘܢܘ ܐܝ ܘܠܕܝܕܝ ܕܢ 54 ܒܡܕܝܕ ܗܘܝܘܢܐ، ܗܘܠ ܕܐܬܝ ܥܡܪܝ ܠܘ مكتب، ܟܡܝܢܐ ܠܗ أول مكتب، ܟܡܠܗ ܒܘ ܬܘܪܟܝ ilkokul، ܕܙܝܢܐ ܒ91 ܒܡܕܝܕ ܠܘ مكتب ܕܒܪܝܡ ilkokulu، ܘܩܪܝܠܝ ܐܘ صنف ܕܘܚܐ ܗܘܠ ܐܘ ܦܠܓܐ ܕܬܪܝ، ܒܬܪ ܒܒܝ ܡܕܥܒܕܐ ܒܫܪܟܐ ܕܐܡܪܝܟܢܝܐ، ܡܓܒܪܝܢܐ ܗܘܐ ܙܢܐ ܘܥܡ ܒܒܝ ܐܝܩܪܬܐ ܠܘܠܐܝܬ ܬܘܪܟܝܐ، ܘܐܙܢܐ ܒܬܪ ܐܢܐ ܒܘ ܦܠܓܐ ܕܘ صنف ܕܬܪܝ، ܐܙܢܐ ܠܩܪܕܢܝܙ ܐܪܝܠܝ، ܬܡܐ ܟܡܠܝ ܐܘ صنف ܕܬܪܝ ܘܕܬܠܬܐ، ܘܒܬܪ ܕܥܪܝܢܐ ܢܐ ܩܚܪܬܐ ܠܡܕܝܕ، ܕܘܡܠܝ ܐܘ مكتب ܕܝܕܝ ܢܐ ܩܚܪܬܐ ܒܕܒܪܝܡ ilkokulu، ܗܘܠ ܐܘ صنف ܕܚܡܫܐ، ܡܕܠܝ ܐܝ ܕܝܦܠܘܡܐ ܕܚܡܫܐ، ܘܒܬܪ ܡܕܡܕܠܝ ܐܝ ܕܝܦܠܘܡܐ ܕܚܡܫܐ، ܗܘ ܕܦܝܫܝܢܐ ܗܘܐ ܒܡܕܝܕ، ܟܬܘܐ ܝܥܢܝ ܪܢܝܘ ܒܒܝ ܣܬܐ ܓܡܫܕܪ ܠܝ، ܘܢ ܣܬܐ ܒܥܢܐ ܕܙܝܕ ܡܕܘܡܢܐ ܒܘ مكتب، ܒܣ ܟܕܡܠܝ ܡܘ ܫܘܓܠܐ ܕܒܒܝ، ܢܐ ܩܚܪܬܐ ܐܙܢܐ ܩܘܓܝܠܝ ܟܡܝܠܐ ܐܝܙܡܝܬ، ܠܝ ܫܪܟܐ، ܐܕܝ ܒܒܝ ܬܡܐ ܠܐ ܒܥܕ ܡܫܕܪ ܠܝ، ܘغير ܠܐ ܒܝ ܠܝ ܡܟܘܢܐ غير ܡܘ مكتب ܕilkokul ܕܩܪܝܘܢܐ. ܘܒܬܪ ܗܕܝ ܦܝܫܝܢܐ ܬܡܐ ܗܘܠ ܠܝ ܚܪܬܐ ܕ99، ܐܬܝܢܐ ܕܥܪܝܢܐ ܠܡܕܝܕ، ܘܒܒܕܐܝܐ ܕ70 ܘܝܪܚܐ ܕܬܪܝ ܗܘܝ نصيب ܐܢܐ ܘܐܘ ܓܒܪܐ ܕܟܬܝܘ ܡܝܩܪܬܐ ܥܕܘܟܐ ܡܢ ܡܕܝܕ، ܒܝܩܪܬܬܐ ܣܬܐ ܟܡܘܢܘ ܟܠܢܘܫ ܐܠ ܟܠܢܘܫ ܝܕܥܬܘܝܘ، ܐܕ ܟܬܠܐ ܐܝ ܡܕܪܐ ܕܘ ܣܝܦܘ ܡܫܬܥܠܐ ܕܘܪܘ ܪܒܘ. ܘܡܫܘܥܝܬ ܓܒܝܪܐ ܝܢܐ، ܘܐܬܝܘܢܘ ܠܐܠܡܢܝܐ، ܟܬܠܢ ܚܡܫܘ ܢܥܝܡ̈ܐ، ܬܠܘܬܘ ܥܠܝܡ̈ܐ، ܬܪܬܝ ܥܠܝܡܘܬܘ، ܟܠܗ ܓܒܝܪ̈ܐ، ܘܟܬܠܢ ܬܘܕܝ ܠܐܠܘܗܘ 10 ܢܘܒܓ̈ܐ، ܡܝܢܩܝܘ ܐܢܘ ܘܐܝܥܐ ܐܝܩܪܬܝܕܝ ܒܡܕܝܢܬܘ ܕܐܘܓܣܒܘܪܓ ܥܝܫܝܢܐ. ܝܠܕܙ، ܐܝܢܩܝܘ ܡܕܥܪܝܢܐ ܠܟ ܐܫܡܘ ܒܘ مكتب ܙܒܢܘ، ܒܚܣܠܟ ܡܘ ܝܟܘ ܩܘܠ ܒܝܨܪܬܬܐ ܐܝܟܘ ܗܬ؟ ܗܪܟܐ ܒܘ ܣܢܘ ܕܢܪ ܒܘܢܐ، ܘ53 ܣܢܘ ܕܟܘܡܪ، ܐܝܨܪܬܬܐ ܐܒܥܘܢܘ ܕܡܚܘܝܠܐ، ܟܠܢ ܣܘܪܝܘܝܐ ܒܝܢܐ، ܐܠܐ ܐܝܢܩܝܘ ܡܕܝܬ ܥܡܪܬܘ ܘܡܐ ܣܘܪܝܘܝܐ، حتى ܘܡܠܦܘܢܝܕܢ ܣܬܐ ܟܐ ܟܫܡܥ ܠܝ، ܟܐ ܠܐ ܟܫܡܥ ܠܝ ܣܬܐ ܟܬܠܝ ܠܗ ܐܝܩܘܪܘ ܟܒܠ ܠܗ ܫܠܘܡܐ، ܘܡܠܦܘܢܝܕܢ ܣܬܐ ܡܡܕܝܬ، ܟܡܝܢܐ ܠܗ ܐܘ ܝܘܣܦ ܡܝܩܪܬܘ ܒܚܠܬܘ ܙܓܝܪܐ. ܐܝܨܪܬܬܐ ܘܐܘ ܡܠܒܘܣܕܝܕܢ ܕܘ مكتب ܗܘܟܐ ܗܘܐ، ܘܡܚܝܠܝ ܣܬܐ ܬܪܡܦܝܬ ܥܡ ܚܒܪܘܢܐ، ܥܠ ܒܬ ܓܘܠܐ، ܡܠܫܝܘ ܠܢ ܓܘܠܐ خصوصي ܐܝܫܓܝܐ ܡܝܘܢܐ، ܡܚܝܠܝ ܬܪܡܦܝܬ ܣܬܐ 3 ܫܢ̈ܐ ܒܘ مكتب، حتى ܟܡܘܢܘ ܥܡܝܕܢ ܟܠܗ ܟܘܕ ܥܬܐ ܗܠܓܐ ܐܢܫܘܬܣ، ܟܬܘܐ ܡܗܡܒܘܪܓ. ܟܡܘܢܘ ܒܠܟܐ ܐܝܢܐ ܩܐ ܩܡܝܬܘ ܗܘܐ ܕܐܬܝܘ ܗܘܐ ܠܡܕܝܬ، ܐܝܢܐ ܩܐ ܕܚܙܐ ܠܢ ܟܠܢ ܟܡܚܝܢܐ ܒܩܝܦܐ ܕܐܬ ܓܘܠܢܟ، حتى ܕܘܬܐ ܠܒܘܠ ܕܐ ܚܒܪܘܢܐ ܕܟܬܘܢ ܥܡܝ ܣܬܐ، ܡܣܠܩܠܐ ܠܢ ܠܘ ܣܝܘܓܘ ܕܐܝ بلدية، ܐܝܢܩܝܘ ܐܝ بلدية ܗܢܝ ܕܥܘܡܪܝ ܘܕܪܒ ܡܢܝ ܟܘܕܥܝ ܐܝ ܒܢܝ̈ܐ ܕܐܝ بلدية ܡܫܟܠ ܗܘܐ ܐܝܟܘ ܗܘܐ ܬܡܘ ܒܬ ܕܘܟܢ̈ܐ، ܐܝܢܐ ܩܐ ܢܘܚܬܝܢܐ ܐܘܟ ܕܟܡܝܠܐ ܦܘ ܕܘܪܬܝܘܠ، ܡܣܠܩܠܐ ܠܢ ܠܘ ܣܝܘܓܘ ܕܐܝ بلدية، ܘܓܪܫܠܐ ܠܢ صور ܒܬ ܓܘܠܢܟ ܒܘ ܬܪܡܦܝܬ، ܒܣ ܥܡ ܚܒܘܠ ܠܬܠܝ ܡܨܘܪܢܟ. ܝܐ، ܝܠܕܙ، ܡܒܚܣܠܟ ܒܒܟ ܫܘܓܠ ܗܘܐ ܒܝ شركة ܕܐ ܐܡܪܝܩܢܝܐ. ܡܘܟܐ ܐܙܘܟܘ ܠܐܪܝܠܝ ܘܩܘܓܝܠܝ ܦܠܢ، ܐܐ ܐܡܪܝܩܢܝܐ ܡܣܝܡܝ ܗܘܐ، ܐܝ ܕܪܒܘ ܝܥܢܝ ܫܓܝܠܐ ܣܐ ܐܡܪܝܩܢܝܐ ܒܡܕܝܬ، ܡܢ ܗܘܐ ܝܢܐ، ܡܐܝܟܘ ܐܬܢ ܗܘܐ، شركة ܕܡܢ ܗܘܐ؟ ܟܡܘܢܘ Foster Wheeler ܡܝܘܠܐ، ܐܡܪܝܩܢܝܐ، ܒܒܝ ܥܒܕܘ ܡܝܘܠܐ ܗܢܘ grader operator ܕܦܬܚܝܘ، ܗܘ ܥܠܘܟܐ ܥܒܕܘ. ܦܬܚܝܘ ܐ ܩܢܠܐ ܟܡܘܢܘ ܕܐ ܕܘܓܝܪܝܢ ܕܐ ܡܘܕܘܢܐ ܒܡܢ ܕܟܝܬܐ ܢܩܐ. Foster Wheeler، شركة ܕܐ ܐܡܪܝܩܢܝܐ ܡܝܘܠܐ. ܘܐܝܢܐ ܩܐ ܕܐܙܘܟܘ ܥܡ ܒܒܟ، ܝܥܢܝ، ܐܕܟܘܬܐ ܕܐܙܘܟܘ ܬܡܐ ܣܬܐ ܥܝܢܝ ܫܘܓܠܘ ܫܓܝܠܐ، ܝܥܢܝ، ܥܝܢܝ شركة ܗܘܐ؟ ܟܠ ܕܘܟܬܘ، ܟܠ ܕܘܟܬܘ. ܠܐ ܒܘ ܨܘܬܘ ܕܟܪܢ، ܒܒܝ ܡܬܟܬܘܐ غلبة ܥܒܘܕܘ ܟܫܝܪܘ، ܟܬܘܠܝ ܒܘ ܟܬܘ ܣܬܐ ܓܚܘܐ، مواد ܠܘ ܟܕܥܘܢܘ ܡܩܘܢ ܕܝ شركة، ܒܠܟܐ، ܝܥܢܝ، ܒܡ مواد ܫܓܘܠܐ، ܟܬܘ ܡܘܥܡܝܕܢ ܣܬܐ غلبة ܒܝܐ، ܡܢܩܘܠܐ ܚܡܫܐ شاخصات، ܐܢܘ ܡܕܬ ܟܡܠܘܟ ܒܐܙܡܝܬ، ܒشركة ܕܐܙܡܝܬ. ܐܘܚܕ ܥܒܕ ܠܗ ܒܝܐ ܟܠܘܙܡ ܕܘܬܐ ܠܒܘܠܐ. ܚܡܫܐ شاخصات ܡܩܕܪܝܘܢ ܐܘ ܥܒܘܕܬܐ، ܗܘܢܘܢ ميداليات. ܘܚܕ ܡܢܝܗܝ ܒܒܝ ܗܘܐ، ܐܝܢܩܝܘ ܐܘ başbakan ܬܘܪܟܝܐ سليمان دميريل ܗܘܐ. ܝܥܢܝ مهندس ܕܘ ܩܠܘܥܘ ܕܐ ܗܢܢܝ ܕܐ ܡܟܝܢܬܢܝ ܕܘ ܚܦܘܪܘ ܗܘܐ؟ ܠܐ مهندس، ܩܠܘܥܘ ܡܟܝܣܐ، grader operator، ܡܢ operator ܡܝܘܠܐ ܡܢܝ ܥܪܒܐ. ܘحتى ܡܘ ܠܫܘܢܘ ܣܬܐ ܟܬܘܠܐ دائما، ܝܥܢܝ ܡܢܛܢܘ ترجمان ܥܡܝܗܝ. ܗܢܐ إنجليزي ܡܓܓܠܝܘ، ܒܒܝ ܕܡܬ ܒܘ ܬܘܪܟܝ. ܘدائما ܣܬܐ ܟܬܘܠܐ ܚܕ ܩܡܝܕܐ ܕܡܕܦܘ ܐܝ ܡܟܝܢܐ ܡܙܝܬܘ ܠܐ ܡܗܢܐ ܘܠܐ. ܟܬܘܠܐ ܩܘܠܢܐ ܩܨܕܝ ܢܘܫܘ ܩܡܝܕܐ. ܐܝܢܐ ܩܐ ܕܐܙܘܟܘ ܠܐܕܟܘܬܘ ܢܢܝ ܕܡܝܢܐ ܐܪܝܠܝ ܒܘ ܝܡܘ ܟܘܡܘ ܝܘ، ܩܪܕܢܝܙ ܝܘ ܟܘܡܘ. ܩܪܕܢܝܙ ܐܪܝܠܝ. ܒܘ ܝܡܘ ܟܘܡܘ، ܘܬܡܘ ܕܡܝܢܐ ܒܠܟܐ ܟܬܘܐ ܦܘܢܛܘܣܘܝܐ ܪܘܡ مسائل ܡܩܡ ܒܣ. ܝܐ، ܟܬܘܐ ܥܝܬܘܬܘ ܣܬܐ غلبة ܕܟܪܢ، ܥܝܬܘܬܘ ܣܬܐ غلبة. ܒܣ ܐܢܐ ܩܫܝܥܢ ܗܘܢ ܒܘ ܣܝܦܘ ܘܒܬܪ ܡܘ ܣܝܦܘ. ܐܝܢܐ ܩܐ ܕܐܙܘܟܘ ܬܡܘ ܗܬܘ ܡܢ ܡܚܣܟܘ، ܝܥܢܝ ܐܘܕܥܝ ܗܘܐ ܣܘܪܝܘܝܐ ܗܬܘ، ܟܬܘܐ ܠܟܘ ܥܣܩܘܬܘ ܬܡܘ ܐܝܢܐ ܩܐ ܕܥܝܫܝܬܘ ܗܘܐ؟ ܕܡܠܘܟ، ܟܠܝ ܟܝܟܐ ܫܩܘܢܐ problem، ܒܩܕܠܝ ܐܢ ܬܪܝ ܬܠܘܬܐ ܝܘܡܐ. ܩܡܠܝܬ. ܕܡܠܘܟ ܕܟܪܢ ܐܝܢܩܝܘ ܥܘܡܪܝ ܡܩܘܐ، 19 ܗܘܝ ܠܘ ܟܕܥܘܢܐ ܐܘܟܐ ܡܕܐ ܘܨܢܦ ܕܬܪܝ. ܝܥܢܝ، ܕܡܠܘܟ ܡܚܣܝܢܐ ܗܘܐ، ܐܝܢܐ ܩܕ ܡܝܢܐ ܐܘ ܗܢܐ ܟܬܒܘ ܒܠܟܝ ܡܪܬܐ ܕܘ ܒܝܬܐ ܝܠܢ ܣܬܚܢܐ ܦܪܩܝܢܐ ܐܘ، ܕܟܬܒܢ ܒܠܟܝ ܡܦܘܢ ܬܨܠܝܐ. ܘܕܠܝܠ ܗܢܐ ܠܐ ܡܩܪܝ ܘܠܐ ܡܝ ܘ، ܒܣ ܐܚܢܐ ܐܘܟܐ ܦܪܩܝܢܐ ܐܘ. ܘܟܡܬܝܩܢܘܢܐ ܣܬܐ غلبة ܡܢܝܗܝ ܕܩܪܝܒܝ ܕܟܬܒܢ ܐܘܐ ܣܪܕܬܐ ܒܠܟܝ ܦܘܢ ܬܨܠܝܐ ܝܘܢ ܕܟܪܐ. ܒܣ ܐܝܢܐ ܩܕ ܡܪܬܘ ܣܘܪܝܝܐ، ܣܘܪܝܝܐ ܝܢܐ، ܝܥܢܝ، ܗܘܟܐ ܚܕ ܡܒܪܝܬܘ ܚܪܝܬܘ، ܝܥܢܝ، ܠܐ ܡܚܘܢܘ ܒܪܘܚܝܐ ܐܘܟܐ، ܘܒܠܟܝ ܣܬܐ ܠܘܕܥܝ ܘ. ܒܠܟܝ ܣܬܐ. ܘܚܕ ܩܝܘ ܢܥܡܬܘ ܘܝܣܬܐ، ܡܚܣܝܢܐ ܐܘܟܐ ܒܩܫܝܘܬܐ، ܝܥܢܝ، ܠܐ ܪܚܡܝ ܘ. ܐܝܢܐ ܩܕ ܡܪܬܘ غير ܕܝܢܘܢܘ ܗܠܒܬ ܠܐ ܪܚܡܝ ܘ. ܘܒܠܟܝ ܣܬܐ ܠܐ ܪܚܡܝ ܘ ܡܝܕܝ ܕܙܝܥܝ ܘ ܥܠ ܪܘܚܝܗܝ، ܠܐ ܒܥܝ ܘ ܡܕܥܝ ܪܘܚܝܗܝ. ܗܝ ܣܬܐ ܚܕ ܡܠܝ ܢܥܡܬܘ ܘܝܢܐ ܩܝܘ ܠܐ ܬܘܠܝܐ معلومات ܕܘܥܕܘ. ܠܐ ܝܒܝ ܕܡܘܢܘ غير ܡܝܕܝ. ܒܬܪ ܡܐ ܕܥܪܝܬܘ ܠܡܕܝܕ، ܝܠܕܙ، ܝܥܢܝ، ܐܘ ܫܘܓܠܘ ܕܒܒܟ ܒܫܪܟܐ ܕܥܡܪܝ ܩܢܝܐ ܬܝܡ ܘܐ، ܩܝ ܕܥܪܝܬܘ ܠܡܕܝܕ؟ ܩܘܢܐ ܩܐ ܗܘܟܐ ܗܘܐ ܘ ܕܟܪܢ، ܩܘܢܐ ܩܐ ܦܬܚܝ ܘ ܒܕܘܟܬܘ، ܐܝܢܐ ܩܕ ܟܡܠܝ ܘ ܕܡܝܢܐ project ܟܡܝܢܐ ܠܗ ܐܚܢܐ ܒܘ ܐܠܡܢܝ. ܐܘ project ܐܘ ܫܘܓܠܘ ܕܒܝܘܢ ܕܡܝܢܐ ܡܬܠܘ، ܡܟܡܠ ܐܘ ܫܘܓܠܘ ܕܠܙܡܘ ܒܩܪܐ ܕܢܝ ܙܪܝܠܝ، ܕܥܪܝܢܐ. ܐܘܠ ܕܦܬܚܝ ܘܢܐ ܩܐ ܚܪܝܬܘ، ܫܕܪܝ ܘ ܒܬܪ ܒܒܝ، ܗܠܒܬ ܠܐ ܒܬܪ ܒܒܝ، ܒܣ ܒܠܟܝ ܒܬܪ غير ܣܬܐ ܡܫܕܪܝ ܘ. ܐܕܝܘ ܙܐ ܘ، ܕܡܝܢܐ ܥܒܕ ܠܗ ܒܡܪܣܝܢ ܣܬܐ ܒܒܝ، ܫܡܝܩ ܡܢܝ ܒܡܪܣܝܢ ܣܬܐ ܥܒܕ ܠܗ ܒܒܝ. ܒܥܝܢܝ ܫܪܟ. ܝܐ. ܐܘܟܝ، ܟܘܡܢܘ، ܝܥܢܝ ܠܝ portrait ܕܟ ܕܥܪܝܢܐ ܒܬܪ، ܢܐ ܩܐ ܚܪܝܬܘ ܐܝܢܐ ܩܕ ܕܘܬܝܢܐ ܫܦܥܝܢܐ ܠܐܠܡܢܝܐ ܒܘ ܦܠܚܘܢܘ ܡܬܘܢܘ، ܒܣ ܐܘܥܕܘ ܕܙܢ ܠܘ ܦܠܩܘ ܕܬܪܝ ܝܠܕܙ، ܐܘ ܟܬܘܢܘ ܕܟܬܘܠܟ ܗܢܘ، ܟܝܒܢ ܡܚܘܝܢܐ ܠܗ ܗܪܟܐ ܒܣܪܛܘ ܣܬܐ ܠܐ ܡܦܪܓܘܢܐ. ܐܘ ܟܬܘܢܘ ܟܘ ܟܬܒܬ ܐܝ ܐܝܩܪܬܘ ܕܒܓܪܝܓܘ، ܐܝ ܐܝܩܪܬܘ ܩܡܝܬܘ ܕܡܕܝܕ. ܒܩܡܝܬܘ، ܩܝ ܚܙܐ ܠܟ ܣܢܝܩܘܬܘ ܕܟܬܒܬ ܟܬܘܒܘ ܟܬܢܘ ܝܠܕܙ؟ ܕܡܠܘܟ ܕܟܪܢ، ܟܘܕܐ ܕܓܒܝܢܐ ܠܐ ܬܘ ܠܘ ܬܠܒܙܝܘܢ ܠܘ ܡܝܕܝ ܒܘ ܘܟܬܝܕܢ ܡܕܝܕ. ܐܢܘ ܡܢ ܥܡܘܬܝ ܟܬܘܠܝ غلبة ܡܪܩ، ܐܘ ܚܕ ܡܣܢܬܘܢܘ ܥܠ ܣܘܒܐ، ܥܠ ܓܓܠܝܐ ܕܕܬܐ، ܘܡܩܐ ܚܕܝܪܘ، ܟܘܢܐ ܩܐ ܫܡܥܝܢܐ ܘܗܡ ܡܪܐ ܒܝܬܝ ܩܪܬܝܕܢ، ܐܡܝ ܘ ܐܘܠ عائلة ܕܡܕܝܕ ܒܓܪܝܓܘܢܐ، ܡܢ ܘܡܢ ܒܓܪܝܓܘ، ܡܢ ܘܡܢ ܣܡܐ، ܘܗܘܟܐ ܡܕܘܢܐ، ܐܢܘ ܟܬܘܠܝ غلبة ܡܪܩ. ܟܘܢܐ ܩܐ ܣܬܐ حتى ܡܫܝܠܢܘ ܡܝܐ ܡܘܕܝܡܝ ܡܩܫܬܝ، ܡܫܝܠܢܘ ܡܒܒܝ، ܘܗܘܟܐ ܒܘܫ ܟܠܢܘ، ܘܡܝ ܘܠ ܒܓܪܝܓܘ ܡܢܛܠ ܒܢܗܪܘܙܘ، ܡܝܢܐ ܩܐܝܢܐ ܗܘܟܐ ܟܬܘܠܝ ܪܚܫܐ، ܟܬܘܠܝ ܡܪܩ، ܡܝܢ ܥܡܘܬܘ. ܕܡܝܢܐ غلبة ܡܐ ܒܝܬܘܝܕܢ ܢܘ ܚܢܓܝ ܟܬܠܝ ܡܪܩ ܟܪܚܡܘܢܘ، ܕܕܥܘܢܘ، ܡܢܝ ܘܐ ܗܠ ܕܘܚܪܝܢܘ، ܐܝܢܐ عائلة ܩܘܪܒܘ ܠܝ ܚܪܝܬܘ، ܢܩܕ ܟܡܝܠܝ ܐܝܕܐ ܬܝܕܢ ܗܬܐ. ܝܥܢܝ ܟܬܠܝ ܘܪܚܫܐ ܘܟܬܠܝ ܡܪܩܐ. ܘܒܬܪ ܟܚ ܕܡܠܝ ܐܝܐ ܡܘܕܝܡܝ ܡܩܣܝܣܕܐ ܒܓܠܐ ܣܝܕܐ، حتى ܕܥܝܫܘ ܐܘ ܣܝܦܘ ܣܬܐ، ܘܐܢܘ ܡܚܣܝܘ ܕܘ ܥܡ ܝܣܪܝܠ ܐܘܪܢܝܘ ܡܘ ܓܒܪܝܕܢ ܐܬܝܘ، ܕܛܠܒ ܠܢ ܡܝܢܐ ܕܡܚܟܝܘ ܥܠ ܚܝܝܕܐ ܘܥܠ ܐܘ ܡܝܕܐ ܕܥܝܫܘ ܒܘ ܣܝܦܘ. ܓܪܫܘ ܠܢ ܠܢܘ ܠܡܚܣܝܘ ܕܘ ܥܡ ܝܣܪܝܠ، ܢܘ ܡܫܝܠܢܘ ܠܐ ܐܫܘܠܐ، ܘܢܦܩܘ ܒܘ ܚܡܐ ܬܠܒܙܝܘܢܝܕܢ ܣܘܪܝܘ TV، ܬܪܬܐ ܬܠܬ ܟܘܪܐ، ܘܝܣܕܐ ܣܬܟܠܐ ܐܥܡܝܘ، ܝܥܢܝ ܝܪܟܝܘ. ܗܝ ܣܬܐ ܩܘܢܐ ܩܐ ܡܚܟܝܘ ܥܠ ܚܝܝܕܐ ܒܒܒܐ، ܥܠ ܐܘ ܣܝܦܘ، ܡܚܟܝܘ ܥܠ ܐܝܩܪܬܝܕܢ، ܘܗܘܟܐ ܢܩܐ ܡܩܐ ܕܐܬܝ، ܗܘܟܐ ܐܘ ܡܪܩ ܕܝܕܝ، ܐ ܪܚܫܝܕܝ ܙܝܕܝܘ. ܘܒܬܪ ܟܐ، ܡܝܢܐ ܩܐ ܕܟܙܢܘ ܣܬܐ ܠܡܕܝܕ ܟܠ ܫܬܘ، ܐܢܘ ܐܘ ܓܒܪܘ، ܡܝ ܫܬܘ ܕ2000 ܫܝܬ، ܐܢ ܫܢ̈ܐ ܩܡܘܝܐ ܕܟܡܘ ܫܢ̈ܐ ܕܙܢܘ، ܐܘ ܓܒܪܘ ܫܬܟܬܒܐ ܥܒܘܕܘ، ܠܐ ܩܕܪܝܢܐ ܦܝܫܝܢܐ ܐܘ غلبة. ܒܣ ܡܝܢܐ ܩܐ ܕܗܘܝ ܐܘ ܓܒܪܘ تقاعد، ܕܘܢ ܣܬܐ تقاعد، ܟܬܠܢ ܐܘ ܐܡܟܘܢܘ ܕܦܝܫܝܢܐ ܡܕܐ ܝܪܚܬܘ ܒܡܕܝܕ، ܟܙܢܘ ܟܦܝܫܝܢܐ ܬܪܝ ܝܪ̈ܚܐ، ܬܠܘܬܘ، ܬܠܘܬܘ ܦܠܓܐ، ܐܢܐ ܩܐ، ܐܝܢܐ ܩܐ ܕܦܝܫܬ ܙܘܕܘ ܕܟܪܢ ܘܕܙܘܟ ܘܕܚܘܙܬ، ܐܢܐ ܩܐ ܙܕ ܟܚܘܙܬ ܡܕܘܢܐ، ܙܕ ܟܥܝܫܬ ܡܕܘܢܐ، ܙܕ ܟܦܪܩܬ ܡܕܘܢܐ ܒܪܚܫܐ. ܐܝܢܐ ܩܕ ܢܦܩܝܢܐ ܐܘ ܠܐ ܕܘܟܢ̈ܐ ܕܡܫܝܠܝ ܘܠܢ ܗܠܒܬ ܐܢ ܢܘܟܪ̈ܝܐ ܢܘ ܩܨܕܘܢ، ܐܢ ܢܘܟܪ̈ܝܐ ܠܘ ܕܘ ܥܡܝܕܢ. ܘܥܡܝܕܢ ܟܡܦܨܘܚܝ ܠܟܠ ܚܕ ܟܙܐ. ܐܝܢܐ ܩܕ ܡܫܝܠܝ ܘܠܝ ܕܡܝ ܘ ܐܢܘ ܠܐ ܓܢܝ ܝܘ ܚܘܬܝܘ. ܕܡܝ ܘ ܡܝܟܘ ܗܬ، ܬܝܘ غلبة ܙܚܡܐ ܐܠܝ ܕܟܪܢ. ܒܬܪ ܟܐ، ܡܝܩܡ ܕܟܬܒܘܢܘ ܐܘ ܟܬܘܒܘ ܒܫܡܘ، ܢܩܐ ܕܦܝܬܘܢܘ ܩܡܘ ܩܘܨܪܘ، ܚܕܘ ܟܬܘܒܐ ܒܫܪܘܠܘ، ܐܢܓܚ ܩܪܢ ܕܝ ܟܟܟܐ ܕܝ ܟܟܟܐ ܝܕܝ، ܒܘܬܪ ܟܐ ܟܡ ܗܘܪܘ ܐܥܠܝ، ܟܡ ܚܠܬܘ ܬܚ ܡܚܟܝܠܚ ܐܘ تاريخ ܕܘ ܩܘܨܪܘ ܘܐܘ تاريخ ܕܡܕܝܬ. ܗܘܟܐ ܟܠܝܘ ܝܪܩܬܘ ܒܩܕܘܠܝ. ܦܪܩܠܐ ܒܢܘ ܗܘܟܐ ܕܩܚܪܘܢܘ. ܢܩܐ ܚܕܬܘ ܡܕܥܠܐ ܐܥܠܝ ܒܘܬܪ ܟܐ ܐܡܘ ܚܠܬܘ ܩܝܡܝܕܐ ܓܠܛܘ ܡܠܝܠܚ، ܗܘܟܐ ܕܥܝܩܠܚ ܕܠܐ ܒܣܡܠܚ، ܡܠܝ ܠܘ ܒܪܬܝ، ܡܠܝ ܠܘ ܡܝܕܐ ܓܠܛܘ ܡܠܚܠܝ، ܡܠܝ ܐܝ ܒܢܝܬܐ ܕܒܒܐ ܕܓܕܐ ܝܕܝ ܘܚܕܘ، ܕܬܪܬܝ ܐܢܘ ܚܕܘ ܡܐ ܐܝܩܪܝܘܬܘ ܩܡܘܝܐ ܕܡܕܝܕܢܘ، ܡܐ ܐܝܩܪܝܘܬܘ ܝܥܢܝ أصيل ܕܡܕܝܕܢܘ، ܘܥܕܘ ܕܡܫܝܠܚ ܠܝܘܟܐ ܐܬܝ ܙܚܡܐ ܐܥܠܝ، ܐܡܘ ܠܐ ܚܝܪܬ ܠܩܘܨܘܪ ܚܩܠܝܗܐ. ܐܢܐ ܩܐ ܗܝܘ ܣܬܐ ܘܗܢܝ 43 ܐܫܢ̈ܐ ܐܝܢܐ ܩܐ ܚܕܘ ܣܬܐ ܒܦܠܚܘܢܐ، ܥܝܬܘܢܘܝܐ، ܐܡܬܘܢܘܝܐ، ܕܚܘܕܪܐ، ܟܠ ܕܚܙܬ ܟܝܘܠܬ ܡܕܘܢܐ، ܙܬ ܟܦܘܗܡ، ܥܠ مكتب ܙܒܢܝܕܐ، ܥܠ ܐܝܩܪܬܘ، ܥܠ شكل، ܐܪܚ ܫܝܕܐ ܢܩܐ ܙܬ ܟܙܝܕܝ. ܗܕܝ ܐܝܢܐ ܩܐ ܐܠܐ ܡܬܬܐ ܣܬܘܟܐ ܕܡܠܠܝ، ܐܢ ܐܢܘ ܟܬܘܠܝ ܩܪܥܝ. ܡܝܩܡ ܡܢܕܘܢܢܝ ܕܡܚܟܝܠܝ ܟܠܗ ܩܘܢܐ ܩܡ ܡܬܟܪܢܘ، ܡܢܘ ܐܠܐ ܟܬܘܢܘ ܡܝܕܐ ܥܠ ܐܝܩܪܬܝܕܐ. ܝܥܢܝ ܗܘܟܐ ܒܣ ܠܐ ܬܘܝ فكر ܕܟܬܘ. ܗܘܟܐ ܚܕ شكل notice. ܒܣ ܐܝܢܐ ܩܐ ܐܡܕܘܢܢܝ ܕܡܚܟܝܠܝ ܘܐܠܐ ܡܬܬܐ ܕܡܠܠܝ ܗܘܟܐ، ܐܢܐ ܩܡ ܐܘܪܚ ܫܝܕܝ ܙܬ زايد ܡܠܝ ܐܢܐ ܩܐ ܒܣ ܝܘ ܓܘ ܟܬܘܢܘ. ܩܝܡ ܕܥܪܝܢܐ ܡܡܕܝܕ ܘܝܪܚܘ ܕܝ ܚܪܝܬܘ ܕܥܣܪܘ، ܗܕܝ ܒܕܝܠܝ، ܒܒܕܐܝ ܕ12، ܥܘܕܐ ܐܫܬܘ، ܝܥܢܝ ܡܝܩܡ ܫܬܘ. ܒܕܝܠܝ ܐܢ notice ܕܟܬܘ ܓܒܝ، ܘܡܝܕܐ ܕܡܚܟܠܠܝ ܠܩܫܬܝ، ܡܚܟܝܘ ܒܒܝ، ܘܢܘ ܡܝܕܐ ܕܕܥܢܘ، ܒܕܝܠܝ ܣܡܝܠܝ note ܟܬܘܝܠܝ، ܘܒܕܝܠܝ ܒܘܣ ܝܘܡܘ ܕܬܠܦܘܢܬ، ܟܪܚܘܢܐ ܥܠ ܐܝܩܪܝܘܬܘ ܕܒܓܪܝܓܘ، ܟܘܕܬ ܘܥܡܝܕܢ ܒܪܒܙܘ ܒܟܠ ܕܘܟܬܘܝܘ ܕܟܬܒ. ܘܝܥܢܝ غلبة ܙܚܡܐ ܬܫܩܠܐ ܟܠܙܡܠܘܟ ܠܒܘܟ ܟܠܘܟܬ ܟܘܕܬ. ܐܚܢܐ ܚܕܪܘ ܥܕܪܘ ܥܝܟܘ ܠܟܣܝܡܝܢܐ ܘܦܠܚܘܢܐ ܕܟܣܝܡܝܬܘ ܠܟܠܘܙ ܡܠܘܟ ܟܘܕܬ. ܡܩܐ ܨܥܒܘܝܘ. ܩܝܡ، ܘܐܢܘ ܥܓܡܝܐ ܠܬܢܘ ܠܘ ܟܬܘܬܘ ܠܘ ܡܝܕܐ، ܩܝܡ ܟܪܚܘܢܘ ܥܠ ܬܠܦܘܢܬ، ܐܝܟܘܢܐ، ܐܝܩܪܝܘܬܘ ܕܒܓܪܝܓܘ ܟܠܗ، ܟܡܝܕܘܢܘ ܡܚܠܚܐ، ܒܡܘܡܘ ܣܝܡܢܘ ܐܬܠܦܘܢܬ ܘܡܝܕܐ ܕܡܚܟܢܘܠܝ، معلومات ܕܒܝܘܠܝ، ܟܬܒܢܘܠܢ، ܣܝܡܢܘܠܢ note، ܠܐ ܠܝܘ ܦܝܫܢܘ ܠܐ ܬܪܬܝ، ܠܐ ܬܠܘܬ، ܟܬܒܢܘܠܢ، ܘܡܝܕܐ ܕܠܘܝܢܘ ܐܝܢܐ ܐܢܐ ܥܠܗ، ܕܠܘܝܢܘ ܒܣ ܚܝ، ܝܥܢܝ ܡܥܕܠܘ ܝܘ ܠܐ ܬܝܘ ܡܥܕܠܘ، ܣܝܡܢܘ ܢܩܐ ܚܕܬܘ ܠܐ شخص ܕܩܘܪܝܢܘ ܠܢܐ، ܡܢܘ ܡܝܕܢܘ ܡܥܕܠܘ ܝܘ، ܐܠܐ ܐܝ ܕܪܒܘ ܗܘܠ ܕܡܝܘ، ܣܝܡܢܘ غلبة دقة، ܡܢܘ ܠܓܢ ܕܠܘ ܟܬܘܢܘ ܡܝܕܐ ܡܩܘܡ ܪܘܚܝ، ܕܠܘ ܟܬܘܢܘ ܡܝܕܐ ܦܘܕܘ، ܕܠܘ ܟܬܘܢܘ ܡܝܕܐ ܕܠܐ ܟܘܫܪܘܠܘ. ܘܒܫܟܠܢܘ ܓܪܫܠܗ ܐܥܡܝ 10 ܝܪ̈ܚܐ ܕܟܪܢ. ܒܫܟܠܢܘ ܗܘܝܠܝ ܐܘܪܚܫܘ ܕܘܟܬܘܘ ܘܡܝܕܐ ܚܪܝܢܘ، ܡܠܝ ܐܚܢܐ ܚܕ ܐܝ ܕܪܒܘ ܟܡܝܢܐ ܐܣܘܝܕܢ ܠܡܫܝܠܝܠܢ ܐܘ ܠܛܪܠܠܢ ܙܬܪ آثار ܡܝܩܪܬܝܕܢ، ܥܘܕܘ ܕܠܘ ܩܘܕܪܝܢܐ ܕܕܥܝܢܐ غلبة ܡܕܘܢܐ ܥܠ ܐܝܩܪܬܝܕܢ، ܪܡܚ ܠܐܓܝܠܐ ܕܩܝܡܝ ܗܪ ܟܣܬܐ ܒܘܪܝܬܝ، ܐܠܐ ܓܕܘܬܐ ܝܘܡܘ ܓܡܫܝܠܝ ܐܘ ܓܕܘܠܗ ܡܪܩ ܡܝܟܘܢܐ، ܡܝܢܐ ܐܝܩܪܬܘܢܐ، ܠܓܢ ܗܘܟܐ ܣܬܐ ܡܠܝ ܐܓܝܠܐ ܕܩܝܡܝ ܒܓܘܠܘܬܘ ܢܩܐ ܕܚܝܪܝ ܕܘܕܥܝ ܡܝܟܘܢܐ ܡܝܢܐ ܐܝܩܪܬܘ ܕܗܘܬܢ. ܡܐ ܣܒܒܢܝ ܗܘܝܠܝ ܐܘܪܢܝܘ ܐܘܪܚܫܘ ܕܟܬܘܢܘ. ܘܗܠܒܬ ܡܝ ܚܘܒܘ، ܡܘ respect ܘܡܝ ܚܘܒܘ ܣܬܐ ܕܟܬܠܝ ܐܝܩܪܬܝܕܝ، ܒܥܘܢܘ ܕܟܬܘܢܘ ܘܟܬܘܢܘ. ܘܕܡܠܘܟ ܠܐ ܟܘ ܡܝܕܐ ܡܟܦܝܘܢܘ ܕܟܪܢ. ܠܘ ܒܣ، ܝܥܢܝ، ܛܘܘ ܝܘ ܐܢܕܝܣܐ، ܐܘ ܡܝܕܐ ܕܩܕܝܪܐ ܕܡܠܝܡܬ ܕܫܪܘܠܘܢ ܐܝܢܐ ܩܐ ܕܩܪܝܠܝ، ܚܙܝܠܝ ܡܝܕܘܢܐ، ܝܥܢܝ، ܟܝܬܘ ܡܝܕܘܢܐ ܚܟܘ ܚܘܙܐ، ܐܘ ܚܛܘܛܘ ܣܝܡܘܩܘ ܒܘ ܣܝܦܘ ܡܢ ܐܬܝ ܒܩܪܥܝܢܐ، ܝܥܢܝ، ܟܠ ܕܘܟܬܘ ܕܟܘ ܩܘܪܝܢܐ ܡܝܕܐ ܥܠ ܐܘ ܥܡܝܕܢ ܟܘ ܚܘܙܝܢܐ ܠܗ، ܘܒܘ ܟܬܘܝܕܟ ܣܬܐ ܟܝܬܘ ܡܝܕܢܘ. طبعاً ܟܝܬܘ ܡܝܕܘܢܐ ܣܬܐ ܚܐ ܟܘ ܓܘܚܚ ܟܘ ܡܨܦܚ ܡܪܕܘܬܘ ܐܦܐ ܡܝܕܐ interessant ܒܣܡܬܘ، ܗܢܝ ܣܬܐ ܓܡܫܓܘܠܝܢܐ ܥܠܗ. So ܟܠ ܚܕ ܕܡܘܕܘܐ مسؤولية ܕܡܝܢܐ ܒܘ ܡܝܕܐ ܕܩܕܝܪܐ ܕܗܬܣܬܐ ܣܝܡܝܘܐ، ܝܥܢܝ، ܐܢܘ ܓܡܟܬܒܐ ܐܘ مكتب ܙܒܢܝܕܢ ܛܘܬܪ. ܟܠ ܚܕ ܒܘ ܡܝܕܐ ܕܩܘܕܪ. ܝܐ، ܕܡܠܘܟ ܕܡܠܝ ܐܢܘ غير ܡܝܠܟܘ ܩܠܩܪܐ ܠܝ ܠܐ ܗܘܝ ܠܝ ܡܟܘܢܘ، ܐܘ ܡܝܕܐ ܕܩܕܪܘܢܘ ܕܡܠܡܘܢܘ، ܘܟܕܡܠܝ ܣܬܐ ܡܩܘܡ ܪܘܚܝ ܢܘ ܬܡܐ ܕܠܐ ܒܥܘܢܘ ܟܬܒܘܢܘ، ܐܒ ܥܘܢܐ ܣܬܐ ܦܝܫܘܢܘ ܓܠܒܐ ܢܒܝܬܘ، ܡܘܚܐ ܣܬܐ ܒܠܟܝ ܡܚܬܠܘܟ ܒܘܠܘ ܕܟܪܢܐ ܕܟܬܠܘܟ تجربة ܟܕܟܡܝ، ܡܩܪܐܠܘܟ ܟܬܘܒܘ ܡܚܬܠܘܟ ܒܘܠܘ، ܡܕܐ ܗܝܟ ܠܐ ܒܥܘܢܘ ܕܟܬܒܘܢܘ ܡܩܘܡ ܪܘܚܝ، ܠܘ ܕܡܙܕܘܢܘ، ܠܘ ܕܡܪܩܨܘܢܘ، ܒܡܫܟܠ ܡܐ شخص ܡܚܟܠܐ ܠܝ ܫܡܥܘܢܘ ܓܚܒܐ ܟܬܒܠܝ ܟܠ ܚܕ ܐܫܡܐ، ܘܓܓܠܘܢܘ ܥܡ 57 شخص. ܥܡ ܗܢ ܡܢܝܗܝ ܬܪܬܝ ܬܠܘܬ ܒܠܟܝ ܐܪܒܥ ܟܘܪ̈ܐ، ܘܡܕܐ ܕܩܕܪܘܢܘ، ܗܩܐ ܩܕܪܘܢܘ، ܗܢܘܢܘ ܩܠܝܕܘܝܘ، ܩܠܝܕܘܝܘ ܦܬܚܠܝ. غير ܕܩܘܕܪܝ ܡܝܩܪܬܘ ܒܓܪܝܓܘ ܗܘܢ، ܠܘ ܡܝܩܪܬܘ ܒܓܪܝܓܘ، ܕܩܘܕܪܝ ܡܙܕܝ ܘܡܕܐ ܡܙܝܕܝ ܥܠ ܡܕܐ ܕܟܬܒܠܝ ܕܘܝܘܢܐ ܓܠܒܐ ܡܡܢܘܢ، ܡܦܨܚܘܢܐ ܓܠܒܐ. ܝܐ، ܗܬܘ ܡܕܐ ܕܩܕܝܪܐ ܕܨܡܠܟ، ܠܝܬ ܡܕܐ ܗܢܘ طلب ܙܬܪ. ܒܣ ܝܠܕܙ ܓܕ ܥܘܪܝܢܐ ܐܫܡܘ ܡܕܐ ܡܒܚܣܠܟ ܡܘ ܡܝܩܪܐ ܕܘ ܓܒܪܐ ܘܓܒܪܐ ܕܟܝܬܘ ܣܪܛܘ ܗܪܟܐ، ܟܘܡܢܘ ܡܚܘܝܢܐ ܠܗ ܗܬܐ ܫܬܝܥܝܢܐ ܒܦܘܪܬܪܝܬ ܕܟ، ܐܡܐ ܗܬܐ ܝܚܙܢܐ. ܚܙܢܐ ܕܡܢܝܘ ܗܬܐ ܝܠܕܙ؟ ܐܝ ܣܪܛܬܐ ܕܟܪܢ، ܣܪܛܘ ܕܝܚܙܢܐ ܕܝ ܕܘ ܟܣ ܕܝܕܝܘ، ܗܘܝܠܗ 51 ܐܫܢ̈ܐ. ܐܘܠ ܚܕܘ ܡܬܟܬܝܘ ܚܛܝܪܐ ܕܚܝܐ ܕܝ ܕܘ ܟܣ ܕܝܕܝ ܕܬܪܬܐ ܙܬܪ ܡܕܐ ܐܢܘ ܟܪܚܡܘܢܘ ܐܡ ܕܘܢܐ ܥܬܝܩܐ ܓܠܒܐ، ܘܣܢܝܐ ܥܬܝܩܐ ܠܓܢ ܕܠܡܛܥܘܢ ܟܪܚܡܘܢܘ دائما ܡܚܟܝܘܢܐ ܥܠܝܗ. ܡܬܟܬܝܘ صنعة ܕܝ ܐܝܕܘ، ܡܘܚܐ ܐܒ ܥܘܢܐ ܡܚܝܘܢܝ ܣܪܛܬܐ. ܘܗܬܐ ܣܬܐ ܕܡܠܘܟ ܐܝ صنعة ܕܡܢܝܘ، ܕܘ ܡܚܣܝܘ ܕܘ ܕܟܪܢ ܒܥܡܘ ܐܘܣܝܘ. ܘܒܨܢܝܐ ܥܢܝ ܒܘ وقت ܕܝܕܢ، ܠܘ ܚܙܢܬܘ ܒܣ ܡܣܟ ܡܩܐ ܢܦܬ ܢܩܝܫܐ ܡܟܠ ܡܕܐ، ܟܬܘܠܢ ܐܝܩܪܬܘ ܒܡܘܪܟܐ مشهور ܝܕܝܥܐ صنعتكار ܓܠܒܐ ܟܐܣܐ ܝܘܢ ܒܨܢܝܐ ܥܢܝ. ܝܐ. ܘمكتب ܙܒܢܘ ܕܠܡܝ ܣܟܪ. ܝܐ. ܕܘܡܝܢܐ ܐܝܢܐ ܩܐ ܝܠܕܙ ܒܫܐ ܝܘܠܗ ܕܥܠ ܐܝܩܪܬܘ ܕܒܓܪܝܓܘ ܕܐܬܝܘ ܐܝ ܩܡܝܬܘ ܝܘ ܟܡܬ. ܝܥܢܝ ܡܢ ܬܐܘܪܝܘܬ ܪܢܝܐ ܟܝܬܘ، ܒܘܟܬܘ ܟܝܬܘ ܬܠܘܬܘ ܪܢܝܐ، ܟܝܒܟ ܕܡܕܥܬ ܠܗ ܠܡܦܪܓܢ̈ܐ ܕܢ ܐܪܢܝܢܝ ܩܝ ܟܝܬܘ ܡܝܟܘ ܟܘܬܢ ܘܨܠܬܐ، ܐܝܩܪܬܘ ܕܒܓܪܝܓܘ ܠܘܓܪܢ ܕܪܢܝܢܝ ܕܟܬܘܠܟ ܥܠܝܗ ܡܝܟܘ ܟܘܬܢ ܘܨܠܬܐ ܝܥܢܝ. ܗܘ ܕܡܠܘܟ ܕܟܪܢ، ܕܡܠܘܟ ܗܬܐ ܒܬܪܟܐ، ܐܬܝܢܐ ܠܫܘܠܘ ܕܡܠܘܟ. ܚܕ ܡܢܥܝܡܐ ܕܒܥܡܝ، ܐܝܢܐ ܩܕ ܫܡܥ ܕܟܬܒܘܢܘ ܐܘ ܟܬܘܒܘ، ܩܐ ܡܫܕܪ ܠܝ ܗܡ ܐܓܪܬܘ ܓܠܒܐ ܫܦܬܘ ܗܢܓܝ ܦܨܝܚ، ܗܡ ܣܡܠܗ ܠܝ ܬܠܦܘܢ. ܡܠܐ ܓܪܝܓܘ. ܐܘܡܪ ܒܪܬܐ ܕܥܡܘ ܓܠܒܐ ܦܨܚܢܘ، ܘܒܕܠܐ ܣܒܪ ܟܢܛܪܢܘ ܐܘ ܟܬܘܒܘ ܕܟܬܒܬ، ܐܘܡܪ ܒܣ ܩܡܝܬܘ ܟܣܡܢܘ ܪܘܚܝ critique، ܘܒܬܪܟܐ ܟܣܝܡܝܢܐ ܟܠܢ ܪܘܚܝܢܐ critique، ܒܓܪܝܓܘ ܟܠܗ ܩܝ ܗܫ ܐܣܘ ܒܝܕܢ، ܐܪܥܐ ܒܝܕܢ، ܒܚܝܐ ܠܒܕܠܢ، ܠܡܫܪܝܠܢ ܕܟܬܒܝܢܐ ܘܡܝܕܢܘ. ܐܢܐ ܩܕ ܡܠܘܟ، ܟܕ ܟܬܒܠܝ ܒܘ ܟܬܘܒܘ ܣܬܐ، ܡܕܡܕܐ ܒܟܬܒܬܘ رسمي ܠܝܬܘ ܒܝܕܝܢܐ، ܗܢܘ ܓܓܠܝܐ ܕܘ ܦܝܡܘܝܘ. ܐܘ ܬܐܘܪܝ ܕܘܚܐ، ܐܣܘ ܒܝܕܢ ܕܡܚܟܠܗ ܠܢܒܓܬܐ، ܠܢܥܝܡܬܐ، ܟܬܒܠܝ ܬܡܐ ܣܬܐ ܓܚܒܐ ܒܘ ܟܬܘܒܘ. ܐܘ ܡܕܐ ܕܡܚܟܠܗ ܟܡܝ ܡܕܝܬ، ܗܢ ܟܡܝ ܫܒܥ ܟܘܪ̈ܐ ܚܠܝܘ، ܗܢ ܟܡܝ ܬܠܘܬ ܟܘܪ̈ܐ. ܒܬܪ ܡܕܚܠܝܘ ܡܕܝܬ، ܒܬܠܘܬ ܟܘܪ̈ܐ، ܐܝܩܪܬܘ ܒܓܪܝܓܘ ܐܬܝܘ ܡܘܝܪܢ، ܡܝ ܡܗܢܘ ܩܪܝܬܘܝܘ، ܐܘܡܕܝܬܘܝܘ، ܠܘܪܝܣܬܢ. ܐܘ ܬܐܘܪܝ ܕܬܪܝ، ܐܘ ܗܢܘ ܦܗܡܝ ܒܪܓܠܘ، ܕܓܓܝܠ ܐܝ ܫܬܘ ܕ1970، ܥܡܘ ܡܚܣܝܘ ܣܬܘܬܐ ܥܡܢ، ܟܘܪ ܐܒܪܗܝܡ ܗܓܘ، ܣܡܠܗ ܡܩܒܠܘܢܘܬܘ ܐܥܡܐ، ܡܠܗ ܒܓܪܝܓܘ ܐܘܠ ܐܝܩܪܬܘ ܕܡܕܝܬܢܐ، ܒܣ ܒܘ وقت ܕܐܣܟܢܕܪ ܐܒܘ ܩܪܢܝܢ، ܐܬܝܘ ܚܕ قومطان ܕܝ عسكرية، ܦܐܫ ܒܡܕܝܬ ܐܫܡܗ ܓܪܝܓܘ. ܐܘ ܬܐܘܪܝ ܕܬܠܘܬܘ، ܟܝܬܘ ܡܬܠܘܬܘ ܐܪܒܘ شخصات ܟܬܝܘ ܐܘܪܢܝܬܐ، ܚܕ ܡܢܝܗܝ ܐܚܘܢܝ، ܗܘ ܣܬܐ ܗܢܓܝ ܡܪܩܟܝ، ܗܢܓܝ ܟܬܠܗ ܐܘ ܚܕ ܪܚܫܐ ܠܝܡܬܘ، ܟܡܦܬܫ ܩܘܪ̈ܐ ܘܟܘܢܐ ܗܘ ܣܬܐ ܓܚܒܐ ܟܬܒܠܗ ܟܬܘܒܘ ܒܘ ܐܠܡܢܝ. ܘܡܝܩܪܐ ܕܘ ܓܒܪܘ ܟܡܬ، ܥܠ ܓܒܪܘ. ܐܚܘܢܝ ܘܪܒܘ ܝܘ. ܓܒܪܘ ܚܝܕܘ ܓܪܝܓܘ، ܘܓܪܓܝܣ ܓܪܝܓܘ ܘܓܓܠܘܢܘ ܥܡ ܐܠܝܘ ܐܠܝܘ ܟܡܘܢܘ ܟܠܢ ܟܒܥܝܢܐ ܠܗ، ܐܠ ܕܟܐܬܝܘ ܐܪܟܘܠܘܓ ܘܕܟܥܒܕ ܥܡܐ ܐܪܟܘܠܘܓ ܘܕܟܡܦܬܫܝ ܓܓܠܘܢܘ ܐܥܡܣܬܐ، ܗܢܝ ܐܘ ܬܝܘܪܝ ܝܦܐ ܟܡܝ ܒܬܪ ܐܘ ܬܝܘܪܝ ܩܡܝܬܘ ܕܚܘܢܝ. ܟܐܡܪ ܒܬܪ ܐܝ ܩܪܝܘܬܘ ܕܡܕܝܬ ܟܠܗ، ܕܟܬܠܗ ܝܕܝܥܐ ܟܠ ܚܕ ܡܐܝܟܘ ܐܬܝ. ܘܒܓܪܝܓܘ ܠܬܘ ܝܕܝܥܘ ܡܐܝܟܘ ܐܬܢ. ܘܒܓܪܝܓܘ ܐܘܠܝ ܩܪܬܘܢܐ. ܘܐܐ ܕܘܟܘܬܘ ܥܬܝܩܐ، ܐܒܘܬܐ ܥܬܝܩܐ، ܐܢ ܐܬܪܐ ܥܬܝܩܐ، ܘܩܘܨܪܘ، ܗܢܝ ܟܠܗ ܒܓܪܝܓܘ ܥܝܕ ܒܓܪܝܓܘ. ܘܐܓܠܒ ܕܡܠܟܐ ܕܡܕܝܬ ܟܠܗ ܥܝܕ ܒܓܪܝܓܘ. ܐܝ ܡܥܢܝܕܐ ܒܓܪܝܓܘ ܠܘ ܡܢ غير ܕܘܟܬܘ ܐܬܢ، ܐܝ ܡܥܢܝܕܐ ܒܓܪܝܓܘ ܡܘܠ ܕܡܕܝܬ ܘܢ، ܗܫ ܒܠܟܝ ܡܩܡ ܡܫܝܚܝܘܬܘ، ܒܠܟܝ ܟܝ ܕܘܐ ܒغير ܫܡܘ. ܓܪܓܝܣ ܓܪܝܓܘ ܣܬܐ ܥܝܢܝ ܪܢܝܘ ܟܬܠܗ، ܘܕܓܓܠܘܢܘ ܥܡ ܐܠܝܘ ܐܠܝܘ، ܐܠܝܘ ܐܠܝܘ ܣܬܐ حتى ܡܠܠܝ، ܐܘܡܪ ܟܬܘܠܝ ܒܘܟܬܘܒܣܬܐ، ܐܘܡܪ ܟܝܘ، ܝܥܢܝ غلبة ܢܘܪܡܠܝܘ، ܒܬܪ ܕܠܝܬ ܟܬܝܒܘ ܡܐܝܟܘ ܐܬܝܬܘ، ܐܝ ܡܥܢܝܕܐ ܡܘܪ ܕܝ ܕܘܟܬܘ ܗܬܘ. ܘܗܢܘ ܟܢܘܦܠ ܒܘ عقل. ܟܝ ܕܘܐ. ܘܡܕܚܪܐ ܢܘܣܬܐ ܟܒܥܘܢܘ ܕܡܘܢܘ، ولو ܟܝܬܘ ܬܝܘܪܝ ܕܟܡܝ ܐܬܝܢܐ ܡܢ ܠܘܪܝܣܬܢ، ܐܝܢܐ ܩܕܒܬ ܟܝܒܝ ܕܡܘܢܘ ܣܬܐ ܐܘ ܣܒܒ ܕܐܬܢ ܡܢ ܠܘܪܝܣܬܢ ܡܢܝܘ. ܝܐ، ܡܪܐ ܗܬܐ، ܟܝܬܘ ܣܪܛܘܢܘ ܡܢܚܬܠܝ، ܝܥܢܝ ܠܘܪܝܣܬܢ، ܐܝ خريطة، ܐܝ خريطة، ܗܬܐ ܟܝܒܐ تقريبا ܡܢ ܡܕܝܬ 1020 كيلومتر. ܟܡܘܢܘ ܟܬܝ ܬܘܕܝ ܠܘܐ ܒܪܘ ܕܒܥܡܝ ܡܠܐ ܓܪܝܓܘ ܠܘܐ ܡܫܕܪܠܗ ܠܝܘܡ ܗܢܘܠܗ. ܟܡܘܢܘ ܬܡܘ ܚܫܘܠܗ ܣܬܐ ܟܡܘ ܫܘܥܐ، ܒܒܓܠܗ، ܒܘ ܗܠܟܘ ܕܒܓܠܗ ܟܓܘܪܫܘ ܡܢ ܠܘܪܝܣܬܢ ܠܡܕܝܬ ܬܡܘ ܟܬܝܒܘ ܥܘܕܘ ܡܪܟܐ ܠܘܟ ܚܙܝܐ ܠܐ. ܗܝ ܗܬܐ ܐܘܢܘ ܡܘ Google ܡܢܚܬܘܠܝ، ܟܘ ܡܚܒܐ ܒܝ ܪܕܝܬܘ ساعة ܘܦܠܓܐ. ܐܝܢܐ ܩܕ ܒܘ ܗܠܟܐ ܕܙܠܗ ܟܝܒܢ ܚܝܪܝܢܐ ܒܝ ܗܢܘ ܒܘܟܬܘܒܘ. ܒܘܟܬܘܒܘ ܟܬܘܠܗ. ܚܝܪ ܒܘܟܬܘܒܘ، ܕܟܪܢ ܟܬܘܠܗ ܟܡܘ ܫܘܥܐ ܓܘܪܫܘ. ܐܘܟܐ ܬܚܡܝܢܐ. ܬܚܡܝܢܐ. ܡܬܐ ساعة ܟܘ ܓܘܪܫܘ تقريبا ܒܘ ܗܠܟܘ. ܝܐ. ܐܢܐ ܩܐ ܚܘܪ ܕܟܪܢ، ܐܝܢܐ ܩܐ ܕܘ ܬܝܘܪܝ ܕܬܠܘܬܘ ܕܡܠܢ. ܐܝܢܐ ܩܕ ܠܘܐ ܘܠܗ ܡܕܐ ܒܡܕܝܬ، ܝܐ ܐܫܪ ܫܬܐ ܕܠܘܐ ܢܘ ܡܕܝܬ. ܩܝܘ ܓܡܘܚܢ ܗܘܟܐ ܕܪܒܘ ܪܚܘܩܘ ܟܬܘܐ ܕܘܟܘܬܘ غلبة ܒܣܡ، ܩܪܘܬܪ ܒܣܡ ܡܕܝܬ. ܩܝ ܓܡܘܚܢ ܕܪܒܘ ܗܘܟܐ ܪܚܘܩܘ ܐܘܬܢ ܠܡܕܝܬ. ܘܐܝܢܐ ܩܕ ܐܬܢ ܣܬܐ ܕܟܬܘܠܝ ܒܘܟܬܘܒܘ، ܠܘ ܩܡܝܬܘ ܠܓܘ ܕܡܕܝܬ ܥܒܝܪܝ. ܐܡ ܡܕܝܘܝܐ ܘܐܚܢܐ ܒܓܪܝܓܘ ܟܠܢ ܟܒܥܝܢܐ، ܐܝ ܕܘܟܬܘ ܕܟܬܘܠܝ، ܟܝܬܘ ܟܡܝ ܬܡܪ، ܒܬܪ ܡܘ ܡܪ ܗܘܒܠ ܡܪ ܐܒܪܗܡ، ܐܘ ܕܪܒܘ ܕܟܡܝܙܠ ܠܘ ܡܚܪܒ، ܟܝܬܘ ܝܪܥܘ ܕܘ ܓܙܡܘ. ܘܝܪܥܝܘ ܕܘ ܓܙܡܘ ܗܠ ܥܕܘ ܥܝܕ ܕܚܕܘ ܡܝ ܩܪܝܘܬܝܕܢ ܒܓܪܝܓܘ ܝܘ. ܥܝܕ ܒܥܡܘ ܥܙܪ ܕܟܬܢܐ ܡܢܝܢܐ ܒܓܪܝܓܘ. ܬܡܘ ܩܡܝܬܘ ܡܚܬܐ، ܐܬܢ ܩܡܝܬܘ ܬܡܘ، ܦܝܫܝ ܡܕܐ ܟܪܝܬܘ، ܒܬܪ ܢܚܝܬܝ، ܠܘ ܩܘܨܪܘ، ܘܠܒܘܬܢ ܟܬܢܐ ܡܘ ܩܘܨܪܘ، ܗܘܠ ܣܝ ܡܪ ܫܡܘܢܝ ܐܒܘܬܐ ܥܬܝܩܢ ܟܠܗ، ܗܢ ܟܠܗ ܐܒܘܬܐ ܕܒܓܪܝܓܘ ܢܐ، ܘܐܘܠ ܒܘܬܐ ܕܡܕܝܬ ܢܐ ܣܬܐ، ܘحتى ܐܫܡܕܝ ܫܘܬܘ ܣܬܐ، ܫܘܬܘ ܕܒܓܪܝܓܘ، ܘحتى ܒܢܦܘܣܐ ܕܝܕܢ ܣܬܐ، ܟܬܒܝܘ ܓܪܝܓܘܘܬ. ܝܥܢܝ ܗܢܘ مثبتܘ ܝܘ ܠܘ ܢܘ ܡܕܐ ܡܘܩܡ ܪܘܚܝ ܟܡܠܗ، ܕܟܪܢ. ܐܢܐ ܩܐ ܐܘ ܬܝܘܪܝ ܕܟܬܘܠܝ ܕܟܡܝ ܩܝ ܐܬܢ ܡܢ ܠܘܪܝܣܬܢ، ܟܬܘ ܒܐܘܪܘܦܐ ܣܬܐ ܥܕܐ ܬܢܝ ܕܟܪܢ. ܐܝܢܐ ܩܐ ܥܠܝܡܬܘ ܡܘܬܝܘܐ ܠܘ ܓܘܪܘ، ܐܘܠܠܝܘ، ܡܩܡ ܕܙܙܘ ܢܘܟܪܘܝܕܐ ܕܘܝܘ ܥܡܘ ܓܘܪܘ، مجبور، ܓܒܪ ܘܠܐ ܐܘ ܐܓܐ ܐܘ ܐܘ ܡܠܟܘ، ܕܡܟܘܐ ܐܘܠܠܝܘ ܐܥܡܐ ܒܬܪ ܕܘܝܘ ܐܬܘ ܠܘ ܓܘܪܘ. ܗܢܐ ܫܒܥܐ ܚܢܘܢܐ ܚܕܘ ܚܘܬܘ ܘܐ، ܟܬܘܠܝ ܬܡܘ ܣܬܐ، ܡܠܝ ܐܢ ܫܡܘܢܐ ܠܬܢܐ ܡܘ ܒܐ ܡܘ ܠܘ ܟܕܥܝܢܐ ܒܣ ܟܝܬ ܐܢ، ܝܥܢܝ ܐܢ ܫܡܘܢܢ ܟܕܘܢ. ܐܠܘ ܒܐܝ ܩܪܝܘܬܘ ܕܒܓܪܝܓܘ ܟܠ ܚܕ ܩܘܪܐ ܘܟܬܘܒܘ ܟܚܘܙܐ ܐܢ ܫܡܘܢܐ ܣܬܐ. ܟܬܒܝܠܝ ܕܐ ܫܒܥܐ ܚܢܘܢܐ، ܒܣ ܕܝ ܚܘܬܬܐ ܠܐ ܕܥܝܢܐ، ܠܐ ܬܘܐ ܟܬܝܒܘ، ܡܘܠ ܕܘܠ ܒܝܘ ܩܝܡܐ ܠܥܠܝܡܘܬܘ ܟܝܒܢ ܓܡܝܢܐ، ܠܐ ܕܥܝܢܐ ܐܫܡܐ ܡܢܝܘ. ܗܢܘ ܐܝܢܐ ܩܕ ܠܡܩܒܠ ܡܝܕܢܘ، ܢܦܩ مجادلة بين ܠܢܐ ܠܘ ܐܓܐ، ܗܕܝ ܒܠܠܝܘ ܕܠܘ ܡܘ ܐܓܐ ܓܒܝܪܝ ܕܡܬܪܟܝ ܐܝ ܕܘܟܬܘ، ܪܘܝܚܝ على ܣܝܬܐ ܐܝܢܐ ܩܐ ܠܬܘ ܬܐ ܣܝܘܬܘ ܕܘܥܕܘ ܕܘܢܐ. ܪܘܝܚܝ على ܣܝܬܐ، ܡܩܠܒܐ ܐܢܐ ܥܠܐ ܕܣ ܣܝܬܐ ܥܠ ܡܩܠܒ، ܘܡܚܠܐ ܥܠ ܐܘ ܕܪܒܐ ܒܠܠܝܐ ܒܥܬܡܐ، ܠܓܢ ܐܘ ܐܓܐ ܕܠܐ ܩܕܪ ܡܩܦܐ، ܕܘܣܬܬܐ ܝܥܢܝ. ܐܝ، ܝܥܢܝ ܕܘܣܬܬܐ. ܐܝ ܕܘܣܬܬܐ. ܘܟܬܡܠܝ ܝܥܢܝ، ܐܝܢܐ ܩܕ ܠܐ ܗܘܐ ܠܗ ܫܪܫܐ ܐܘ ܘܪܝܕܐ ܒܡܕܝܬ، ܠܐ ܟܡܚܢܐ ܕܪܒܐ ܗܩܝܣ ܟܐ ܘܬܢܐ ܠܡܕܝܬ ܕܟܪܢ. ܗܢܐ ܝܘ. ܘܬܝܘܪܝ ܚܪܢܘܣܬܐ ܟܬܡܠܝ ܘܫܟܠ ܡܚܬܐ ܠܗ ܐܠܘ ܡܚܣܝܐ ܕܚܘܪܝ ܐܒܪܗܝܡ ܒܗܓܘ ܝܘ. ܐܢܐ ܩܢܐ ܐܬܡܐ ܟܬܒܠܝ ܒܘ ܟܬܒܝ ܕܝܣܬܐ ܩܪܐ ܠܘܟ ܣܬܐ، ܡܠܝ ܐܢܐ ܟܛܪܝܢܐ ܐܘ قرار ܠܐ ܩܪܘܝܐ، ܟܠ ܚܠ ܓܘܪܢ ܕܝ قناعة ܕܝܕܗ، ܝܥܢܝ ܗܘ ܒܐܘ قرار ܕܝܕܗ. ܒܣ ܐܢܐ ܡܛܝܢܐ ܡܝܢܐ ܩܕ ܟܬܒܠܝ ܐܘ ܟܬܒܐ ܕܟܪܢ، ܘܕܫܓܠܢܐ ܥܡ 57 شخصات، ܘعلى معلومات ܡܥܠܡ ܠܝ ܝܘܟܐ ܐܢܣܬܐ ܡܛܝܢܐ ܠقناعة، ܐܘ ܬܝܘܪܝ ܐܚܢܢ ܟܡܚܡܐ ܡܡܝܩܡ ܡܕܝܬ ܒܝܢܐ. ܕܡܝܢܐ، ܟܝܬܐ ܒܘ ܟܬܒܝ ܕܝ ܟܬܒܠܝ ܡܬܠܝ ܡܘ ܡܚܣܝܐ ܕܚܘܪܝ ܢܥܡܢ ܐܝܕܝܢ، ܕܟܬܒܠܗ ܟܬܠܗ notice، ܟܬܒܐ ܕܣܡܠܗ notice، ܬܡܣܬܐ ܟܘܬܒ ܟܐܡܪ، ولو ܡܕܝܬ ܚܠܝܘܣܬܐ، ܐܝܢܐ ܩܕ ܕܥܝܪܝ الشخصات ܠܡܕܝܬ، ܝܥܢܝ ܥܝܢܝ شخصا، ܥܝܢܝ ܐܝ ܩܪܝܘܬܐ ܕܟܬܒܢ أصل ܕܡܕܝܬ ܕܥܪܝ ܠܗ. ܝܥܢܝ ܟܝܬܘ ܐܬܒܬܢܘܣܬܐ. ܐܘܟܝ. ܡܫܢܐ ܚܘܚܐ ܝܠܕܙ، ܡܥܒܪܝܢܐ ܐܫܡܐ ܥܡ ܦܪܓܘܢܐ ܠܝ ܬܚܪܙܬܘ، ܟܝܬܘ ܐܬܝܠܝ ܫܝܘܠܐ ܡܝ ܚܕܐ ܥܠܝܡܬܐ، ܟܡܐ ܟܝܬܘ ܐܝܩܪܬܐ، ܟܡ ܡܬܝܩܢܐ ܡܝ ܬܘܪܟܝܐ ܒܘܩܣܝܘܢܐ ܒܓܪܝܓܘ، ܒܣ ܐܢܐ ܟܘܕܥܢܐ ܟܝܬܘ ܡܝ ܥܝܘܪܕܘܣܬܐ ܐܝܩܪܬܐ، ܐܝܩܪܝܘܬܐ ܕܒܓܪܝܓܘ، ܝܐ ܦܘܕܢܐ؟ ܠܐ، ܒܘܩܣܝܘܢܐ ܠܐ. ܟܕ ܬܝܟܘ ܟܝܬܘ، ܐܢܐ ܫܓܠܢܐ ܥܡ شخص ܒܓܪܝܓܘ، ܥܙܝܙ ܓܪܝܓܘ ܕܟܘܐ ܒܓܝܣܢ، ܥܘܪܢܝܘ، ܟܡܚܫܘ ܘܚܬܢܝܕܢ ܒܥܕܘܟܝܘܣܬܐ. ܫܓܠܢܐ ܥܡܗ ܡܠܝ ܕܘܝܢܐ ܒܣܚܝ ܕܟܪܢ. ܗܢܐ ܟܡܢܐ ܒܓܪܝܓܘ ܘܟܝܬܘ ܒܬܘܝܐ حتى ܡܠܦܢܐ ܥܝܣܐ ܚܢܐ ܕܝܕܢ ܣܬܐ ܕܪܟܐ ܘܚܕ ܟܕܥܠܗ ܒܬܘܝܐ ܝܘ، ܗܢܐ ܣܬܐ ܐܝܩܪܬܬܐ ܟܡܢܐ ܒܓܪܝܓܘ. حتى ܢܩܐ ܡܠܐ ܠܝ ܣܬܐ ܣܡܠܗ ܚܢܟܐ، ܐܡܪ ܒܠܟܐ ܐܚܢܐ ܘܬܘ ܡܚܕܐ ܐܝܩܪܬܢܐ، ܡܠܝ ܟܝܬܘ ܕܘܐ، ܘܡܕܐ ܕܫܡܥܘܢܐ، ܐܢܐ ܩܠܘ ܟܕܘܢܬܐ ܒܘܩܣܝܘܢܐ ܝܘ ܒܙܙ، ܐܢܐ ܒܙܙ ܫܡܥܘܢܐ. ܐܝ ܥܠܝܡܬܬܐ ܕܟܘܡܢܚ، ܝܠܕܙ، ܐܝ ܥܠܝܡܬܬܐ ܕܟܘܡܢܚ، ܗܝܐ ܡܝ ܣܘܪܝܐ ܝܘ، ܘܟܡܐ ܟܝܬܘ ܢܫܐ ܥܕܘ ܒܘܫ ܡܢܘ ܒܩܡܫܠܘܣܬܐ، ܒܓܪܝܓܘ. ܟܬܟܘ ܐܗܠ ܬܡܐ ܝܐ ܣܬܐ ܗܢܝ؟ ܟܬܠܢ غلبة. ܐܢܐ ܬܠܬܐ ܥܡܘܢܐ ܡܕܝܕܝ ܬܡܐ ܥܝܫܝ، ܘܕܫ ܟܬܠܝ ܐܒܢ ܕܥܡܘܢܐ ܬܡܐ. ܝܥܢܝ ܐܢܐ ܥܝܡܐ ܕܥܡܘܢܝ ܬܡܘܢܐ. ܟܬܠܢ غلبة، ܟܬܠܢ غلبة ܢܫܐ ܒܓܪܝܓܘ ܒܩܡܫܠܘ ܕܟܪܢ. ܟܬܠܢ غلبة. ܐܘܟܝ، ܚܘܠܛܝܢܐ ܐܫܡܐ ܥܡ ܦܪܓܘܢܐ ܝܠܕܙ، ܡܚܘܝܢܐ ܐ comment ܘܬܘ ܐ ܫܝܘܠܐ، ܟܠܐ ܡܝܩܪܐ ܓܒܪܐ ܬܘܩܓܙ ܟܘܟܘܬܘ ܟܐܡܪ ܐܢ ܣܬܐ ܠܝ ܝܕܥܬܐ ܕܟܬܠܝ ܐܬܝܢܐ ܡܘܝܪܢ. ܗܡܐ ܟܐܡܪ ܒܣ ܒܕܘܟܬܐ ܩܪܘܬܐ ܠܘ ܝܡܐ، ܠܡܝܐ، ܒܕܘܟܬܐ ܐܫܡܐ ܐܒܕܢ، ܟܐܡܪ ܡܝ ܘܠܝܐ ܝܘ ܓܠܡܫܙ، ܝܥܢܝ ܗܬܐ ܣܬܐ ܟܝܬܘ ܫܬܓܠܝܐ ܕܟܬܝܘ ܗܘܚܐ ܠܘ ܡܝ ܠܘܪܣܬܢ، ܡܝ ܕܘܟܬܐ ܚܪܬܐ ܒܘܝܪܢ. ܐ ܬܐܘܪܝܐ ܥܕܘ زايد ܗܢܣܬܐ ܗܘܝ ܕܢ ܐܪܒܥܐ ܐܢܐ ܩܐ ܝܠܕܙ. ܐܝ، ܐܢܐ ܩܐ ܗܢܐ ܟܘܐ ܘܒܪܘ ܕܝܚܠܬܘ ܕܝܡܝ ܗܡܣܬܐ ܒܣܡܢܐ. ܗܘ ܒܠܟܐ ܝܘܚܐ ܟܡܬܟܪ، ܒܣ ܐܢܐ، ܝܥܢܝ، ܐܘ ܡܕܐ ܕܡܥܠܡ ܠܝ، ܟܝܬܘ ܠܘ ܟܕܥܘܢܐ. ܐܢܐ ܟܕܡܠܝ ܡܕܐ ܡܩܘܡ ܪܘܚܝ ܠܐ ܟܬܒܠܝ ܕܟܪܢ. ܐܘ ܡܕܐ ܕܡܥܠܡ ܠܝ، ܐܘ ܡܕܐ ܕܡܪܐ ܠܝ، ܐܢܐ ܗܘܚܐ ܟܬܒܠܝ. ܝܐ. ܝܠܕܙ، ܐܝܢܐ ܩܝܘ، ܕܡܝܢܐ ܟܝܬܘ ܬܐܘܪܝܬ ܡܫܚܠܦܐ، ܒܣ ܐܘ ܡܕܐ ܕܟܡܚܘܐ ܒܘ ܟܬܒܐ ܕܟ ܟܘܟܬܒܬ ܣܬܐ ܟܡܐ ܕܐܒܗܬܐ ܩܡܘܝܐ ܕܡܐ ܣܝܡܝ، ܝܥܢܝ ܒܓܪܝܓܘ ܣܝܡܝ، ܘܐܬܡܠ ܐܢܐ ܐܝܢܐ ܩܕ ܟܪܚܢܐ ܥܠ ܐܘ ܡܕܐ ܕܟܘܟܬܒܬ ܚܪܠܝ ܒܚܪܝܛܐ ܕܗܢܐ ܕܡܕܝܐ ܕܝ، ܐܝ ܕܘܟܬܐ ܕܒܓܪܝܓܘ ܐܝܟܘ ܝܘ، ܥܝܬܘܬܐ ܕܥܡܪ ܬܡܐ ܐܝܟܘ ܝܘ، ܘܩܘܨܪܐ ܕܒܢܗܪܘܙܘ ܐܝܟܘ ܝܘ، ܗܢܐ ܟܘܚܘܙܢܐ ܕܘܟܬܐ غلبة ܪܒܬܐ ܗܘܐ، ܝܥܢܝ ܐܝ ܕܘܟܬܐ ܕܟܬܒܐ ܠܟܘ ܬܡܐ ܕܝ ܩܪܬܐ ܕܒܓܪܝܓܘ. ܗܘܚܐ ܝܘ. ܗܘܚܐ ܝܘ. ܟܝܒܟ ܡܚܟܬ ܠܢ ܐܝ ܕܘܟܬܐ، ܐܝ ܡܚܠܐ ܕܒܓܪܝܓܘ، ܝܥܢܝ ܟܝܒܢ ܚܫܒܝܢܐ ܠܗ ܐܒܘܬܐ ܩܡܘܝܐ ܕܡܕܝܬ ܬܡܐ ܥܡܝܪܝ؟ ܐܡ ܡܥܠܘܡܬܢܘ ܕܟܬܠܝ ܗܘܟܝܘ، ܕܟܪܢ، ܡܣܟ ܐܝܬܘܟܝܘ ܡܝ ܐܘܥܕܐ ܕܡܝܢܐ ܠܐ ܐܝܪܚܝܘ ܕܒܣܪܬܝ ܠܟܢܘܫܘ ܕܟܬܝܐ ܕܚܬܘ ܘܩܨܪܘ ܓܘ ܚܕ ܬܡܐ ܩܪܝܒܘܝܘ. ܡܬܡܐ ܘܕܐܬܐ ܕܗܘܠ ܐܘ ܩܨܪܘ، ܘܕܐܬܐ ܕܗܘܠ ܡܩܕ ܢܘܚܬܐ ܕ30 ܡܪܝ ܫܡܘܢܝ، ܗܢܐ ܟܠܗ ܐܝ ܫܘܬܐ ܕܒܓܪܝܓܘ ܘܝܥܢܝ ܐܐ عائلة ܕܒܓܪܝܓܘ ܥܝܫܝܘܐ ܒܝܗ. ܕܡܠܐ ܚܘܪ، ܕܡܚܘܬ ܚܡܐ ܐܒܘܬܢ ܟܬܝܘ ܡܪܝ ܙܟܐ ܒܘܗ، ܗܘ ܒܝܬܐ ܕܒܒܝܘ. ܡܚܘܝܢܐ ܠܗ ܐܘܥܕܐ. ܡܚܕܐ ܓܘܪܘ، ܐܘܥܕܐ ܠܐ ܚܝܪ ܣܡܐ ܣܝܓܘܢܐ ܒܝܢܘܬܝܗܝ، ܗܘ ܒܝܬܢܘ. ܗܢܘ ܕܠܬܚ. ܡܚܕܐ ܓܘܪܘ ܕܟܪܢ ܟܝܒܘ ܚܙܘܟ ܠܢ ܓܘܪ̈ܐ ܟܠܗ، ܟܠܗ ܒܣܡܐ ܒܕܘܥܕܘܕܐ، ܟܠܗ ܚܒܒܟ. ܡܚܕܐ ܓܘܪܘ. ܘܟܠܗ ܗܘܟܐ. ܝܐ، ܝܥܢܝ ܐܒܘܬܐ ܩܡܘܝܐ ܝܢܐ ܩܕ ܚܝܪܝܢܐ ܗܢܝ، ܗܬܘ ܕܡܥܡܪ ܐܘܥܕܐ، ܒܣ ܡܒܚܣܘܐ ܠܟ ܒܐܘ ܩܨܪܘ ܕܢܗܪܘܙܘ ܗܢܟ، ܝܥܢܝ ܗܢܟ ܣܬܐ ܕܬܟܘ ܘܝܢܐ، ܐܘܥܕܐ ܕܟܬܝܘ ܐܘܬܝܠ. ܐܘ ܩܨܪܐ ܐܝܕܢ ܘܐ، ܘܓܪܝܓܘ ܥܫܘܐ ܒܘܗ، ܥܐܕ ܐܝܕܢ ܘܐ، ܘܡܕ ܐܘ ܓܪܝܓܘ ܡܕܒܪܘ ܐܝ ܕܘܟܬܘ، ܡܕܝܬ ܝܥܢܝ ܠܘܢܘ ܟܡܘܢܘ ܡܝܕܢܘ، ܡܕ ܐܘ ܓܪܝܓܘ ܡܕܒܪܘ، ܘܒܘ ܩܨܪܘ ܥܝܫܘܐ ܘܩܨܪܘ ܕܐܝܕܢ ܘܐ. ܡܚܘܝܢܐ ܗܬܐ ܣܬܐ ܠܢ ܦܪܓܘܢܐ، ܐܘܥܕܐ ܐܘ ܩܨܪܢܘ، ܐܘ ܡܕܐ ܕܟܡܚܘܐ ܗܢܘܝܘ، ܐܘܬܝܠܝܘ، ܟܘܡܝ ܕܒܪ ܚܕ ܐܘܬܝܠ. ܗܘܟܝܘ. ܡܢܘ ܐܡ ܦܪܓܘܢܐ ܟܘ ܚܘܙܢ ܐܝ ܣܪܛܘ ܐܘܥܕܐ. ܠܘ، ܒܣ ܠܘ، ܠܘ، ܕܟܪܢ، ܠܐ ܬܝܬܐ ܣܪܛܘ. ܒܠܐ ܗܢܘ ܐܘ ܩܨܪܘܝܘ، ܐܘܥܕܐ ܟܡܚܘܐ ܐܘ ܩܨܪܘ ܕܢܗܪܘܙܘ، ܝܥܢܝ، ܗܢܝ. ܠܘ، ܠܘ، ܐܝ ܣܪܛܘ غير ܫܟܠܝܘ ܕܟܪܢ. ܐܝ، ܐܢܩܐ، ܐܢܩܐ. ܝܐ. ܐܝ، ܗܢܟ ܣܪܛܘܬܐ ܡܫܚܠܦܐ ܝܢܐ ܝܠܕܣ ܬܪܬܝ ܣܪܛܘܬܐ. ܗܘ ܕܡܚܘܬ ܐܝ ܣܪܛܘ ܕܟܬܝܘ ܥܠ ܐܘ ܟܬܘܒܘ، ܗܬܐ ܕܓܘܗ، ܝܥܢܝ ܚܣܪܐ ܕܓܘܗ ܕܘ ܩܨܪܘ ܝܪܟܐ. ܝܐ. ܥܠܢܘ ܟܡܬ ܝܥܢܝ. ܐܝ، ܗܢܘ ܐܘ ܥܒܘܪܐ ܐܝܕܗ ܚܩܝܩܝܘ، ܟܬܠܗ قبور ܣܬܐ ܕܪܓܐ، ܗܢܘ ܐܘ ܥܒܘܪܘ ܚܩܝܩܝܘ. ܐܘܟܝ. ܕܡܚܘܬ ܐܝ ܣܪܛܘ ܚܪܬܐ ܣܬܐ ܟܬܠܗ ܚܣܪܐ ܕܡܪܝ ܫܡܥܘܢ. ܐܠܘ ܟܝܬܘ ܕܟܪܢ، ܒܓܘ ܕܘ ܩܨܪܘ، ܚܣܪܐ ܡܪܝ ܫܡܥܘܢ ܣܬܐ ܥܐܕ ܕܘ ܩܨܪܘܝܘ، ܒܓܘ ܕܘ ܩܨܪܘܝܘ. ܘܟܠܗ ܐܘ ܩܒܪܘ ܕܡܪܝ ܫܡܥܘܢ ܣܬܐ، ܒܓܘ ܕܘ ܩܨܪܘ، ܒܚܣܪܐ ܕܡܪܝ ܫܡܥܘܢ ܘܩܒܪܘ ܕܘ ܓܪܝܓܘ ܣܬܐ ܗܠܒܬ ܠܘ ܟܕܥܝܢܐ ܐܝܢܐ ܓܪܝܓܘܝܘ، ܐܘ ܩܡܘܝܘ، ܐܘ ܚܪܘܝܘ، ܐܝܢܐ ܓܪܝܓܘܝܘ، ܐܘ ܩܒܪܘ ܕܘ ܓܪܝܓܘ ܣܬܐ ܟܠܗ ܒܓܘ ܕܘ ܩܨܪܘ. ܗܝ ܐܘܥܕܐ ܐܣ ܣܪܛܘ ܬܢܝ ܕܟܡܚܘܐ ܡܘ ܩܨܪܘ ܚܕ ܫܟܠ ܕܐܘܬܝܠܝܘ ܐܘܥܕܐ. ܘܚܟܘ ܚܘܙܐ ܟܬܠܗ ܬܪܬܝ ܗܢܘ ܚܨܒܪ ܡܕܒܪܢܐ ܚܕܝ ܩܠܥܘ، ܝܥܢܝ، ܚܣܪܐ ܡܢܗ ܟܡܬ ܠܝ ܚܣܪܐ ܕܡܪܝ ܫܡܘܢܝܘ، ܟܡܚܘܐ ܐܘܥܕܐ ܠܘ ܣܝܡܘ. ܐܝ، ܙܠܩܬܘ، ܙܠܩܬܘ، ܒܒܘܬܐ ܕܐ ܒܣܡܐ ܒܕܝܕܢ ܒܥܡܝܢܐ ܒܝܕܐ ܡܟܣܝܐ. ܝܐ. ܟܡܝܢܐ ܠܗ. ܝܐ. ܘܐܝ ܚܣܪܐ ܚܪܬܘ ܐܝ ܡܕܒܪܬܘ ܕܡܪܝ ܫܡܥܘܢ، ܦܝܫܐ ܥܠ ܙܒܘܩܐ، ܥܠ ܓܥܕܐ. ܡܕܡ ܥܒܪܝܢܐ ܗܪܟܐ ܐܘ ܩܨܪܘ ܕܒܝ ܢܗܪܘܙܘ، ܟܘܡܝ ܬܘܡܪ، ܝܥܢܝ ܚܪܠܝ ܐܝ ܕܘܟܬܘ ܕܟܘ ܡܪܟܘ ܐܒܘܬܐ ܩܡܘܝܐ ܗܘܠ ܐܘ ܩܨܪܘ، ܡܚܠܗ ܓܠܒܐ ܪܒܬܘ، ܒܣ ܒܝ ܢܗܪܘܙܘ ܡܝ ܟܘ ܐܬܢ، ܟܘ ܟܬܘܐ ܕܒܘ ܟܬܘܒܐ ܕܟ، ܠܒܝ ܓܪܝܓܘ ܡܡܛܢܐ، ܘܐܘܥܕܐ ܟܡܚܘܐ ܗܘܟܘ ܗܘ ܐܠܗ ܐܘ ܩܨܪܢ ܣܬܐ، ܒܝ ܢܗܪܘܙܘ ܩܝ ܐܬܢ، ܩܝ ܡܡܛܢܟܘ، ܘܩܝ ܗܘܟܐ ܗܘܟܘ، ܗܘ ܝܥܢܝ ܐ ܩܡܘܝܬܟܘ ܗܘ ܐܠܗ ܩܨܪܘ ܡܝܕܘܢܐ. ܕܡܠܘܟ ܕܟܪܢ، ܡܝ ܬܥܕܐ ܟܬܘܠܝ ܒܘ ܟܬܘܒܐ ܓܘܟܘܐ. ܐܪܐ ܒܝܕܐ ܢܣܘܐ ܘܟܠܗ ܕܡܚܟܢܘܐ، ܡܝ ܬܥܕܐ ܕܘ ܡܬܚܐ ܡܥܡܝܪܐ ܕܐܒܘܬܐ. ܗܢܟܝ ܣܡܘ ܬܥܕܐ ܥܠ ܐܝ منطقة، ܡܚܬܘ ܘܪܓܝ ܝܩܘܪܘ. ܥܠ ܐܝ منطقة، ܘܒܓܪܝܓܘ ܡܕܒܪܝܘܐ ܡܕܝܬ، ܡܪܐ ܕܩܘܕܪܝܢܐ ܠܓܢ ܠܘ ܩܘܕܪܝܢܐ ܩܝܡܝܢܐ تحت ܘܪܓܝ ܕܟܒܝܠܢ، ܘܓܠܒܐ ܡܝ ܐܝ ܬܥܕܐ ܐܝܕܗ ܟܙܡܠܐ ܢܘܫܐ ܡܥܘܢܘܢܐ، ܡܘܟܐ ܡܢܛܠܗ ܐܝ ܩܪܬܘ ܕܒܢܗܪܘܙܘ. ܠܡܕܝܬ، حتى ܚܫܘܢܐ ܚܕ ܐܚܘܢܐ ܥܢܐ ܚܕ ܐܝ ܩܪܬܘ ܐܥܡܝܐ، ܥܡ ܒܓܪܝܓܘ ܦܠܓܐ، ܓܠܒܐ ܕܟܘܬܘ ܡܡܠܟܬ ܕܬܣܬܐ ܗܘܢܐ، ܐܢܐ ܩܐ ܐܘ ܩܘܨܪܐ ܩܝ ܗܘܢܐ ܝܘ ܐܫܪܬܐ ܕܡܢܘܢ ܗܝܘ ܠܟܘܕ ܥܠܐ. ܡܩܕ ܡܫܝܐ ܠܝ ܠܩܕܪܘܢܐ ܕܐܕ ܥܠܐ. ܝܐ، ܗܝ ܝܥܢܝ ܠܓܢ ܬܘܐ balance ܡܘ ظܠܡ ܕܐ ܡܝܪ. ܝܐ، ܠܓܢ ܡܚܡܢܐ ܝܘ ܕܟܪܢ. ܠܓܢ ܡܚܡܢ ܐܝܩܪܬܘ ܒܓܪܝܓܘ ܘܡܚܡܢ ܡܕܝܬ. ܒܣ ܐܘ ܐܢ ܢܣܝܘܢܐ ܕܡܢ ܐܘ ܡܕܐ ܕܗܘܝ، ܝܥܢܝ ܐܘ ܡܕܐ ܕܢܛܪܝ ܗܘܐ، ܗܘܝ ܝܠܕܙ، ܝܥܢܝ ܡܚܡܢ ܒܓܪܝܓܘ ܘܡܕܝܬ ܟܘܠܐ ܒܬܪ ܡܢ ܕܐܬܢ ܒܢܗܪܘܙܘ ܬܡܘ ܚܕ ܢܘܛܘܪܐ، ܝܥܢܝ ܡܢܦܥ ܠܗ ܘܡܬܝܬܐ ܝܠܗ؟ ܟܝܒܝ ܕܡܠܘܟ، ܐܢܐ ܗܫ ܠܟܘܬܐ ܠܒܠܝ، ܠܟܘܕ ܥܘܢܐ ܕܪܒܘܢܐ ܢܣܝܘܢܐ. ܟܝܒܝ ܕܡܠܘܟ ܡܕܘܢܐ ܐܝ ܡܕܘܢܐ ܠܘ. ܝܐ. ܗܢܘ ܦܟܪܝ ܒܝܘ. ܝܐ. ܡܥܒܪܝܢܐ ܗܢܐ ܡܐ ܦܪܓܘܢܐ ܠܝ ܬܚܪܙܬܘ ܝܠܕܙ ܟܝܬܘ، ܝܐ. ܟܝܬܘ ܓܘܙܦ ܒܝܬ ܓܒܪܘ ܟܘܡܪ ܫܘܘܠܘ ܠܝ ܡܝܩܪܬܘ، ܡܘ ܓܒܘ ܕܡܝ ܟܘܡܪ، ܡܝ ܐܝܩܪܬܘ ܕܒܠܠܘܢܐ ܡܕܝܬ، ܐܠܘ ܟܘܕܥܢܘ ܒܘ ܫܪܫܘ ܡܒܓܪܝܓܘܢܐ، ܐܝܡܐ ܡܫܪܪ ܠܗ ܐܘ ܫܡܘ ܒܠܠܘ. ܐܢܐ ܩܐ ܗܢܘ ܫܝܘܠܘ ܕܟܘܡܪ ܐܘ ܓܘܙܦ، ܐܝܩܪܬܘ ܕܒܓܪܝܓܘ ܠܟܙܠܐ ܬܚܬ. ܐܪܕܘܝܘ، ܓܘܙܦ ܐܪܕܘܝܘ ܝܘ. ܓܘܙܦ ܒܝܬ ܓܒܪܘ ܟܘ ܟܘܬܘ، ܠܟܘܕܥܢܐ. ܒܝܬ ܓܒܪܘ، ܟܠܙܡ ܐܪܕܘܝܘ ܕܘܐ ܫܡܐ ܕܝܗ ܡܘܩܕܣܘ. ܐܘܟܝ، ܓܘܙܦ ܐܝܢܐ ܩܝܘ ܟܬܒ ܡܟܡܠ ܐܘ ܡܕܐ ܕܟܡܫܝ ܠܗ. ܫܡܐ ܕܝܗ ܡܘ ܟܠܙܡ ܕܘܐ ܩܕܣܘ. ܐܝܒܪܬܐ ܕܘ ܥܡܘ ܡܘܣܐ ܒܥܡܘ ܠܠܘ ܝܘ. ܐܘ ܒܝܬܘ ܕܒܥܡܘ ܠܠܘ، ܐܘ ܒܝܬܘ ܕܒܒܒܝ ܙܠܝܩܘ ܝܘ، ܟܬܢܐ ܡܚܒܒܘ، ܡܚܒܒܟ. ܒܥܡܘ ܠܠܘ ܣܬܡ ܒܓܪܝܓܘܢܐ، ܟܬܘܠܗ ܚܐ ܩܘܝܬܘ ܐܫܡܘ ܠܫܘܢܐ، ܡܘܚܐ ܡܚܬܐ ܐܫܡܝܐ ܒܠܠܘ. ܝܥܢܝ ܝܘܥܕܘ ܒܝܬܢܘ ܟܡܚܘܐ. ܟܡܚܘܐ ܗܬܐ ܣܬܐ، ܡܪܕܘܬܘ ܟܬܘ ܓܒܝܢܐ ܕܡܣܩܡܝ ܗܘܘ ܡܚܬܝ ܗܘܘ ܠܩܒ ܠܐ ܥܝܠܬ. ܗܝ ܠܐ ܬܝܘ ܡܕܐ ܟܐܣܬܘ ܒܣ ܟܡܚܘܐ ܗܘܝܘ ܗܘܐ ܡܪܕܘܬܘ. ܬܡܐ ܡܛܬ ܠܕܘܟܬܘ ܥܘܕܘ ܐܝܢܐ ܩܕ ܚܙܐ ܠܝ ܐܢܐ ܒܘܟܬܘ ܟܬܘܐ ܕܘܟܬܘ، ܓܠܒܐ ܗܢܘ ܝܘ، ܝܥܢܝ ܗܬܐ ܣܬܐ ܡܪܕܘܬܘ ܝܘ ܟܘܡܢܘ ܠܐ ܬܝܘ ܦܘܕܘ، ܥܠ ܟܬܘܐ ܠܗ ܐܗܠ ܠܠܘ، ܦܐܫ ܐܘ ܫܡܘ ܥܠ ܐܝܩܪܬܘ ܟܘܠܐ ܒܠܠܘ. ܘܕܡܝܢܐ ܐܢܐ ܟܘܕܥܢܘ ܒܩܪܝܘܬܐ ܟܬܠܢ، ܟܘܕܥܢܘ ܟܝܬܘ ܐܫܡܘܢܐ ܚܕ ܒܟܬܠܘ، ܝܥܢܝ ܒܟܬܠܘ، ܒܣ ܠܘ، ܝܥܢܝ ܐܘ ܠܩܒܢܘ ܐܬܝ. ܗܬܘ ܓܒܝܟܘ ܣܬܐ ܟܬܘܐ ܐܝܩܪܬܘ ܒܬܪܚܝܢܘ، ܟܝܒܘܟ ܡܚܟܬ ܠܢ ܥܠ ܐܝ ܩܨܬܐ. ܒܬܪܚܝܢܘ ܒܒܒܝ ܢܐ. ܘܗܢܘ، ܘܒܒܘ ܓܕܝ ܓܕܝܢܐ ܡܠܟܐ. ܗܘ ܘܗܢܝ ܐܢܘ ܫܝܕܢ ܒܥܡܘ ܠܠܘ، ܙܢܘ ܠܘ ܪܘܒܬ ܥܡ ܬܘܕܐ. ܫܪܚܝܢܐ ܪܘܒܬ ܣܬܐ ܠܓܢ ܐܓܝܠܐ ܕܐܢܝ ܘܡܣܪܕܘܢܐ ܕܕܥܝ ܡܢܝܘ. ܡܘܚܐ ܣܬܐ ܟܬܘܠܝ ܒܘܟܬܘ. ܐܚܢܐ ܒܚܝܕܘ ܒܓܪܝܓܘܢܐ، ܐܝܩܪܬܘ ܕܒܒܒܝ. ܟܡܘܢܘ ܠܩܒܢܘ ܣܬܐ ܒܬܪ ܡܘ ܣܝܦܘ ܐܬܝ ܠܢ ܝܘ. ܗܘܠ ܠܘ ܣܝܦܘ، ܒܬܪ ܡܘ ܣܝܦܘ ܒܫܡܘ، ܢܘܫܘ ܠܐ ܡܪܘ ܠܢ، ܠܐ ܕܥܘ ܠܢ ܒܬܪܚܝܢܘ ܒܚܝܕܘ ܘܝܢܐ. ܗܘܠ ܠܘ ܥܕܘ، ܐܘ ܐܗܠ ܕܟܪܢ، ܢܘܫܘ ܠܐ ܟܡܠ ܠܢ ܒܬܪܚܝܢܘ، ܟܡܝ ܠܢ ܒܟܟܐ ܚܕܘ. ܝܐ، ܐܢܐ ܩܢܘ ܒܒܘ ܓܕܝ، ܓܕܝܢܐ ܡܠܟܐ، ܓܕ ܙܐ ܥܡܝܐ ܠܘ ܪܘܒܬ، ܡܗܘܪܗ ܚܒܪܘܢܐ ܐܗܠܗ، ܡܪܗ ܡܠܟܐ ܗܘܝ ܟܪ ܗܘܝ ܟܓ ܕܘ ܪܘܒܬ، ܓܕ ܙܢܘ، ܪܚܡܘ ܬܪܚܝܢܘ ܓܠܒܐ. ܐܝܐ ܡܝܕܐ ܡܠܐ ܗܫ ܠܐ ܒܫܝ ܠܗ ܚܫܡܬܘ. ܟܠܢ، ܟܠܢ، ܡܠܟܐ ܩܝ ܠܐ ܟܘܬ ܟܪ ܢܦܩܬ، ܡܠܐ ܗܘܠ ܕܡܚܫܡܢܘ. ܩܝ ܚܫܡܬܟܘ ܡܢ ܗܘܝܘ، ܡܢ ܟܬܟܘ ܓܡܝ ܥܘܩܝܢܐ ܓܕܘܐ ܠܠܝܘ ܐܥܠܝܢܐ، ܡܠܐ ܚܫܡܬܝܕܢ ܬܪܚܝܢܘ ܝܘ، ܢܘܟ ܪܚܡܢܘ ܐܘ ܬܪܚܝܢܘ، ܗܘܕ ܠܘ ܚܢܘ، ܠܘ ܟܬܢܘ، ܡܝܢܐ ܩܝܘ ܦܐܫ ܐܘ ܫܡܘ ܕܬܪܚܝܢܘ ܐܥܠܝܢܐ. ܝܥܢܝ ܐܝܢܐ ܩܕ ܐܘ ܬܪܚܝܢܘ ܪܘܬܚ، ܐܣܥܝܬ ܒܪܝܬܘ ܟܘ ܟܠܝܘܐ ܝܥܢܝ ܠܓܢܗ. ܐܝ. ܡܝܢܐ ܩܝܘ، ܐܘ ܡܠܟܐ ܗܘܠ ܕܘܟܘ ܠܘ ܬܪܚܝܢܘ ܗܘܠ ܕܙܢ، ܡܝܢܐ ܩܝܘ ܦܐܫ ܐܘ ܫܡܘ ܐܥܠܝܢܐ. ܐܘ ܪܘܒܬ ܣܬܐ، ܕܡܠܘܟ ܐܘ ܪܘܒܬ ܣܬܐ، ܡܝܩܡ ܠܬܘ ܐܘ ܙܘܠܘ صنعي ܕܘ ܥܕܘ ܕܟܡܚܬܝ ܠܗ ܒܓܢܘܬܘ، ܒܢܪܥܘܬܘ ܘܘܚܐ. ܓܒܝܢܐ ܟܠ ܡܕܐ ܒܝܘ ܗܘܐ، ܟܠ ܡܕܐ طبيعي ܗܘܐ، ܥܘܕܘ ܓܒܝܢܐ ܣܬܐ ܦܐܫ ܟܠ ܦܐܫ ܟܠ ܡܕܐ طبيعي. ܡܕܒܚܝ ܗܘܘ، ܡܒܠܝ ܗܘܘ ܐܩ ܩܛܥܐ ܕܥܘܢܐ، ܕܥܙܐ ܥܡ ܪܥܝܬܐ، ܡܚܬܝ ܗܘܘ ܟܡܘ ܝܘܡܐ ܒܢܪܥܘܬܘ، ܡܕܒܚܝ ܗܘܘ ܣܬܐ ܒܠܠܝܘ ܣܬܐ ܬܡܘ ܠܓܢ ܕܡܒܪܥܝ ܕܘܐ ܙܘܠܘ، ܡܓܒܪܝ ܗܘܘ ܡܘܪ ܕܢܪܥܘܬܘ ܠܓܢ ܕܘܡܟ ܐܘ ܪܥܝܘ، ܘܕܠܐ ܓܘܪܐ ܡܕܐ ܡܚܝܐ ܗܘܢ، ܡܕܐ ܗܘܐ، ܡܡܕܘܢܐ، ܠܘ ܣܘܠܘ، ܠܘ ܪܘܥܝܘ ܓܪܫܝܘܐ ܗܘܠ ܨܦܪܘ، ܒܠܠܝܘ ܗܘܠ ܨܦܪܘ ܢܘܒܐ، ܥܠܘ ܣܘܠܘ، ܥܠܘ ܪܘܥܝܘ ܒܢ ܐܪܥܘܬܘ، ܐܝ ܡܥܢܐ ܕܘ ܪܒܛܬܐ ܗܬܐ. ܐܘܟܝ. ܝܥܢܝ ܢܛܪܝܘܐ ܬܡܘ ܦܝܫܝܘܐ ܐܘܠܠܝܘ ܟܘܠܗ ܥܡܪ. ܐܘܠܠܝܘ ܟܘܠܗ، ܐܘܠܠܝܘ ܟܘܠܗ. ܝܠܕܙ، ܓܡ ܚܘܝܢܘ خريطة ܠܢ ܦܪܓܘܢܐ ܠܟܘܕ ܥܢܐ ܒܠܟܐ ܗܬ ܠܘ ܩܘܕܪܐ ܕܚܘܙܬ ܠܗ ܢܬ، ܠܓܢ ܕܕܥܝܢܐ ܐܝ ܕܘܟܬܘ ܕܒܘܬܐ ܕܒܝ ܓܪܝܓܘ ܐܝܟܘ ܘܝܢܐ. ܗܬܐ ܟܡ ܚܘܣܬܐ ܐܘ ܡܕܐ ܕܡܢ ܐܝ خريطة ܕܡܕܝܬ، ܗܘܟܐ ܡܢܥܡܢܘ ܠܗ ܐܫܡܘ، ܘܒܬܪ ܡܪܘܝܢܐ ܐܝ ܣܪܛܘ ܗܝܕܝ ܗܝܕܝ، ܟܘ ܚܘܙܝܢܐ ܗܪܟܐ ܟܝܬܘ ܟܘ ܟܘܬܘ ܐܒܘܬܐ ܥܬܝܩܐ ܕܡܕܝܬ. ܐܢܐ ܠܟ ܚܙܝܐ ܠܗ ܡܪܟܐ ܕܟܪܢ ܫܒܩܘܢܘ ܟܝܒܘ ܚܬ ܠܟ ܚܙܝܐ ܠܗ. ܐܘܢܘ ܓܡ ܚܟܝܢܘ ܠܢ ܦܪܓܘܢܐ. ܟܝܬܘ ܗܪܟܐ ܟܘ ܟܘܬܘ، ܝܥܢܝ ܐܝ ܡܥܢܝܕܐ، ܐܘ ܡܕܐ ܕܟܡܬ ܗܬ ܐܒܘܬܐ ܩܡܘܝܐ ܕܬܟܘ ܘܝܢܐ، ܐܝ ܫܘܬܘ ܩܡܝܬܘ ܕܬܟܘ ܘܝܢܐ ܕܥܡܝܪܝ ܟܠܗ ܗܪܟܐ ܣܬܐ ܒܝ خريطة ܟܘ ܟܘܬܘ ܟܘܡܪ ܐܒܘܬܐ مكتب ܙܒܢܘܝܐ ܕܡܕܝܬ. ܘܐܒܘܬܐ ܕܬܟܘ ܗܬܘ ܡܥܡܪܝ ܒܝ ܩܡܝܬܘ ܣܝ ܡܪܝ ܫܡܘܢܝ، ܣܝ ܡܘܪ ܒܪܨܘܡܘ ܒܬ ܟܘܬܘܢܢ ܩܪܝܒܐ ܐܠܗ، ܠܐ ܬܝܘܟܐ؟ ܠܘ، ܠܘ ܣܝ ܡܘܪ ܒܪܨܘܡܘ، ܣܝ ܡܪܝ ܫܡܘܢܝ ܬܡܐ. ܡܪܝ ܫܡܘܢܝ، ܬܡܡ، ܗܪܟܐ ܡܪܝ ܫܡܘܢܝ، ܡܪܟܐ ܘܗܘܠܘ ܩܘܨܪܘ ܕܒܝ ܢܗܪܘܙܘ ܟܡܝܬܘ. ܝܥܢܝ ܐܘ ܥܕܘ ܥܡܘ. ܐܢܐ ܩܐ ܗܘܝܪ ܟܡܒܪ، ܝܥܢܝ ܟܪܟܘܐ ܪܒܬܘ ܪܒܬܘ، ܪܘܚܬܘ. ܬܡܡ. ܪܘܚܬܘ. ܟܘ ܪܘܚܘ ܗܘܠ ܠܡܘܪ ܒܪܨܘܡܘ، ܝܠܕܙ. ܐܫܡܘ، ܐܫܡܘ. ܠܘ ܓܠܒܐ، ܐܫܡܘ. ܐܝܢܐ ܩܐ ܐܘܢܘ ܒܘ ܗܢܘ، ܒܘ mouse ܕܝ computer ܓܡ ܚܘܝܢܘ تقريبا ܐܢ ܦܪܓܘܢܐ، ܟܘ ܚܘܙܢ ܐܘܟܐ ܚܕ ܓܥܕܐ ܚܠܩܬܘ كاملܬܘ ܟܘ ܡܬܝܩܢܘ ܗܪܟܐ ܝܘ، ܐܘ ܡܕܐ ܕܒܝ ܩܡܝܬܘ ܐܒܘܬܐ ܕܬܟܘ ܥܡܝܪܝ، ܗܪܟܐ ܣܬܐ ܟܡ ܚܘܐ ܐܝ ܡܕܝܬ ܐܝ ܥܬܝܩܬܘ ܝܥܢܝ. ܗܝ ܕܡܠܘܟ، ܐܝ ܡܕܝܬ ܐܝ ܥܬܝܩܬܘ ܗܢܝ ܕܟܬܢܐ ܕܡܕܝܬ ܘܕܟܙܢܘܬ ܠܡܕܝܬ ܓܠܒܐ، ܟܘܕܥܝ ܐܒܘܬܐ ܥܬܝܩܢ̈ܐ ܕܟܬܢܐ، ܟܒܘܕܢ ܡܣܘ ܙܒܘܩܘ، ܕܡܕܠܘܟ ܕܒܥܡܘ ܦܘܠܝ ܘܙܒܘܩܘ ܢܥܝܡܐ ܘܕܟܢܘܚܐ ܬܠܦ ܡܘܪ ܒܪܨܘܡܘ ܘܕܘܬܐ ܕܗܘܠ ܣܘܬܐ ܠܕܫܡܝܐ ܘܕܙܘܚܠܦ ܡܘܪ ܗܘܒܠ، ܗܠܐ ܡܘܪ ܗܘܒܠ ܡܘܪ ܐܒܪܗܡ ܘܗܘܝܪ ܕܝ ܡܪܝ ܫܡܘܢܝ ܘܗܘܝܪ ܕܘ ܩܘܨܪܘ ܗܢܝ ܟܠܗ ܐܝ ܫܘܬܐ ܕܒܝ ܓܪܝܓܘ ܘܐܒܘܬܐ ܕܒܝ ܓܪܝܓܘ. ܝܐ. ܐܘܟܝ، ܡܕܘܡܝܢܐ ܐܝܢܐ ܩܝܘ ܕܘܥܪܝܢܐ ܠܗܢܐ ܫܝܘܠܐ، ܚܘܙܝܢܐ ܐܘ ܓܘܙܦ ܕܥܪ ܚܘܙܝܢܐ ܡܢ ܟܘܡܪ، ܐܝ ܡܚܣܝܬܘ ܕܝܡܘ ܐܫܡܐ ܢܐܝܠܐ ܗܘܐ، ܢܐܝܠܐ ܓܘܪܓܢ، ܐܝ ܒܪܬܘ ܕܘ ܓܪܝܓܘ ܕܒܝ ܠܠܘ ܓܘܪܓܝܢ. ܐܢܐ ܩܐ ܡܨܦܝܐ ܝܠܕܙ. ܗܐ، ܢܐܝܠܐ. ܐܝ ܒܪܬܘ ܕܘ، ܐܝ ܢܐܝܠܐ ܐܝ ܒܪܬܘ ܕܘ ܥܡܘ ܣܠܘ ܝܘ. ܘܥܡܘ ܣܠܘ، ܘܒܪܘ ܕܘ ܥܡܘ ܡܘܣܐ ܒܥܡܘ ܠܠܘ ܝܘ. ܬܡܡ، ܟܘܡܢܘ ܗܪܟܐ ܣܬܐ ܟܘ ܟܘܬܘ، ܐܘ ܣܗܕܐ ܗܢܘ ܣܠܝܡܢ ܓܘܪܓܝܢ ܗܘܐ ܒܝ ܠܠܘ. ܐܝ، ܐܝ، ܐܝ. ܐܒܘܬܐ ܕܢ ܙܠܝܩܐ ܒܚܕܘܬܐ ܘܟܬܝܢܐ ܡܚܒܒܐ ܐܚܢܐ ܘܢܐ. ܬܡܡ، ܐܘ ܥܕܘ ܓܒܪܘ ܬܘܩܓܘܙ، ܓܒܪܘ ܬܘܩܓܘܙ، ܒܘ ܐܫܡܘ ܬܘܩܓܘܙ، ܗܘ ܒܡܕܝܬ، ܘܐܘ ܓܘܙܦ ܟܘ ܗܘܐ ܗܪܟܐ ܒܠܪܘܠ ܡܝ ܣܬܘܟܗܘܠܡ ܒܐܢܫܘܦܝܢ، ܘܗܬܐ ܒܐܠܡܢܝܐ، ܝܥܢܝ ܙܒܛܟܘ ܗܢܘ ܪܒܬܘ ܝܠܕܙ، ܗܢܝ ܟܠܗ ܓܪܝܓܘܢܐ ܝܥܢܝ. ܟܠܢ ܗܘ ܒܐܘܣܬܪܠܝܐ، ܗܘ ܒܐܡܪܝܟܐ، ܒܠܓܝܟܐ، ܐܝܟܘ ܕܒܥܬ، ܕܟܪܢ، ܬܘܕܝ ܠܐܠܗܘ. ܐܝܟܘ ܕܒܥܬ، ܐܠܐ ܩܪܬܘ ܕܒܝ ܓܪܝܓܘ، ܐܝ ܩܪܬܘ ܪܒܬܘ ܝܘ ܕܟܪܢ. ܝܐ. ܗܪܟܐ ܒܘܟܬܘ ܚܙܝܠܝ ܟܘ ܟܬܘܬ ܓܠܒܐ ܟܝܬܘ ܐܫܡܘܢܐ، ܣܒܐ، ܟܘܗܢܐ، ܓܠܒܐ، ܝܥܢܝ ܐܝ ܩܪܬܘ ܓܠܒܐ ܪܘܚܬܘ ܝܘ، ܘܒܐܫܡܘܢܐ ܡܫܚܠܦܐ ܝܢܐ ܐܝ ܩܪܝܘܬܢܝ. ܗܘܟܐ ܝܘ. ܒܣ ܗܢܟ ܒܘ ܫܪܫܘ ܟܠܗ ܟܕܥܝ ܪܘܚܝܐ ܕܟܬܢܐ ܒܝ ܓܪܝܓܘ، ܝܥܢܝ، ܠܐ ܬܝܘܟܐ؟ ܒܠܐ، ܟܠܗ ܟܕܥܝ، ܘܢܘ ܡܫܝܠܝ ܟܠܗ، ܡܐܟܕܠܝ ܟܠܗ، ܗܘܬܡܠܝ ܗܢ ܕܠܬܢܐ ܡܒܝ ܓܪܝܓܘ ܗܝܟ ܠܟܬܒܝܠܝ. ܘܗܟܐ ܛܥܝܘܢܘ ܢܘܫܘ ܣܬܐ، ܗܟܐ ܢܘܫܘ ܕܠܩܕܪ ܕܡܠܝ ܐܘ ܥܕܘ ܕܡܘܕܥܠܝ، ܓܕܘܝܘܢܘ ܡܡܢܘܢ. ܐܠܘ ܗܢܝܠܝ ܛܒܥܘܠܝ 300 ܟܬܘܒܐ، 300 ܟܬܘܒܐ، ܐܙܢ ܥܕܘ ܟܡܛܠܒ ܡܢܝ ܟܝܬܘ ܥܕܘ 40 ܚܪ̈ܢܐ ܡܘܨܝܐ، ܡܘܨܝܠܝ 100 ܚܪ̈ܢܐ، normal ܡܘ ܥܕܘ ܠܬܪ ܬܠܬ ܫܒ̈ܐ ܐܘ ܙܝܘܕܘ ܟܠܘܙܡ ܟܡܠܢܐ، ܐܝܢܐ ܩܝܘ ܟܝܒܝ ܬܪܝܘܢܘ ܕܟܬܒܢܐ ܗܢܟ ܣܬܐ ܒܘ ܟܬܘܒܘ. ܕܘܥܪܝܢܐ ܠܡܬܠܐ ܠܗܢܐ، ܝܠܕܙ، ܟܬܘܠܟܘ، ܝܥܢܝ ܟܬܘܐ ܟܘܗܢܐ ܓܠܒܐ ܒܗܢܘ، ܒܝ ܩܪܬܬܟܘ، ܗܡ ܐܝ ܩܪܬܘ ܥܬܝܩܬܘ ܘܪܒܬܘ، ܘܣܒܒ ܡܢ ܗܘܐ ܟܬܘܐ ܐܢܐ ܐܗܢܐ ܐܥܝܬܘܬܐ ܐܕܝܪܐ، ܒܒܘܬܬܟܘ ܝܠܕܙ. ܗܢܐ ܠܬܘܢ ܟܠܗ ܒܒܘܬܝ ܕܢ ܕܟܪܢ. غير ܟܝܬ ܡܪ ܫܡܥܘܢ ܒܘ ܩܨܪܘ، ܒܓܘ ܕܘ ܩܨܪܘ، ܘܟܝܬ ܐܢܐ ܡܪ ܙܟܐ ܒܓܘ ܕܝ ܕܪܬܐ ܕܒܒܒܝܘ، ܐܚܪ̈ܢܐ ܡܪ ܗܒܠ ܡܪ ܐܒܪܗܡ ܠܬܝܘ، حتى ܟܝܟܐ ܠܪܘܐ ܠܕܝ ܡܕܝܬܘܝܘ، ܘܐܝ ܡܪ ܫܡܘܢܝ ܒܓܘ ܕܝ ܡܕܝܬܘܝܘ، ܒܓܪܝܓܘ ܡܥܡܪܘܠܗ ܟܢܘܫܘ ܟܘܕܚ. ܘܗܢܝ ܥܠ ܕܟܬܒܐ ܐܝܩܪܬܘ ܒܓܪܝܓܘ، ܗܡ ܟܘܗܢ̈ܐ ܟܬܒܠܗ ܓܠܒܐ، ܗܡ ܡܕܒܪ̈ܢܐ، ܗܡ ܗܢܐ ܡܕܒܪܝܘܐ ܐܝ ܕܘܟܬܘ، ܡܘܚܐ ܗܢܝ ܟܠܗ ܥܝܕ ܒܓܪܝܓܘ، ܝܥܢܝ ܒܓܪܝܓܘ ܡܕܒܪܝܘܢܗ. حتى ܡܪ ܗܒܠ ܡܪ ܐܒܪܗܡ، ܒܬܫܥܝܬ، ܗܠܐ 2000 ܗܫ ܒܐܝܕܝܢ ܗܘܐ، ܒܬܪ ܡܣܠܡܘܠܗ ܠܗܝܬܘ، ܠܗܝ ܕܝܬܘ ܕܡܕܝܬ. ܐܘܟܝ. ܝܠܕܙ، ܐܬܝ ܠܒܠܝ ܥܕܘ ܡܩܡ ܒܫܬܘ تقريبا ܡܕܐ ܣܡܐ ܠܝ ܬܚܪܙܬܘ ܥܡ ضيفة ܡܐ ܐܘܣܬܪܠܝܐ، ܟܘܡܢܘ ܐܘ ܚܘܠܘ ܠܚܕܘ، ܒܘ ܫܡܘ ܓܪܝܓܘܪܝ ܟܘܬܒܐ، ܒܣ ܟܘܡܢܘ ܒܓܪܝܓܘ، ܡܢ ܚܘܝܘ؟ ܒܓܪܝܓܘܝܘ، ܐܒ ܥܡܐ ܕܡܝܢܐ. ܐܘܟܝ. ܫܓܠܘܢܘ ܥܡ ܗܢ ܡܢܝ ܣܬܢܐ. ܐܒ ܥܡܐ ܕܡܝܢܐ، ܡܢܝܢܢ ܒܓܪܝܓܘܢܐ. ܝܐ، ܐܝܢܐ ܩܝܘ ܡܪܟܐ ܗܘܠ ܐܘܣܬܪܠܝܐ، ܐܚܢܢ ܣܬܐ ܕܘܒܝܢܐ ܫܠܘܡܐ ܠܘ ܚܘܠܘ ܠܚܕܘ. ܐܝ، ܐܚܢܢ ܟܒܠܢܐ ܢܣܬܐ ܫܠܘܡܐ. ܝܐ. ܡܕܘܡܝܢܐ ܐܝܢܐ ܩܐ ܝܠܕܙ، ܡܫܓܘܠܢܐ ܫܡܘ ܥܠ ܟܬܒܐ ܟܘܗܢ̈ܐ ܡܫܬܐ ܥܠܗ ܕܘܪܘ ܓܠܒܐ ܡܕܘܢܐ ܬܡܘ ܒܝܢ ܕܘ ܥܡܝܕܢ. ܒܣ ܚܕ ܡܢܗ ܚܘܪܝ ܥܝܣܐ ܓܪܝܓܘ. ܗܘ ܚܝܘ. ܡܢ ܕܘܪܘ ܡܫܬܐ ܥܠܗ ܠܘ ܐܒܘܢܐ ܚܘܪܝ ܥܝܣܐ؟ ܗܢܘ ܡܘܚܐ ܣܬܐ ܠܘ ܡܝܠܝ ܣܡܠܝ ܠܗ ܕܟܪܢ، ܡܚܬ ܠܝ ܠܗ، ܡܐ ܣܡܠܝ ܠܗ ܟܐܦܘ ܣܬܐ ܟܠܐ، ܟܬܒܠܝ ܥܠܐ ܒܘ ܟܬܒܘ، ܟܐܦܘ ܣܬܐ ܒܫܡܐ ܕܐ ܐܝܩܪܝܘܬܘ ܒܓܪܝܓܘ ܟܠܗ، ܒܓܘ ܕܝ ܡܪ ܫܡܘܢܝ ܥܠܝ ܪܘ ܚܝܕܐ تذكار ܠܓܢܗ، ܩܝܘ، ܕܡܘܢܘ ܣܬܐ ܐܣܒܒܐ، ܘܡܕܐ ܕܟܬܒܠܝ ܐܥܠܗ ܓܠܒܐ، ܓܠܒܐ، ܓܠܒܐ ܐܫܡܘܝܘ. ܘܡܕܐ ܕܫܡܥܘܢܘ ܐܥܠܗ، ܘܩܘܢܐ ܩܐ ܐܣܘܝܐ ܕܡܚܟܢܘ، ܩܫܬܝ ܕܡܚܟܝܘ، ܡܚܣܝܘ ܕܩܫܘ ܒܕܪܘܣ، ܝܥܢܝ ܐ شخص ܕܫܓܠܘܢܘ ܥܡܝ ܣܬܐ ܒܓܠܒܝܐ، ܩܘܢܐ ܩܐ ܕܡܨܦܝܘܐ ܐܘ فعل ܕܚܘܪܝ ܥܝܣܐ، normal لازم ܚܘܪܝ ܥܝܣܐ ܡܣܡܘ ܠܗ هيكل. ܗܢܓܝ ܗܘܝ ܠܗ تعب ܒܓܘ ܕܝ ܩܪܬܘ ܒܓܪܝܓܘ ܣܬܐ ܘܒܓܘ ܕܡܕܝܬ ܣܬܐ. ܗܢܘ ܩܡܝܬܘ ܒܘ ܝܘܠܦܢܝܕܐ ܕܝ ܟܘܗܢܘܬܘ ܓܠܒܐ ܟܫܝܪܘ ܗܘܐ. ܘܕܥܘܐ ܬܠܬܐ ܐܪܒܥܐ ܠܫܢ̈ܐ ܓܠܒܐ ܩܘܝܐ. ܘܡܘܠܦ ܠܗ ܓܠܒܐ ܐܢܣܢܬ. ܪܚܘܡܘ ܕܝ ܐܢܣܢܝܐ، ܪܚܘܡܘ ܕܡܥܘܢܘ ܐܢܣܢܬ، ܘܒܘܬܪ ܡܘܣܝܦܘ ܕܟܪܢ، ܠܬܝܘ ܡܕܐ ܢܥܝܡܘ، ܒܬܗܠܝܟܐ ܟܟܘ ܪܘܚܐ ܙܐܘ ܟܪܟܘ ܒܩܪܝܘ ܕܐ ܟܘܪܡܢܓ ܕܛܝܐ، ܡܠܡܘ ܐ ܟܟܟܬ، ܘܥܠܝܡܘܬܘ ܘܡܕܐ ܕܩܕܪ، ܡܠܡܝ ܠܗ، ܘܡܢܛܠܘ ܠܢ ܠܝ ܕܪܬܘ ܕܝ ܡܪ ܫܡܘܢܝ، ܐܝܚܕܘ ܕܟܬܒܘ ܠܗ ܗܫ ܒܒܒܐ ܡܘܪܐ ܡܣܠܡܘ ܠܗ، ܘܐܝܚܕܘ ܕܠܬܘ ܠܗ ܡܪܒܝܘ ܠܗ ܗܘܐ، ܡܓܒܪܘ ܠܗ. ܘܣܡ ܠܗ ܓܠܒܐ ܡܕܘܢܐ. ܘܥܠ ܫܘܠܢܝ، ܥܠܘ ܡܕܐ ܕܟܬܒܐ ܡܫܝܠܘܢܘ ܕܘ ܥܡܝܕܐ، ܩܛܠ ܠܗ، ܬܡܘ ܟܬܒܠܝ ܒܘ ܟܬܒܘ، ܒܗܢܘ ܚܕܪ ܕܝܪܒܟܪ ܬܡܘ ܛܥܝܘܢ استقلال ܠܟܬܘܢܘ ܡܢ ܗܢܘ ܟܡܝܠܐ، ܟܠܐ ܟܬܒܬܘ ܒܘ ܟܬܒܘ، ܩܛܠ ܠܗ 1928 ܗܠ ܥܕܘ ܠܟܕܝܢܐ ܐܘ جسد ܕܝܕܗ ܐܝܟܘܝܘ، ܡܘܚܐ ܕܘܟܪܘܢܘ ܠܓܢܗ، ܐܝܢܐ ܩܐ ܕܡܠܡ ܠܝ ܐܡ معلومات، ܕܡܥܘܢܘ ܟܬܒܘܢܘ ܐܘ ܟܬܒܘ ܡܠܝ ܗܢܘ ܟܫܘܐ ܠܗ ܘܟܠܙܡ ܠܗ، ܘܙܬܪ ܡܕܐ ܣܬܐ ܒܫܪܘܠܘ ܐܘ ܓܒܪܝܕܢ ܣܬܐ ܘܒܒܘ ܕܐܢ ܢܥܝܡܐ ܡܥܘܠ ܠܗ ܠܝ ܒܘܪܢܝܢܘ، ܐܡܪ ܟܠܙܡ ܡܣܡ ܠܗ ܟܐܦܘ ܘشخصܢܘ ܕܠܡܛܥܐ. ܡܘܚܐ ܣܬܐ ܡܣܡ ܠܝ ܠܗ ܟܐܦܘ ܒܡܪ ܫܡܘܢܝ ܒܫܡܐ ܕܐ ܐܝܩܪܝܘܬܘ ܕܒܓܪܝܓܘ ܟܠܗ. ܘܐܝ ܣܪ̈ܛܬܐ ܣܬܐ ܡܝܟܠܘ ܕܘܐ ܒܪܝܕܐ ܡܝ ܣܗܡ ܟܘܝܘ ܒܣܘܝܕ، ܗܝ ܡܝܢܐ ܡܕܘܠܝ ܠܝ ܡܫܕܪܠܐ ܠܝ. ܗܝ ܥܠ ܒܘܙܐ ܘܚܬܝܕܐ ܡܫܬܐ ܥܝܘܐ ܕܘܪܘ ܓܠܒܐ ܡܘܚܐ ܩܛܠ ܠܗ، ܝܥܢܝ، ܝܐ، ܘܒܬܪ ܡܘ ܓܪܝܓܘ، ܕܟܪܢ، ܘܒܬܪ ܡܘ ܓܪܝܓܘ ܗܘܐ ܡܕܘܠܗ ܐܝ ܡܕܒܪܢܘܬܘ ܕܡܕܝܬ ܘܕܝ ܩܪܬܘ ܕܒܓܪܝܓܘ. ܘܒܬܪ ܡܢܗ ܟܬܠܢ ܗܢܘ مختار ܥܝܣܐ ܥܓܘ، ܗܘ ܣܬܐ ܚܕ ܓܠܒܐ ܡܕܒܪܘܢܘ ܗܘܐ، ܒܬܪ ܡܘ ܚܘܪܝ ܥܝܣܐ ܕܫܢܩܐ ܠܗܘ ܡܕܘܠܗ ܐܝ ܡܕܒܪܢܘܬܘ. ܘܒܬܪ ܡܬܐ ܥܕܬ ܘܡܘܣܝܦܘ ܡܐ ܡܕܘܢܐ، ܐܙܐ ܗܘ ܠܣܘܪܝܐ ܘܗܕܝ ܒܓܪܝܓܘ ܐܝ ܩܪܬܘ، ܝܥܢܝ ܠܐ ܗܘ ܩܐܡ ܡܘܚܐ ܡܕܒܪܘܢܐ ܒܘܫ ܟܠܢܘ. ܒܚܣܠܟ، ܡܘ ܣܝܦܘ ܝܠܕܙ ܒܘܟ ܕܘ ܣܝܦܘ ܘܒܬܪ ܡܘ ܣܝܦܘ. ܝܥܢܝ ܟܝܬܘ ܒܘܟܬܘ ܟܡܐ ܟܬܒܝ̈ܬܐ ܓܠܒܐ ܟܕ ܡܪܠܝ ܒܩܡܝܬܘ، ܝܥܢܝ ܠܝܬܘ ܡܢ ܕܣܝܡܝܢܐ، ܐܝܕܪ ܒܐܘ ܣܝܦܘ ܟܘܬܐ ܟܘܡܝܬܪܦܠܝܢܐ ܥܠ ܬܫܥܝ̈ܬܐ، ܝܥܢܝ ܚܐ ܟܘܒܘܫ ܠܒܐ ܥܠ ܬܫܥܝ̈ܬܢܝ، ܚܐ ܟܘܩܘܪܠܗ ܟܠ ܢܩܐ. ܒܘܟ ܕܘ ܣܝܦܘ، ܡܩܡ ܡܘ ܣܝܦܘ ܘܒܬܪ ܡܘ ܣܝܦܘ، ܐܝ ܩܪܬܘ ܕܒܝ ܓܪܝܓܘ ܡܢ ܕܘܪܘ ܗܘܝܠܗ، ܟܘܕܥܢܘ ܒܝ ܥܕܘܟܐ، ܐܝ ܗܢܘ ܐܘ ܡܕܐ، ܝܥܢܝ ܝܕܥܬܘ ܝܘ ܐܘ ܩܪܘܒܘ ܕܗܘܝ ܬܡܘ، ܒܣ ܡܢ ܟܝܒܟ ܡܚܟܬ ܠܢ ܥܠ ܒܝ ܓܪܝܓܘ. ܗܘ ܕܡܠܘܟ ܕܟܪܢ ܡܩܡ ܪܘܚܝ ܠܝܒܝ ܡܚܟܝܘܢܘ ܡܕܐ، محقق، محقق. ܐܝܢܐ ܩܕܘܝܐ ܐܝ ܩܪܬܘ ܗܘܟܐ ܪܒܬܘ، ܘܗܝ ܕܡܕܒܪܘ ܐܝ منطقة، ܘܕܘܝܠܗ ܗܘܟܐ ܡܕܒܪ̈ܢܐ، ܟܕ ܐܘ ܓܪܝܓܘ، ܟܕ ܚܘܪܝ ܥܝܣܐ، ܟܕ ܥܝܣܐ ܥܓܘ، ܟܕ ܩܬܢ ܓܠܒܐ ܥܕܘ ܕܠܟܘܬܢ ܒܘܠܝ ܟܠܗ ܥܠ ܒܘܠܝ، ܟܬܘܐ ܒܓܘ ܕܐܝ ܩܪܬܘ ܓܠܒܐ ܡܕܒܪ̈ܢܐ. ܟܕ ܐܘ ܥܡܘ ܒܪܨܡܐ، ܒܪܬ ܐܘ ܥܡܘ ܕܚܘܪܝ ܥܝܣܐ، ܩܫܐ ܓܘܪܓܘ، ܟܬܘܐ ܗܫ ܡܘ ܘܩܬܐ ܘܡܩܡ ܒܠܟܐ ܡܘ ܣܝܦܘ، ܟܬܘܐ ܠܗ وظيفة ܒܚܟܘܡܐ، مستندق ܗܘܐ. مستندق ܒܚܟܘܡܐ ܗܘܐ. محقق ܒܫܬܥܠܗ. ܒܣ ܡܕܐ ܟܬܝܒܘ ܠܝܬ. ܥܡ ܚܒܘܠ، ܥܡ ܚܒܘܠ ܕܡܘܢܘ ܡܕܢܘܣܬܐ، ܐܠܗܐ ܡܚܣܐ ܠܗ ܚܘܪܝ ܢܥܡܢ، ܣܛܘܬܐ ܥܡܢ، ܚܘܪܝ ܢܥܡܢ ܐܝܕܝܢ، ܟܬܘܠܗ، ܡܠܡܠܗ ܒܚܩ ܕܡܕܝܕ ܐܫܡܘ معلومات، ܒܣܡܠܗ notice، ܬܡ ܡܕܐ ܠܟܘܬܘ ܥܠ ܒܝ ܓܪܝܓܘ، ܩܝܘ ܠܟܘܕܥܝܢܐ. ܬܡ ܡܕܐ، normal ܠܙܡ ܕܘܝܘ ܡܕܐ ܟܬܝܒܘ ܥܠ ܒܝ ܓܪܝܓܘ. ܠܟܘܕܥܝܢܐ. ܒܣ ܚܘܪܝ ܥܝܣܐ، ܥܕܘ ܡܕܐ ܕܡܬܟܠܝ، ܡܫܬܥܠܗ ܕܘܪܘ ܪܒܘ، ܐܝܢܐ ܩܐ ܕܘ ܣܝܦܘ ܘܡܘܟܣܬܐ ܩܛܝܠ ܒܘܬܪ ܡܘ ܣܝܦܘ. ܕܡܠܘܟ ܡܕܐ ܚܪܢܘܣܬܐ، ܟܬܘܠܝ ܬܡܘ ܬܫܥܝܬܘ ܚܪܬܘ ܘܒܪܘ ܕܘ ܓܠܘ، ܕܘܝܕ ܚܝܕܘ ܓܪܝܓܘ. ܗܘ ܥܡܘ ܕܒܒܝ ܝܘ. ܐܝܢܐ ܩܕ ܡܥܡܪܗ ܐܘ ܓܡܥ ܕܡܕܝܕ، ܒܚܪܬܘ ܡܩܡ ܕܒܘܕܐ ܐܘ ܣܝܦܘ. ܒܚܪܬܘ ܕܢ 14 ܗܘܐ، ܡܥܘܢܝܘ ܒܥܡܪܐ ܕܘ ܓܡܥ، ܩܢܐ ܩܐ ܓܕܝ ܐܘ ܓܠܘ، ܫܡܐ ܕܓܕܝ ܓܠܘ ܗܘܐ، ܓܕܝ ܐܘ ܓܠܘ ܐܙܝܘ ܠܡܥܘܢܐ، ܗܢܘ بلاش، بلاش جبرا ܡܥܒܕܝܘܢܗ. ܓܕܝ ܐܙܝܘ ܩܢܐ ܩܐ ܠܥܘܢܘ، ܘܝܘܡܐ ܐܘ ܥܡܘ ܘܚܘܢܘ ܕܓܕܝ ܫܡܗ ܕܘܝܕ، ܥܡܪܗ 17، 18 ܫܢ̈ܐ، ܐܙܝܢܐ ܩܕ ܦܪܩܐ، ܕܓܡܡܚܐ ܐܘ ܣܝܦܘ ܬܡܘ ܡܒܝܥܐ، ܕܦܘܟܘ ܕܦܟܐ ܡܘܗܢܘ ܘܩܛܝܠ ܘܗܘܝ ܣܘܗܕܘ ܬܡܘ. ܘܐܢܐ ܩܐ ܐܬ ܬܫܥܝܬܘ ܚܪ̈ܢܐ ܟܠܗ ܕܟܬܘܠܝ ܒܫܟܠܢܘ. ܗܘ ܗܫ ܡܩܡ ܒܘܕܐ ܐܘ ܣܝܦܘ ܦܪܩܠܗ ܟܠܗ ܐܬܘܝܘ ܡܕܐ. ܕܢ 14، ܒܚܪܬܘ ܚܐ ܐܝ ܒܕܐܝ ܕ 15، ܒܚܪܬܘ ܕܢ 14. ܝܥܢܝ ܠܓܢ ܕܠܡܚܣ ܐܘ ܥܡܘ ܩܛܠܗ direct. ܝܐ، ܝܐ، ܝܐ. ܒܣ ܟܝܬܘ، ܟܡܠ ܝܠܕܙ. ܕܡܝܢܐ ܕܘ ܥܡܘ ܝܘܣܦ ܒܙܪܩ. ܘܫܡܗ ܠܬܝܘ ܥܡܘ، ܠܬܝܘ ܝܘܣܦ. ܫܡܗ ܚܢܐ ܝܘ. ܗܢܘ ܓܡܫܠܘ ܝܢܘ ܠܟܝ ܝܠܕܙ. ܟܝܬܘ ܗܢܘ ܟܡܘ ܬܫܥܝܬܐ ܒܣ ܟܘܒܥܢܘ ܗܬܐ ܡܚܟܬ ܠܗ، ܐܘ ܗܢܘ ܝܘܣܦ ܐܙܪܩ، ܐܝ ܬܫܥܝܬܐ ܕܗ ܚܐ ܐܝܕܪ ܒܘ ܟܘܚܘܙܬ، ܝܥܢܝ ܥܠܝܡܘ ܢܥܝܢܟܘ ܕܡܫܝܚܘܝܘ ܟܡܗܙܡܝܠܗ، ܘܐܝܕܪ ܒܘ ܟܘܛܘܪܢ ܩܘܠܒ ܡܝܫܚܠܦܘ ܐܝ ܗܝܘܬܐ ܕܗ، ܐܘ ܐܝܡܢܐ ܕܗ، ܐܝܕܪ ܒܘ ܟܘܐ ܟܘܡܪܒܝܠܗ ܟܕ ܕܫܡܢ ܕܘ ܥܡܬܐ. ܟܝܒܟ ܡܚܟܬ ܠܢ ܟܪܝܘܝܬ ܐܝ ܬܫܥܝܬܬܐ؟ ܝܐ، ܟܪܝܘܝܬ ܐܝ ܬܫܥܝܬܐ ܝܪܝܟܬܘ ܝܘ. ܒܣ ܐܝ ܙܒܕܝܕܐ، ܐܘ ܒܒܘ ܟܬܘ ܓܠܒܐ ܡܡܕܝܘ ܐܝܕܢ ܡܩܡ ܡܘ ܣܝܦܘ، ܒܬܪ ܡܘ ܣܝܦܘ ܣܬܐ ܒܫܡܘ ܗܘܐ ܘܠܗ ܕܘܟܢ̈ܐ، ܒܣܬܠ، ܥܒܕܝܘ ܒܣܬܠ. ܗܢܘ ܐܘ ܒܒܝ ܕܗ ܠܘܟܕܢܘ ܡܢ ܫܘܓܠܘ ܟܬܘ ܠܗ ܥܒܕܘ ܒܣܬܠ، ܗܘ ܥܡܪܗ ܫܬܘ ܡܕܐ ܗܘܐ، ܒܕܪܓܫܬܘ ܗܘܐ. ܗܢܘ ܐܝܢܐ ܩܕ ܬܝܩ ܕܐܘ ܣܝܦܘ ܐܘ ܓܝܪܢ ܕܬܗ، ܐܘ ܐܚܘܢܘ ܕܘ ܓܝܪܢ، ܐܬܝ ܗܓܡܠܗ ܥܠ ܐܘ ܒܝܬܘ، ܩܛܝܠܗ ܐܝܡܘ ܒܒܘ، ܡܢܗܒܗ ܐܘ ܒܝܬܘ، ܐܒܝܥܝ ܕܢܦܩܝ. ܐܝܢܐ ܩܕ ܐܒܝܥܝ ܕܢܦܩܝ، ܫܡܝܥܝ صوت ܕܢܥܝܡܘ، ܚܪܟܠܗ ܒܕܪܓܫܬܘ. ܗܢܘ ܕܗܓܡܠܗ ܥܠ ܐܘ ܒܝܬܘ ܘܛܝܘ، ܓܪܫܠܗ ܐܝ خنجر ܕܝܕܗ، ܕܩܘܛܠܗ ܡܠܗ ܠܟܬܘܐ ܐܥܠܗ ܕܡܠܘܬܢܗ خنجر ܕܝܕܝ ܒܘܗ. ܡܕܠܗ ܡܚܠܩܠܗ ܒܗܢܘ، ܒܪܘܡܘ ܕܒܣܬܠ، ܟܬܘܐ ܟܡܘܢܘ ܬܪܬܝ ܪܘܡܘܬܘ ܒܣܬܠ. ܚܕܢܐ ܥܡܬܘ ܚܕܘ ܪܒܬܘ. ܘܫܚܨܢܘ ܣܬܐ ܟܬܘܐ ܠܗ ܬܪܬܝ ܢܝܫ̈ܐ. ܚܕܘ ܛܝܝܬܘ، ܚܕܘ ܐܪܡܢܝܬܘ. ܐܝ ܐܪܡܢܝܬܘ ܡܢܝ ܕܐܬܢ ܕܩܦܠܬ، ܡܗܙܡܘܠܗ ܒܙܘܪܝܐ ܪܘܚܗ، ܐܝ ܐܪܡܢܝܬܘ ܠܬܘܐ ܠܗ ܢܥܝܡܐ. ܘܐܝܬ ܐܝܬܘ ܟܬܘܠܐ ܟܪܘܟܘ. ܗܢܘ ܡܕܠܗ ܐܘ ܝܘܣܦ ܐܙܪܩ ܡܚܠܩܠܗ ܒܓܘܠܗ ܕܡܝܐ. ܗܫ ܡܩܡ ܗܠܒܬ ܡܕ ܡܚܢܩ ܓܪܐܠܗ ܡܕܐ، ܐܝܓܢ ܟܐ ܡܠܥܐܠܐ ܐܝܪ ܡܢܝܬܘ. ܡܠܥܐܠܐ ܒܘ ܓܒܪܘ، ܡܠܐ ܕܒܬܠܝ مساعدة، ܓܡ ܡܚܠܨܠܢ ܘܗܝܠܬܠܝ ܢܥܝܡܐ، ܓܡ ܪܒܝܠܝ ܝܘ، ܘܣܘܙ ܥܡܘܟ ܓܡ ܪܒܝܠܗ ܒتربية ܚܕ ܟܒܥܐ ܕܕܝܬܝܘܬܘ. ܘܗܘܟܐ ܡܚܠܨܠܗ. ܘܟܕ ܡܠܝ ܐܫܡܗ ܠܬܘܐ ܝܘܣܦ، ܐܫܡܗ ܚܢܐ ܗܘܐ، ܡܕ ܟܬܘܐ ܒܗܘܪܘ ܫܦܝܪܘ ܥܝܢܘܬܗ ܟܘܝܢܝ، ܡܚܬܗ لقب ܐܥܠܗ، ܐܫܡܗ ܝܘܣܦ ܐܙܪܩ. ܐܢܐ ܩܕ ܡܚܟܝܘܢܝ ܬܫܥܝܬܘ ܟܠܗ ܕܟܪܢܝ ܢܐ ܩܕ ܒܥܬܢܘ ܠܓܢܝ ܠܟܦܪܩܘ، ܓܘ ܝܪܚܘ، ܒܣ ܐܘ ܚܕ ܩܘܪܐ. ܓܙܢܘ ܠܚܪܢܐ، ܝܥܢܝ. ܐܘ ܚܕ ܩܘܪܐ ܟܬܘܒܘܟܠܗ، ܘܐܝܬ ܬܫܥܝܬܬ̈ܐ ܠܐ ܬܪܬܝܢ ܒܓܝܕܐ ܠܝ ܐܡܝܠܝܢ، ܐܘ ܕܘܢܓܘ، ܘܠܝ ܐܬܝܐ، ܒܓܢܘ ܡܚܟܠܐ ܠܝ ܐܘ ܚܒܪܘ ܒܚܒܪܘ ܘܟܬܘܒܘܠܝ. ܝܥܢܝ ܒܬܫܥܝܬܬ̈ܐ ܟܝܬܘ ܟܡܘ ܡܕܘܢܐ ܓܠܒܐ ܐܝܢܐ ܩܕ ܩܪܐܠܝ، ܝܥܢܝ ܡܨܘܪܘ ܩܘܠ ܥܝܢܝ ܗܬܐ. ܒܩܡܝܬܘ ܡܠܟ ܐܘ ܓܝܪܢܬܐ ܗܘܐ، ܗܢܘ ܡܐ ܐܣܬܠܐ ܙܠ ܡܕܝܕ، ܝܥܢܝ ܐܢ ܢܘܫܐ ܕܒܠܟܝ ܗܘܠܗ ܫܩܝܠܗ ܠܐ، ܠܐ، ܫܒܩܘܢܘ، ܠܐ ܡܣܬܠܐ ܙܠ ܡܕܝܕ. ܐܘ ܒܒܘ ܕܝܘܣܦ ܐܙܪܩ ܟܬܘܠܗ ܕܘܟܢܘ ܥܒܕܘ ܒܣܬܠ، ܘܒܝܬܝܠܗ ܒܣܬܠ ܗܘܐ. ܘܓܝܪܢ ܕܬܗ ܒܣܬܠ. تمام. ܝܥܢܝ ܐܘ ܛܝܘ ܕܟܬܘܐ ܬܡܘ ܓܝܪܢ ܕܬܗ ܐܘ ܟܘܪܡܢܓ، ܗܢܘ ܗܘܐ ܡܕܠܗ ܐܝ ܚܢܓܪ ܐܙܐ ܩܛܝܠܗ ܐ ܓܝܪܢܐ ܕܗ ܝܥܢܝ. ܐܘ ܚܝܘ. ܝܐ. ܝܥܢܝ ܐܘ ܓܝܪܢ ܐܝ ܕܪܒܘ ܟܘ ܩܘܠܒ، ܟܘ ܩܘܛܠ ܐܘ ܓܝܪܢܐ ܕܗ. ܟܘ ܡܗܙܡ ܢܥܝܡܘ ܕܟܡ ܬܬܝܘ ܥܡܪܗ ܫܬܘ، ܒܣ ܗܢܘ ܕܟܬܝܘ ܗܘܟܐ ܨܗܝܘ ܥܠ ܐܘ ܐܕܡܘ ܕܡܫܝܚܘܝܐ، ܡܡܛܐܠܗ ܓܢܘܠܗ ܡܗܙܡܠܗ ܚܕܘ ܐܪܡܢܝܬܣܬܐ، ܐܢܐ ܩܐ ܐܘ ܬܪܓܝܕܝ ܒܬܫܥܝܬܬ̈ܐ ܟܠܗ ܚܕܘ ܐܪܡܢܝܬܘ ܟܘ ܒܘ ܣܘܙ ܠܘ ܛܝܘ ܠܘ ܟܘܪܡܢܓ ܠܓܢ ܡܚܠܨܘ ܢܥܝܡܟܢܘ ܕܡܪܒܝܘܠܗ ܒܬܪܒܝܬܘ ܛܝܝܬܘ ܩܫܝܬܘ. ܝܐ، ܒܣ ܒܬܪ ܐܘ ܚܕ ܩܘܪܐ ܟܕ ܡܠܝ ܬܫܥܝܬܘ ܗܕܝ ܐܝܓܢ ܟܐ ܐܪܡܢܝܬܘ ܣܬܢܐ ܡܗܘܠܐ. ܝܐ. ܗܠܒܬ ܗܘܝ ܣܒܒ، ܗܠܒܬ ܛܠܒܠܗ ܡܢܐ ܕܡܦܗܘܡܘܠܗ ܡܢܝ ܘܡܢ ܠܘ ܝܕܝ ܡܗܘܠܐ. ܝܥܢܝ ܕܡܝܢܐ ܐܝ ܚܪܝܬܘ ܕܝ ܬܫܥܝܬܘ ܠܟܘ ܬܝܡܘ ܗܘܟܐ، ܒܣ ܗܬܐ ܟܡܚܟܝܘ ܥܠ ܐܘ ܡܕܐ ܕܥܐܫ ܐܘ ܥܡܝܕܢ ܘܐܡܫܝܚܘܝܐ ܐܪܡܢܝܣܬܐ، ܝܥܢܝ. ܗܘܟܝܘ. ܐܘ ܛܝܘ ܕܐܙܠܗ ܡܗܙܡܠܗ ܚܕܘ ܐܪܡܢܝܬܘ، ܒܬܪ ܩܛܝܠܗ ܐ ܓܝܪܢܐ ܕܗ ܓܢܘܠܗ ܐܢ ܐܘ ܢܥܝܡܬܗ، ܓܒܘܪܠܗ ܐܝ ܐܪܡܢܝܬܘ ܡܪܒܝܘܠܗ ܒܥܡܪܘ، ܗܘܝ ܛܝܘ ܩܫܝܘ، ܗܘܠ ܡܚܣܠܗ ܒܪܘܚܗ، ܟܘܡܢܘ ܡܚܐܠܗ ܠܘ ܒܒܪܘ ܕܚܕ ܡܠܐ ܡܕܐ. ܗܢܘ، ܗܘܝ ܩܠܐ ܥܡܪܗ 17، ܗܘ ܟܕ ܡܠܝ ܠܟܒܢܐ ܡܚܟܝܘܢܐ ܬܫܥܝܬܘ ܟܠܗ. ܗܘ ܐܝܢܐ ܩܐ ܐܘ ܥܡܝܕܢ ܟܘܕܥܬ ܐܘ ܚܕ ܡܕܝܥܠܗ ܢܥܝܡܐ ܒܘ ܣܝܦܘ ܗܠܒܬ ܡܫܝܠܝ ܗܘܘ ܥܠܝܗ ܕܟܪܢ. ܐܢܐ ܩܐ ܡܫܝܠܝ ܗܘܘ ܐܥܠܗ، ܕܡܝܢܐ ܐܡܘܪܝܕܐ ܘܒܣܒܒ ܕܚܕ ܡܢܝ ܒܥܡܘ ܐܒܪܗܡ ܡܥܡܪܘܢܘ ܗܘܐ، ܥܠ ܕܡܫܝܠܝ ܗܘܘ ܐܥܠܗ ܕܡܪܗ ܐܘ ܫܟܠ ܒܠܟܝ ܗܘ ܐܣܬܘ، ܝܥܢܝ ܐܘ ܫܟܠ ܕܝܕܗ ܡܢ ܫܟܠ ܝܘ ܡܢ ܠܘܝܘ، ܕܡܝܢܐ، ܐܢܐ ܩܐ ܗܢܘ ܚܕܘܟܐ ܬܡܐ ܩܡܘܠܗ. ܐܝܢܐ ܩܐ ܕܙܢ ܗܘܘ ܐܡ ܡܥܡܪܘܢܐ ܠܣܬܠ ܗܢܘ ܐܙܐ ܗܘ ܘܦܘ ܥܠܝܕܐ ܐܥܡܗ ܘܥܡܘ ܝܘܣܦ، ܒܥܡܘ ܐܒܪܗܡ، ܗܢܘ ܘܝܘܣܦ ܐܙܪܩ ܘܚܒܪܘܢܝܕܐ ܢܦܩܝܢܗ ܡܚܙܒܠܗ ܒܢܗ ܘܗܘܟܐ، ܐܢܐ ܩܐ ܐܝܢܐ ܩܐ ܗܢܘ ܕܡܫܟܠܗ ܠܢܘ ܕܡܪ ܕܝ ܥܡܪܐ ܕܓܥܘܕܝ ܣܝܕܐ ܡܠܗ ܗܘ ܡܢܝܚܘܝܘ. ܡܠܗ ܡܢܝܚܘܝܘ شخص ܗܘ. ܗܕܝ ܗܘܟܐ ܒܘ ܫܟܠ ܐܬܝ ܡܠܗ ܡܕܝܕ ܫܡܝܥܝ ܐܡܘܪܝܕܐ ܐܙܢ ܒܬܪܗ ܬܪ ܬܠܘܬ ܟܘܪܐ. ܡܕ ܡܩܡܘܠܗ ܒܘ ܫܟܠ ܗܘ ܠܡܬܝܩܢܘ ܠܐܡܘܪܝܕܐ. ܠܒܥܒܘ ܕܘܥܪ. ܗܘܠ ܕܗܘܝ ܥܡܪܗ 17 ܫܢ̈ܐ، ܩܬܠܗ ܠܘܗ ܘܠܘ ܒܒܪܘ ܕܡܘܦܬܝ ܒܣܬܠ، ܡܟܘܠܗ ܐܘ ܒܒܪܘ ܕܡܘܦܬܝ، ܐܘ ܡܘܦܬܝ ܐܬܝ ܗܓܡܠܗ ܠܢ، ܛܪܛܡܠܗ ܐܥܠܗ، ܡܠܗ ܐܝ ܕܪܒܘ ܟܘܐ ܚܕ ܡܫܝܚܘܝܘ ܡܘܚܐ ܠܘ ܒܒܪܝܕܝ ܗܢܘ ܫܡܥ. ܐܝܢܐ ܩܕ ܫܡܥ، ܗܕܝ ܠܛܪܐ ܠܗ ܡܝܐ ܡܝܕܐ ܐܝ ܐܪܡܢܝܬܘ. ܡܠܗ ܝܐ ܓܡ ܩܪܬܠܝ ܐܘܫܪܘ ܠܘ ܝܠܘ، ܘܗܕܝ ܒܚܪܝܬܘ ܡܗܘܠܐ ܘܕܥܪ ܡܕܝܕ ܘܡܓܘܪܗ. ܗܘܟܐ، ܐܢܐ ܩܐ ܐܘ ܚܕ ܩܘܪܐ ܬܫܥܝܬܘ ܠܐ ܬܝܘ ܗܘܟܐ ܒܣ. ܒܣ ܟܝܬܘ ܬܫܥܝܬܘ ܚܪܝܬܘ ܕܓܪܫ ܠܗ ܐܝܕ ܩܝܕܝ ܝܠܕܙ، ܬܪܝ، ܟܘܡܢܘ ܗܢܝܣܬܢ ܒܓܪܝܓܘ ܘܝܢܐ، ܟܡܚܟܬ ܥܠܗ ܟܘܬܢ، ܒܠܟܝ ܡܝ ܩܡܫܠܘ، تحت ܕܘ ܬܚܘܡܐ ܡܝ ܣܘܪܝܐ، ܥܠ ܩܪܝܘܬܐ ܓܕܘܬܢ، ܥܠ ܬܪܝ ܚܡܘܪܐ، ܟܘ ܨܘܦܢ ܒܩܪܝܬܘ ܕܐ ܟܘܪܡܢܓ. ܘتصادف ܟܘ ܥܒܪܝ، ܟܘ ܕܝܩܝ ܠܬܪܥܘ ܕܒܝܬܘ، ܟܘ ܥܒܪܝ، ܘܬܡܣܬܐ ܟܘܚܘܙܬ، ܝܥܢܝ ܡܐ ܒܪܝܬܐ ܟܠܗ ܡܩܪܝܐ ܐܘܬܢܐ ܟܠܗ. ܡܝ ܬܪܦܠܝ ܠܒܝܬܐ ܕܟܙܢ ܟܘܥܒܪܝ ܟܘܢܦܩܐ ܐܝ ܐܬܬܐ ܕܘ ܒܝܬܘܐ ܚܕܐ ܣܘܪܝܝܬܐ. ܝܥܢܝ ܗܬܣܬܐ ܟܡܚܘܝܐ مقاييس غلبة ܢܝܫܐ ܡܕܘܥܐ ܡܝܕܢ ܡܗܙܡܐ ܝܥܢܝ ܒܘ ܘܩܬܘܐ. ܟܝܒܟ ܡܚܟܬ ܠܢ ܐܝ ܬܫܥܝܬܬܣܬܐ ܟܪܝܬܐ؟ ܗܘ ܚܝܘ ܕܟܪܢ. ܗܢܝ ܕܟܡܬ ܥܠܝܐ ܐܘ ܡܠܟܐ ܕܡܚܠܨ ܠܗ ܐܝ ܓܢܕܟܐ ܥܡܝ ܚܩܝܘ. ܘܐܘܐ ܚܘܕ ܥܡܐ ܐܘ ܚܡܝܘܢܐ ܕܘ ܡܚܣܝܐ ܕܩܫܐ ܒܕܪܘܣ، ܐܘ ܥܡܐ ܕܚܣܝܐ ܟܝܟܟ، ܐܘ ܥܡܐ ܚܘܕ ܥܝܬܐ ܡܝܢܘܐ ܠܗ. ܐܬܢ ܡܣܘܪܝܐ ܟܬܘܠܗ ܛܥܢܐ ܥܡܝܐ، ܒܛܝܠܝ ܗܘܝ ܠܠܝܐ ܥܠܝܐ، ܡܪܣ ܠܗ ܠܘ ܦܙܪܘܟ ܕܘ ܡܬܪܐ ܕܘ ܬܠܓܐ ܡܘ ܒܛܠܬ ܠܗ، ܟܬܘܐ ܗܘܚܐ ܐܝ تصادف ܐܝܢܐ ܩܪܝܬܐ ܕܬܝܘܐ ܩܘܡܝܐ، ܬܩܬܩܝܘܐ ܒܘ ܬܪܥܐ ܒܘ ܒܝܬܐ ܩܡܝܐ. ܘܟܬܘܐ ܗܘܚܐ ܐܝܢܢܝܐ، ܡܠ شكل ܕܘܢܘܐ ܡܪܕܒܬܐ، ܣܝܡܝܘܐ ܐܝ وظيفة، ܝܥܢܝ ܩܝܡܝܘܐ ܒܘ واجب ܕܘ ܕܝܬܐ. ܐܘ ܕܥܒܝܪܝ ܦܪܩܐ ܒܝܢ ܠܝ ܓܢܕܟܐ ܠܘ ܡܪܟܐ ܟܝܬܘ ܥܘܡܪܐ ܪܒܐ غلبة، ܘܟܝܬ ܬܠܬ ܐܪܒܥ ܥܠܝܡ̈ܐ ܦܪܩܐ ܕܠܬܢܐ ܕܝ ܓܢܕܟܐ. ܐܝ ܓܢܕܟܐ ܠܟܡܬ ܡܨܢܬ ܠܗ ܥܠܝܐ، ܐܝܢܐ ܩܕ ܣܡ ܠܗ ܕܘܟܬܝܐ، ܕܒܥܝ ܕܡܟܝ، ܐܘ ܓܘܪܐ ܐܙܠ ܐܘ ܕܡܟܐ ܒܐܝ ܕܪܒܐ ܡܓܝܦܐ ܠܗ ܐܘ ܓܘܪܐ، ܐܬܝܐ ܡܠܠܢ ܒܗܕܝܟܐ، ܐܡܐ ܫܡܥܢܐ ܟܒܓܓܠܝܬܘ ܒܣܘܪܝܝܐ، ܣܪܝܬܐ ܠܗ، ܐܡܐ ܐܢܣܬܐ ܣܪܝܬܢܐ، ܡܢܝܟܘܢܐ، ܐܫܡܝ ܡܪܝܡ ܝܘ، ܢܦܠܢܐ ܒܒܟܬܝܟܘ، ܡܠܥܐܠܐ ܒܢܝ غلبة، ܟܒܥܢܐ ܡܚܠܨܝܬܘ ܠܝ ܡܘ ܣܘܢܐ، ܕܟܡܥܕܒ ܠܝ، ܕܡܢܛܠܐ ܠܝ ܒܙܘܪܝܐ، ܡܠܥܐܠܐ غلبة. ܗܢܐ ܗܘܝ discussion، مناقشة بين ܠܥܡܝ ܡܠܟܐ ܠܘ ܥܡܚܘ ܗܘܢ ܡܚܣܝܐ، ܡܠܗ ܐܘ ܥܡܚܘ ܡܠܗ ܠܥܡܝ، ܡܠܗ ܡܠܟܐ ܠܝܒܢ ܡܚܠܨܝܢܐ ܠܗ، ܟܬܠܗ ܐܢܐ ܒܢܝ ܐܘ ܓܘܪܐ ܟܡܚܠܩܝ ܒܬܪܝܢܐ ܟܡܩܛܠܬ ܠܗ ܢܥܠܐ. ܥܡܝ ܠܐ ܒܘ ܣܘܦܐ ܕܟܪܢ ܘܚܕ ܟܘܕܐ ܥܡܝ ܡܠܟܐ، غلبة جسور، غلبة ܓܘܪܐ ܓܒܘܪܐ ܗܘܐ، ܘܚܒܪܐ ܕܚܒܪܢܐ ܗܘܐ. ܘܚܕ ܟܕܥܠܗ ܢܐ ܠܐ ܒܘ ܗܘܐ ܟܡܘܨܦܢܐ، ܘܚܕ ܟܕܥܠܗ ܟܠܗ ܟܕܥܠܗ. ܘܟܬܘܐ ܠܗ ܐܘܐ ܒܪܝܕܐ ܐܘ ܒܪܝܣܬܐ، ܥܝܢܝ ܡܕܝܫ جسورܬܪ ܡܢܗ ܘܓܘܪܬܪ ܡܥܡܝ ܗܘܐ. ܐܢܐ ܩܝܡܢܐ ܥܡܝ ܐܡܪ ܠܐ ܐܚܘܢܐ ܟܡܚܠܨܢܐ، ܘܠܥܡܝ ܡܚܠܨ ܠܗ ܐܢܐ ܩܐ ܬܪܩܪ ܢܝ ܬܫܥܝܬܐ، ܝܪܟܐ غلبة، ܠܥܡܝ ܡܚܠܨ ܠܗ ܐܝ ܓܢܕܟܐ، ܘܥܡܚܘ ܠܥܡܝ ܡܫܕܪ ܠܗ ܒغير ܕܪܒܐ، ܥܡ ܬܪܝ ܚܡܪ̈ܐ ܠܓܢ ܕܠܐ ܡܡܣܘܟܝ. ܡܠܗ ܐܢܐ ܘܐܝ ܓܢܕܟܐ ܐܢܐ ܩܕ ܡܡܣܟܝܢܣܬܐ، ܐܚܘ ܗܬ ܐ ܬܪܝ ܚܡܪ̈ܐ ܥܡ ܛܥܢܝܕܘܟ ܠܓܢ ܡܚܠܨܬ. ܒܚܟܝܬܐ ܠܘ ܥܡܐ ܐܚܘ، ܕܝ ܥܝܬܐ ܦܝܡܐ ܡܚܟܠܗ ܠܝܘ ܗܢܐ ܟܬܘܐ ܠܝ. ܗܫܘܐ ܣܓ، ܗܫܘܐ ܣܓ ܐܘ ܥܡܚܘ. ܡܚܟܠܗ ܠܝܘ ܠܢܐ ܟܬܘܐ ܠܝ، ܘܐܝ ܒܪܬܐ ܕܥܡܝ ܣܬܐ ܡܚܟܝܐ ܠܗ، ܐܝ ܒܪܬܐ ܕܥܡܝ ܡܠܟܐ. ܝܠܕܙ، ܒܣ ܕܥܪܝܢܐ ܐܫܡܘ ܚܝܪܝܢܐ ܒܟܘܡܢܬܘܬ ܕܡ ܦܪܓܘܢܐ. ܐܘܥܕܐ تقريبا ܟܬܠܢ 60، 70 ܒܘ يوتيوب، 120، 130 ܒܘ فيسبوك، ܘܟܬܠܢ ܒplatform ܐܝܕܢ ܐܚܪܢܣܬܐ. ܡܬܡܢܝܢܐ ܗܡ ܦܪܓܘܢܐ ܐܝܕܢ ܕܡܒܪܒܙܝ ܬܚܪܣܬܬܐ ܒܓܪܘܦܘܬ ܒܘ فيسبوك، ܗܪܟܐ ܬܡܘ ܦܬܚܝ video party. ܐ ܬܫܥܝܬܢܝ ܟܘܚܘܙܝܢܐ، ܝܥܢܝ، ܥܠ ܐܘ مكتب ܙܒܢܐ ܚܬܐ ܕܘ ܥܡܐ ܐܝܕܢ ܡܢܐ ܡܢ ܕܟܘܬܘ ܟܘܚܘܙܝܢܐ ܐܝ ܕܪܒܐ ܐܘ ܣܝܦܐ ܟܡܝܬܪܦܠܝܢܐ ܥܠ ܬܫܥܝܬܐ ܟܡܒܫܠܝ ܐܘ ܠܒܐ ܕܫܪܘܠܘ. ܝܥܢܝ، ܐܘ ܟܬܘܢܐ ܕܝ ܡܝܩܪܬܐ ܕܝ ܝܠܕܙ ܠܐ ܬܝܘ غلبة ܚܠܝܡܐ، ܒܣ ولو ܗܘܚܐ ܐܢܕܝܣܐ ܥܪܝ ܬܫܥܝܬܐ غلبة، غلبة ܝܩܘܪܐ، ܕܚܕ ܠܐ ܩܘܕܪ ܡܬܚܡܠ ܠܗ. ܟܬ ܐܣܟܢܕܪ ܕܐ ܒܨܘ ܟܘܡܪ ܥܠ ܐܘ ܐܒܘܢܐ ܚܘܪܝ ܥܝܣܐ، ܝܠܕܙ. ܟܘܡܪ، ܚܝܪܝܢܐ ܗܪܟܐ، ܟܘܡܪ، ܡܠܟ ܒܪܣܘܡ ܒܬܪ ܡܕܫܢܩܐ ܒܐܠܥܙܝܙ، ܚܘܪܝ ܥܝܣܐ ܣܬܐ ܣܡ ܠܗ ܐܝ ܡܥܙܝܕܐ، ܘܡܘܚܐ ܡܫܟܠ ܠܗ ܐܥܠܗ ܥܠ ܚܘܪܝ ܥܝܣܐ. ܐܝ ܡܘܕܥܢܘܬܐ ܕܟܝܬܘܣܐ ܐܣܟܢܕܪ ܕܐ ܒܨܘ ܗܘܚܐ ܟܘܟܘܬܘ ܟܘܡܪ ܒܡܚܟܡܐ ܕܘ استقلال، ܝܥܢܝ ܒܬܪ ܡܘ ܩܪܒܐ ܓܘܢܝܐ ܕܣܡܐ ܒܬܘܪܟܝܐ، ܒܬܪ ܡܘ ܣܝܦܐ، ܣܡܐ ܠܗ محكمة ܕܝ عسكر، ܬܡܘ ܡܕܐ قرار ܥܠ ܐܒܘܢܐ ܚܘܪܝ ܥܝܣܐ ܘܫܢܩܐ، ܘܡܕܐ ܗܬܐ ܡܘܕܥܢܘܬܐ interesante ܝܘ ܟܘܡܪ ܐܣܟܢܕܪ ܕܐ ܒܨܘ. ܗܘ ܚܝܘ. ܥܠ ܣܡ ܠܗ ܡܥܙܝܐ. ܥܠ ܣܡ ܠܗ ܡܥܙܝܐ، ܥܠ ܒܪܣܘܡ، ܡܠܟ ܒܪܣܘܡ، ܐܝ. ܗܝܘ ܚܕܐ ܕܬܪܬܐ ܟܬܘܐ ܠܗ ܣܬܐ ܬܠܓܪܦ ܠܐܢܩܪܐ، ܡܠܗ ܓܒܝܟܘ ܢܦܩ ܐܘ ܝܘܡܐ، ܚܙܠܟܘ ܐܫܡܫܐ ܐܘ ܒܚܪܐ، ܐܚܢܐ ܓܒܝܢܐ ܠܐ ܚܙܐ ܠܢ ܡܕܐ. ܘܥܠ ܕܡܥܠܡ ܠܗ ܣܬܘܚܐ ܕܡܫܝܠ ܗܘܐ ܒܬܪ ܡܘ ܣܝܦܐ ܕܡܥܠܡ ܠܗ ܐܢ ܢܝܫ̈ܐ ܘܐܢ ܡܕܘܢ̈ܐ، ܥܠ ܐܢ ܡܕܘܢ̈ܐ ܐܢܝ ܫܢܝܩܐ. ܝܐ. ܕܘܡܝܢܐ، ܡܘ ܟܬܘܒܐ، ܝܥܢܝ، ܟܘܡܢܐ ܙܛܪ ܠܡ ܡܗܢܝܢܐ ܥܠ ܐܘ ܟܬܘܒܐ، ܘܚܕ ܕܘܒܚ ܫܘܩܐ ܠܗ ܟܝܬܘ ܗܢܐ ܡܢ ܦܪܓܘܢܣܬܐ ܟܡܫܝܠܝ، ܡܐܝܟܘ ܟܝܒܢ ܫܩܘܠܝܢܐ ܐܘ ܟܬܘܒܐ ܐܢܐ ܝܘܠܕܙ ܡܪܐ. ܟܝܒܢ ܡܘܕܥܝ ܠܝ، ܟܝܒܝ ܕܒܠܘܟ، ܟܬܠܝ WhatsApp، ܟܬܠܝ Facebook، ܝܐ ܐܘ ܬܠܦܘܢ ܐܝܕܝ ܗܘܠ ܠܥܕܘ ܟܝܬܘ ܗܘܠ 30، 40 ܟܝܬܘ ܡܘܨܝܐ، ܡܘܨܐ ܠܝ، ܐܝܢܐ ܩܕ ܠܘܙܡ، ܟܝܒܢ ܡܘܕܥܝ ܠܝ، ܐܢܘ ܕܒܝ ܠܝ ܐܘ address ܕܬܐ، ܐܓ ܒܫܕܪܢ ܠܗ ܒܦܘܣܬܐ. ܐܘܟܝ، ܐܝܢܐ ܩܝܘ ܐܘ ܥܕܘ ܐܢ ܦܪܓܘܢܐ ܟܡܫܝܠܝ ܒܘ Facebook، ܗܬܣܬܐ ܟܬܠܟ Facebook، ܟܦܐ direct ܟܬܒܝ ܠܟ ܝܠܕܙ ܐܕܘ. ܝܐ. ܐܘ ܚܕ ܕܘܒܥ ܣܬܐ ܬܪܡܣܪܐ ܣܘܪܐ ܐܚܡܝܢܐ ܓܡܣܪܝܢܐ ܠܗ ܐܥܡܟ. ܝܐ. ܗܘ ܚܣܬܐ ܟܘ ܬܪܫܩܠܝ ܐܘ ܟܬܘܒܐ ܩܘܪ ܠܗ ܗܢܟܣܬܐ. ܝܠܕܙ، ܡܕܐ ܚܪܘܝܘ ܡܘ ܟܬܘܒܐ ܠܟܘ ܕܥܢܐ ܐܝܕܐ ܟܝܬܘ ܡܕܐ ܕܟܒܥܬ ܡܫܓܘܠܬ ܗܫ ܥܠ ܐܘ ܟܬܘܒܐ، ܕܠܘ ܓܡܕܘܡܝܢܐ ܒܝ ܦܘܪܬܪܝܬ ܐܝܕܐ ܚܢܐ ܩܢܐ ܩܚܪܬܘ ܥܠ ܙܒܢܢ ܝܐ ܚܪܘܝܐ. ܗܘ ܕܡܠܘܟ ܕܟܪܢ، ܐܢܘ ܕܟܬܘܠܝ ܐܘ ܟܬܘܒܐ ܟܕܡܠܝ ܒܒܕܝܐ، ܐܠܘ ܐܢܘ ܡܬܟܬܢܘ ܡܝܩܪܬܘ ܒܓܪܝܓܘ، ܐܘ ܡܕܐ ܕܟܬܘܠܝ غلبة، غلبة، غلبة 600 ܠܬܘ ܡܟܦܝܘܢܘ. ܐܝܩܪܬܬܐ ܗܘ ܚܪܒܬܘ، ܩܐܡ ܠܗ ܡܕܒܪܘܢܐ، ܩܐܡ ܠܗ ܩܫܐ، ܩܐܡ ܠܗ ܚܣܝܐ غلبة ܟܫܝܪܐ، ܗܡܢܝܐ ܚܣܝܘ ܝܥܩܘܒ ܥܙܪ، ܕܡܝܢܐ ܟܕ ܚܘܪܝ ܥܝܣܐ، ܘܥܡܘ ܒܪܨܘܡܘ ܒܩܫܐ ܓܘܪܓܘ ܕܟܬܘ ܡܣܬܢܕܩ ܘغلبة، غلبة ܒܘܫܟܠܢܘ. محقق، محقق، ܗܢܝ ܟܬܘܒܐ ܡܕܘܢܐ، ܟܬܘܒܐ ܡܕܘܢܐ ܥܠ ܐܝܩܪܬܘ ܒܓܪܝܓܘ. ܒܣ ܐܝܟܘܢܐ، ܩܝܘ ܠܬܢܐ ܒܚܘܠܘ ܠܘܟ ܕܥܝܢܐ. ܡܩܕ ܡܫܝܐ ܠܝ ܟܕܡܠܝ، ܫܓܠܘܢܘ ܥܡ 57 ܫܚܨܬ، ܡܩܕ ܡܫܝܐ ܠܝ ܠܩܕܪܘܢܘ ܡܬܝܘܢܘ. ܐܬܐ ܚܕܘ. ܕܬܪܬܝ، ܫܓܠܘܢܘ ܟܒܠܐ ܡܪܟܐ ܫܠܘܡܐ ܗܟܐ ܟܫܡܥܘܠܢ، ܐܝ ܣܝܗܡ، ܐܝ ܟܠܘ ܕܘ ܒܪܘ ܕܚܘܪܝ ܥܝܣܝܘ، ܠܝܐ ܡܫܕܪܠܗ ܠܝ ܣܪܛܝܘ ܕܘ ܫܠ، ܘܐܝ ܣܪܛܘ ܕܘ ܚܘܪܝ، ܘܡܫܝܠܘ ܠܝ ܐܡܘ ܟܬܠܗ ܠܘ ܚܘܪܝ، ܒܩܪܬܘܢܐ ܕܡܠܝܐ ܕܠܟ ܡܒܢܢ، ܟܬܘܝܘܬܘ، ܘܟܬܘܒܐ، ܘܦܠܟܬ ܟܠ ܡܕܐ ܡܘ ܒܣ ܠܬܢܐ ܗܪ ܟܟܠܢ ܒܘ ܫܠ. ܕܬܠܘܬ، ܐܘ ܡܚܣܝܘ ܕܩܫܘ ܒܕܪܘܣ، ܣܡܠܗ ܡܕܐ ܝܪܚܬܘ ܡܠܦܢܘܬܘ ܒܡܪ ܫܡܘܢܝܢܘ ܟܕܡܠܝ ܟܬܘܠܝ غلبة ܪܚܫܐ ܡܥܠܘ ܗܘܚܐ ܡܪܐ ܩܕ ܡܫܝܠܘܢܘ، ܩܢܐ ܩܡ ܫܝܠܢܘ ܠܗ، ܐܡܢܘ ܐܒܘܢܐ ܗܬ ܒܡܪ ܫܡܘܢܝ ܘܟ، ܘܡܪ ܫܡܘܢܝ ܠܚܢܐ ܡܥܡܪܘܠܢ. ܠܚܙܐ ܠܘܟ ܡܕܐ ܡܪܘܒܐ ܠܗ ܟܝܬܘ ܒܦܢܩܝܬܘ، ܕܝ ܡܪ ܫܡܘܢܝ ܥܠ ܐܝܩܪܬܬܟܘ ܒܓܪܝܓܘ. ܘܐܢܘ ܫܓܠܘܢܘ ܬܪܬܝ ܟܘܪܐ ܥܡ ܚܕ ܡܢܐ ܒܢܝ ܕܟܘܗܢܐ ܕܡܫܡܫ ܠܗ ܒܡܪ ܫܡܘܢܝ، ܗܘܠ ܠܥܕܘ ܥܡ ܚܒܘܠ ܠܐ ܦܝܠܝ ܓܘܒܢܝܢܐ. ܘܡܕܐ ܚܪܢܘ، ܢܩܐ ܠܩܝ ܚܕ ܡܟܘܗܢܝܕܢ، ܚܕ ܠܘܟ ܒܥܘܢܘ ܕܒܘܢܘ ܘܫܡܘ، ܡܫܢܐ ܐܠܘ ܡܚܣܐ ܠܗ، ܠܩܝ ܚܕ ܡܕܝܕܢ، ܦܪܨܘܦܘ ܡܕܝܕܢ ܒܒܓܠܝ، ܡܪܚܒܐ ܒܚܕܘܕܐ، ܡܫܝܐ ܠܗ ܡܐܝܟܘ ܗܬ، ܐܝܢܐ ܩܐ ܕܝܕܢ ܒܓܪܝܓܘ ܡܠܗ، ܐܢܘ ܒܓܪܝܓܘܢܘ، ܡܠܗ ܟܝܬܘ ܟܬܘܒܘ ܕܘ ܓܪܝܓܘ، CD، ܥܡ ܐܘ مهر حقيقي ܕܘ ܓܪܝܓܘ. ܘܗܢܝ ܗܘܠ ܕܡܫܢܐ ܐܘ ܩܫܘ ܒܬܪ، ܘܗܘܠ ܕܡܫܢܐ ܐܘ شخص ܠܘ ܒܪܘ، ܕܘ شخص ܗܘ ܡܫܡܥ ܠܗ ܠܝ، ܐܘܠ ܕܡܫܡܥ ܠܗ ܠܝ، ܒ2800، ܡܠܗ ܠܝ ܡ2800 ܗܘܠ ܠܥܕܘ ܕܟܪܢ، ܟܠܝ ܒܬܪܘ ܟܬܘܒܘ ܗܫ ܒܬܪܢܘ، ܠܩܕܪܘܢܘ ܡܝܕܠܗ. ܒܣ ܐܢܘ، ܐܠܘ ܐܘ ܪܚܫܘ ܕܟܬܘܒܘ ܠܝ ܘܐܡ معلومات، ܐܘ ܣܒܒ ܕܡܚܟܐ ܠܝ ܕܒܥܘܢܘ ܟܬܘܒܢܘ ܐܘ ܟܬܘܒܘ، ܠܐ ܒܥܘܢܘ ܡܥܘܩܠ ܠܗ، ܠܓܢ ܐܡ ܡܕܘܢܢܝ، ܡܠܝ ܡܩܐ ܐܡ معلومات ܡܥܠܡܢܐ، ܡܩܐ ܘܠܘ ܕܘܢ غلبة 600 ܣܬܐ، ܫܬܘܬܪ ܡܕܠܝܬ، ܐܠܘ ܐܘ ܡܕܐ ܕܘ ܦܝܡܘܟ ܕܟܬܘܒܠܝ ܒܘ ܟܬܘܒܘ ܣܬܐ، ܟܦܘܪ ܡܘ ܦܝܡܘܟ ܡܛܥܐ. ܒܣ ܐܘ ܡܕܐ ܕܘܐ ܟܬܝܒܘ، ܡܩܐ ܕܘܐ 600 ܬܪܘܐ، ܠܟ ܡܛܥܐ، ܡܘܚܐ ܠܐ ܒܥܘܢܘ ܡܥܘܩܘܢܘ ܐܘܪܢ ܝܝܕܝ، ܠܓܢ ܐܡ ܡܕܘܢܢܝ ܘܟܬܘܒܠܝ ܐܘ ܟܬܘܒܘ. ܩܕ ܡܠܝ ܐܢܘ ܕܘ ܩܠܝܕܘ ܦܬܚ ܠܝ، ܐܘ ܚܕ ܩܘܕܪ ܟܘܬܘ ܙܬܪ، ܘܕܘܝܘܢܘ غلبة ܡܡܢܘܢ ܓܡܦܨܚܘܢܘ. ܗܬ ܡܪܟܒܠܐ ܚܘܪܟܢ، ܐܘ ܚܕ ܟܘܬܐ ܡܝܢܐ ܟܬܠܗ ܡܘܕܥܘܢܘܬܘ ܙܬܪ ܬܪ ܡܟܡܠ ܐܥܠܗ، ܡܘ ܕܘ ܟܬܘܒܢܘ ܡܥܡܪ ܐܥܠܗ. ܘܐܘ ܚܕ ܩܘܕܪ ܣܬܐ ܡܬܪܓܡ ܠܗ ܠܫܘܢܐ ܗܫ، ܗܘ ܣܬܐ ܕܘܝܘܢܘ غلبة، غلبة ܡܡܢܘܢ. ܙܬܢ ܗܢܐ ܡܢ ܦܪܓܘܢܐ ܟܡܫܝܠܝ ܝܠܕܙ، ܟܡܝ، ܡܠܦܢܐ ܡܘܪܕ ܟܐܢ ܐܘܟܬܘ ܟܐܡܪܐ ܐܝܢܐ ܠܫܢܘܝܐ، ܡܚܘܐ ܠܝ ܐܘܟܬܘ ܐܝܩܠܦܬܐ ܕܝܕܗ ܒܘ ܬܘܪܟܝܐ ܥܡ ܚܒܠ ܠܫܢܐ غير ܠܝܬܘ ܝܥܢܝ. ܒܣ ܚܕܡܠܠܗ ܝܠܕܙ ܢܫ̈ܐ ܕܡܓܪܒ ܕܡܥܘܢ ܣܝܡ ܠܗ، ܐܘ ܕܪܒܐ ܦܬܝܚܘܝܐ ܣܒܪܐ. ܫܢܓܘܠ ܐܣܬܐ ܟܐܡܪ ܐܝܕܐ ܟܝܬܘ ܒܘ ܐܢܓܠܝܙܝܐ ܒܘ ܣܘܪܝܝܐ، ܒܣ ܒܘ ܬܘܪܟܝܐ ܐܘܟܬܘ. ܘܟܬܠܟ ܬܗܢܝܬ̈ܐ ܡܐ ܓܠܒܐ ܡܦܪܓܢ̈ܐ، ܚܙܘܝܐ ܡܠܦܢܐ ܡܘܣܐ ܐܪܕܝܫ، ܟܡܢܐ ܡܐ ܓܒܟܘ ܐܬܝ ܠܐܠܡܢܝܐ ܐܬܝ. ܚܒܪܐ ܪܚܝܡܐ ܝܕܝܥܘܝܐ، ܫܠܡܐ ܬܘܕܝ ܓܠܒܐ. ܘܕܡܠܟ ܕܟܪܢ ܐܬܝ ܠܝ ܓܠܒܐ ܓܠܒܐ ܬܗܢܝܬ̈ܐ، ܐܬܝ ܠܝ ܓܠܒܐ ܫܠܡܐ، ܐܬܝ ܠܝ ܓܠܒܐ، ܝܥܢܝ ܦܨܝܚܝ. ܘܡܟܬܒ حتى ܡܫܕܪ ܠܝ ܠܘ ܟܬܒܐ ܠܘ ܚܣܝܕܢ ܕܐܠܡܢܝܐ ܐܣܬܐ، ܐܠܐ ܡܝܩܪܬܝܕܢ ܒܓܪܝܓܘܝܐ. ܡܠܝ ܗܡ ܡܝܩܪܬܝܕܢܝܐ ܗܡ ܡܩܡܝܐ ܚܣܝܘܝܐ، ܫܕܪ ܠܝ ܠܗ ܐܬܝ ܠܝ ܐܓܪܬܐ ܫܦܝܪܬܐ ܡܢܗ. ܘܡܢܝ ܕܐܬܝ ܠܝ ܐܓܪ̈ܝܬܐ، ܬܠܦܘܢ̈ܐ، ܬܗܢܝܬ̈ܐ، ܡܟܠܗ ܐܢܣܬܐ ܟܠܗ ܒܐܝܩܪܐ ܟܡܢܐ ܫܠܡܐ ܬܘܕܝ ܓܠܒܐ. ܝܐ، ܟܡܢܐ ܡܚܬܝܢܐ ܗܪܟܐ ܐܘ ܚܬܡ ܕܘܟܬܘ ܒܣ ܡܫܓܘܠܝܢܐ ܐܫܡܐ ܚܪܢܐ ܡܐ ܡܕܝܕ ܝܠܕܙ. ܕܡܠܟ ܐܘ ܡܕܢܐ ܐܣܬܐ ܕܟܪܢ ܒܬܪ ܦܝܬܝܢܐ. ܟܡܢܐ ܟܝܬܘ يمكن ܕܘܥܕܐ، ܐܘ ܟܬܒܐ ܟܡܚܬܝ ܠܗ ܥܠ ܐܝ ܕܥܬܐ، ܟܝܒܢ ܡܩܠܒܝ ܠܗ ܠܘ ܠܫܢܐ ܕܒܥܝ. ܟܡܢܐ ܒܠܟܐ ܟܝܬܘ يمكن ܐܘ ܐܣܬܐ ܥܘܕܐ. ܗܢܐ ܐܝܢܐ ܩܐ ܬܘܐ ܠܟ ܝܐ ܬܘܐ ܒܘ ܐܢܬܪܢܬ ܚܕ PDF، ܚܐ ܟܝܒܐ ܡܬܪܓܡ، ܝܥܢܝ تقريبا ܟܡܦܗܡ ܐܘ ܙܒܕܐ ܕܝܕܗ. ܒܣ ܐܢܐ ܟܠܝ ܟܡܓܪܒܢܐ، ܗܘܠ ܕܩܘܕܪܢܐ، ܟܒܥܢܐ ܕܣܝܡ ܠܗ ܒܘ ܐܠܡܢܝ ܒܘ ܐܢܓܠܝܙܝ، ܒܘ ܢܩܘܨܐ، ܝܐ ܒܘ ܐܠܡܢܝ ܝܐ ܒܘ ܐܢܓܠܝܙܝ. ܡܓܪܒܢܐ، ܠܐ ܒܝܒܢܐ ܣܙ ܟܡܓܪܒܢܐ، ܡܕ ܕܩܘܕܪܢܐ. ܝܐ. ܟܬܠܟ ܐܗܠ ܣܘܓܝ ܫܪܘ، ܟܡܐ ܬܘܕܝ ܓܠܒܐ ܥܡ ܝܠܕܙ، ܗܘ ܡܐ ܘܝܠܣ. ܠܐ ܕܥܘܝܢܐ ܕܟܬܘܐ ܠܢ ܢܫ̈ܐ ܣܘܪ̈ܝܝܐ ܒܘܝܠܣ. ܡܢ ܟܬܟܘ ܝܠܕܙ ܬܡܐ؟ ܝܥܢܝ، ܣܘܓܝ ܫܪܘ ܒܠܟܐ ܓܒܪܬܘ. ܡܚܘܐ ܠܪܒܠ ܗܢܘܝܐ، ܒܘ ܐܢܓܠܝܙܝܐ، ܒܒܪܝܛܢܝܐ، ܒܚܕܐ ܡܐ أيالة ܝܐ ܡܐ دول ܕܒܪܝܛܢܝܐ، ܝܥܢܝ ܘܝܠܣ. ܝܐ، ܟܝܬܘ، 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 ܒܫܝܢܐ، ܒܫܝܢܐ، ܬܘܕܝ ܠܝܐ. ܬܘܕܝ. ܒܚܟܡܐ ܠܟ ܥܡܗ ܐܢܐ. ܐܗܐ، ܐܝ ܣܘܓܝ، ܐܝ ܣܘܓܝ. ܝܐ، ܝܐ، ܝܐ. ܘܒܒܘ، ܘܒܪܘ ܕܘܚܠܘ ܕܒܒܝܘ، ܗܡ ܐܣܬܐ ܒܥܡܢܐ ܝܢܐ. ܒܫܝܢܐ ܒܝܐ، ܒܫܝܢܐ، ܟܢܫܩܢܐ ܥܝܢܟ ܣܘܓܝ. ܝܐ. ܗܘܝܢܐ ܗܘܚܐ واسطة، ܐܘ ܐܗܠ ܡܐ ܐܘܣܬܪܠܝܐ ܗܘܠ ܘܝܠܣ ܘܕܘܥܪ ܠܡܕܝܕ ܘܠܘ ܣܘܝܕ. ܐܝܢܐ ܩܝܘ ܡܕܐ ܚܪܝܐ ܟܒܥܢܐ ܡܐ ܡܕܝܕ ܡܫܓܘܠܝܢܐ، ܝܠܕܙ، ܟܡܢܐ ܡܚܘܝܢܐ ܗܬܐ ܥܠ ܚܝܐ ܕܡܕܝܕ ܐܝܢܐ ܩܕ ܡܫܓܘܠܐ ܕܐܫܡܐ ܗܫ ܕܦܝܫܝܢܐ ܒܘ ܦܘܪܬܪܬ ܥܡܟ ܡܩܡ ܕܙܢܐ ܠܐ ܦܠܚܘܢܐ ܐܡܬܢܘܝܐ. ܐܝ ܣܪ̈ܛܬܐ ܡܢ ܟܘ ܚܘܙܝܢܐ ܝܠܕܙ؟ ܐܝ ܣܪ̈ܛܬܐ، ܫܟܠ ܘܒܠܟܐ ܬܡ ܠܐ ܬܘ ܫܟܠ ܕܘܬܘܢܐ، ܒܣ ܓܠܒܐ، ܝܥܢܝ، ܬܘܕܝ ܠܘ ܦܗܡܝ ܒܪܓܠܘ ܡܘ ܟܬܘܝܕܐ ܡܕܘܠܝ، ܬܘܕܝ ܠܘ ܬܥܒܝܕܐ، ܐܝ ܣܪ̈ܛܬܐ ܘܫܟܠ ܕܘܬܘܢܐ ܝܘ. ܘܬܘܢܐ ܣܝܡܝ ܗܘܘ ܡܘܩܕܝ ܗܘܘ ܠܗ ܒܬܪܝ ܬܠܬܐ ܝܘܡ̈ܐ حسب ܗܘܠ ܐܟܐ ܦܢܝ ܟܠܗ ܕܝܘܩܕܝ ܗܘܘ ܘܕܘܢ ܟܠܫܘ، ܠܐ ܡܒܛܠܝ ܗܘܘ ܐܝ ܢܘܪܐ ܡܢܗ. ܘܐܝܢܐ ܩܕ ܡܘܩܕܝ ܗܘܘ ܠܗ ܐܣܬܐ حتى ܟܬܒ ܠܝ ܒܘ ܟܬܒܐ ܐܣܬܐ، ܗܡ ܕܟܪܢ ܗܘܚܐ ܟܬܘ ܡܢ معاونة، ܠܓܢ ܐܘܩܕܝܢ ܕܘ ܡܕܐ ܕܟܠܙܡܐ ܐܝ ܩܪܝܬܐ، ܗܘܢܐ ܡܥܘܢܢܐ ܠܚܕܕܐ. ܕܡܝܢ ܐܚܢܐ ܒܓܪܝܓܘ ܡܘܩܕܐ ܟܡܐ ܟܘܪܐ ܥܬܢܘܢܐ ܥܡ ܚܕܕܐ. ܘܐܝܢܐ ܩܕ ܡܘܩܕܝ ܗܘܘ ܐܢ ܥܬܢܘܢܢܝ ܕܝܘ ܟܠܫܢܐ ܒܟܡܐ ܐܝ ܩܪܝܬܐ ܡܫܪܟ ܗܘܘ ܒܘ ܬܥܒܢܐ، ܒܘ ܡܨܪܦܢܐ، ܦܠܓܝ ܗܘܘ ܠܗ ܥܠ ܚܕܕܐ ܘܟܠܫܢܐ ܠܙܡܝ ܗܘܘ ܠܗ ܠܘ ܫܪܒܘܬܐ، ܠܥܡܪܐ، ܠܒܘܬܐ، ܘܟܘܕܥܝܢܐ ܟܠܢ ܘܟܠܫܘ ܨܚܐ ܝܘ ܓܠܒܐ ܙܬܪ ܡܝ ܟܡܢܬܘ. ܗܢܐ ܘܚܐ ܐܒܥܘܢܐ ܡܚܘܝܐ ܠܗ ܣܪܛܐ ܕܘܬܘܢܐ ܝܘ. ܘܐܝܢܐ ܩܐ ܐܢ ܢܝܫܐ ܐܣܬܐ ܣܝܡܝ ܗܘܘ ܡܘܟܠܐ، ܘحتى ܡܕܝܩܕ ܗܘܘ ܘܬܘܢܐ ܕܘܐ ܗܘܘ ܩܡ ܟܡܠܐ، ܣܝܡܝ ܗܘܘ ܦܨܚܘܬܐ ܒܗܠܗܠܐ، ܘܒܫܟܠܢܐ ܡܟܡܠܝ ܗܘܘ ܫܘܓܠܢܐ ܕܘܬܘܢܐ. ܗܢܐ ܗܘܚܐ ܟܪܝܘܝܠ. ܝܐ. ܫܦܥܝܢܐ ܗܝܕܝ ܗܝܕܝ ܗܘܚܐ ܝܠܕܙ، ܗܬ ܡܠܟ ܡܬ، ܝܥܢܝ، ܐܚܢܐ ܒܘ ܟܬܒܐ ܐܣܬܐ ܟܘ ܟܬܒܐ ܕܟܙܢܐ، ܟܘܬܝܢܐ ܠܟ ܒܥܝܢܐ ܡܩܛܘܥܐ ܐܝܕܐ ܘܣܝܕܢ ܡܘ ܐܬܪܐ، ܡܐ ܒܘܬܝܕܢ، ܡܐ ܡܕܝܕ، ܘܡܚܟܐ ܠܟ ܟܣܬܐ ܐܝ ܕܪܒܐ ܚܕܐ ܐܬ ܝܘܡ ܫܐܠܐ ܠܟ: ܗܬ ܡܘܪܐ ܕܝ ܕܘܟܬܐ ܟܡܐ ܬܟ ܡܚܟܝܐ ܠܟ ܗܪܟܐ ܡܢܝܐ، ܝܥܢܝ، ܗܬ ܡܘܪܐ ܕܝ ܕܘܟܬܐ ܗܬ. ܐܒܘܬܢܝ، ܗܢܝ ܒܠܟܐ ܡܐ ܒܘܬܐ ܩܡܘ ܝܢܐ، ܗܢܐ ܐܘ ܒܝܬܢܐ ܝܬ ܟܙܘܟܘ ܠܗ ܟܢܐ ܩܐ ܥܕܐ ܝܠܕܙ؟ ܗܢܐ ܠܐ ܬܝܘ ܡܐ ܒܘܬܐ ܩܡܘܝܐ، ܒܣ ܗܢܐ ܣܬܐ ܚܡܐ ܥܬܝܩܐ ܝܘ. ܐܘ ܒܝܬܐ ܕܟܙܢܘ ܠܗ ܝܘ، ܗܢܐ ܐܘ ܒܝܬܐ ܕܒܚܡܘܝ ܒܥܕܘܟܐ، ܕܝ ܩܪܬܐ ܒܥܕܘܟܐ. ܐܣܣ ܐ ܒܘܬܬܐ ܐ ܩܡܘܝܐ، ܐ ܥܬܝܩܐ ܟܬܠܢ ܬܪܝ ܒܘܬܐ ܚܪ̈ܢܐ، ܩܪܝܒܐ ܠܥܕܬܐ ܕܡܪܐ ܚܘܣܢܝܢܐ، ܐܝ ܡܕܪܐ ܕܘ ܣܝܦܐ ܬܡܐ ܝܘ، ܗܢܐ ܒܬܡܢܝܬ ܒܚܪܝܬܐ ܫܩܝܠܢ ܐܘ ܒܝܬܢܐ، ܒܣ ܕܘ ܕܝ ܩܪܬܐ ܕܟܕܢܐ حقيقي، ܟܕܡܠܝ ܕܘ ܣܝܦܐ ܕܝ ܩܪܬܐ ܣ ܡܪܐ ܚܘܣܢܝܢܐ. ܗܢܐ ܡܥܕܠܢ ܐܘ ܒܝܬܢܐ ܒܕܘܟܢܐ ܝܘ، ܙܠܝܩܐ ܒܘܬܐ ܕܫܡܝܐ ܝܘ، ܓܘܗ ܩܛܘܪܐ ܝܘ، ܠܪܒܠ ܕܝܕܐ ܬܡ ܡܠܒܫܠܢ ܟܐܦܐ، ܘܣܡܠܢ ܗܢܐ ܬܡ ܐܘ ܣܬܝܠ ܕܒܘܬܐ ܕܐ ܟܐܦܐ ܢܚܝܬ ܕܡܕܝܕ، ܒܣ ܓܘܗ ܣܡܠܢ ܡܘܕܪܢ، ܕܩܘܕܪܝܢܐ ܥܝܫܝܢܐ ܒܘܗ ܗܢܐ ܚܠܝܐ ܝܘ، ܟܬܠܢ ܐܩܠܝܕܐ ܣ ܐܘ ܐܗܠ ܕܝܕܢ، ܬܘܕܝ ܠܓܢܝܗܝ ܫܬܐ ܟܠܗ ܕܟܘܢ ܢܕܪ ܕܟܘܠܗ ܡܪܐ، ܐܝܢܐ ܩܕ ܟܙܢܐ، ܟܘܐ ܒܝܬܝܕܢ ܚܕܝܪܐ، ܘܩܠܝܕܝܕܢ ܒܟܝܣܝܢܐ، ܘܟܙܢ ܠܘ ܒܝܬܝܕܢ. ܝܐ. ܚܝܪܝܢܐ ܡܕܐ ܟܘܡܢܐ ܗܪܟܐ ܟܬܒܐ ܡܐ ܟܘܡܢܬܘܬ ܥܠ ܡܫܓܠܢ ܥܠ ܐܘ ܟܬܒܐ ܘܥܠ ܐܘ ܬܪܓܡܝܕܐ، ܟܠܐ ܐܘ ܡܝܩܪܐ ܕܚܙܢܝ ܦܘܠܘܣ ܟܐܡܪ ܐܢܐ ܟܝܒܝ ܕܡܬܪܓܡܢܐ ܐܘ ܟܬܒܐ ܠܘ ܠܫܢܐ ܣܘܪܝܝܐ. ܐܘ ܚܙܢܝ ܒܣܕܪܬܐ ܠܝܐ ܟܘܐ، ܟܘܕܥ ܣܬܐ ܣܘܪܝܝܐ ܓܠܒܐ ܫܦܝܪܐ. ܬܘܕܝ ܓܠܒܐ ܠܓܢܗ. ܐܝܢܐ ܩܕ ܒܠܟܐ ܗܘ ܐܕܪܣ ܕܝܕܗ ܗܘܢܐ، ܝܐ ܐܘ ܬܠܦܘܢ ܕܒܝܬܘ ܠܝܐ ܕܝ ܟܝܒܝ ܐܢܐ ܗܘܐ ܡܫܓܠܝܢܐ. ܝܐ. ܬܘܕܝ ܠܘܗ، ܬܘܕܝ ܓܠܒܐ ܠܓܢܗ. ܝܐ، ܚܘܙܝܢܐ ܗܪܟܐ ܗܫ ܡܢ ܟܝܬܘ، ܡܪܓܪܝܬ ܐܚܘ ܟܡܐ ܬܘܕܝ ܝܠܕܙ، ܒܚܣ ܠܟ ܥܠ ܐܝ ܩܪܬܐ ܕܒܒܒܝ، ܐܝ ܥܝܠܐ ܢܘܪܝ ܓܪܝܓܘ. ܢܘܪܝ ܓܪܝܓܘ. ܗܢܝ ܐܝܟܐ ܟܘܢ ܚܘܙܝܢܐ، ܡܐܝܢܐ ܕܘܠܐ ܓܢܘܦܩ ܠܢ ܥܕܐ ܢܫܐ ܝܠܕܙ؟ ܐܘ ܢܘܪܝ ܗܢܝ ܕܟܬܢܐ ܒܐܘܣܬܪܠܝܐ، ܐܘ ܢܘܪܝ ܕܟܡܐ، ܐܘ ܢܘܪܝ ܦܐܫܝ ܒܡܕܝܕ ܕܟܬܢܐ ܒܐܘܣܬܪܠܝܐ ܒܢ ܕܥܡܢ̈ܐ ܚܩܢܐ. ܝܐ. ܢܘܪܝ ܐܪܓܝܢ ܟܡܢܐ ܟܠ ܢܫܐ ܟܕܥܠܗ. ܒܐܘܣܬܪܠܝܐ ܗܢܐ ܟܣܬܐ؟ ܠܐ، ܐܘ ܢܘܪܝ ܒܡܕܝܕ ܝܘ، ܗܘܐ ܬܪܝ ܚܢܢ̈ܐ ܡܕܝܕܐ. ܐܘܟܝ. ܗܘܐ ܬܪܝ ܚܢܢ̈ܐ ܡܕܝܕܐ. ܝܐ. ܝܐ. ܐܝܢܐ ܩܝܐ ܟܘܡܢܐ ܡܕܝܕ ܢܦܩܝܢܐ ܐܫܡܐ، ܕܐܬܝܢܐ ܠܐܘܪܘܦܐ ܝܠܕܙ، ܠܐ ܦܠܚܢܐ ܡܬܢܝܐ، ܗܬ ܝܕܥܬܐ ܗܬ ܝܥܢܝ، ܐܟܬܝܒ ܗܬ ܒܘ ܚܘܕܪܐ ܐܬܘܪܝܐ ܕܐܘܟܣܒܘܪܓ، ܐܫܡܐ ܡܫܓܘܠܝܢܐ ܥܠ ܦܠܚܢܐ ܕܟ ܐܢ ܡܬܢܝܐ، ܕܒܘܕܝܢܐ ܟܘܡܢܐ ܗܘܟܐ ܡܙܢܓܢܝܢܐ ܐܝ ܣܪܛܐ ܡܒܚܣ ܗܘܐ ܠܟ ܡܐ ܐܒܘܢܐ ܩܫܐ ܒܕܪܘܣ ܫܘܫܐ، ܒܝܘ ܡܢܝ ܟܘܬܝܘ ܐܝ ܫܬܝܕܐ ܣܬܐ ܕܡܚܣܐ، ܟܡܢܐ ܓܕܘܠܐ 7 ܫܢ̈ܐ. ܐܝ. ܝܐ. ܒܠܐ. ܐܝܡܐ ܐܬܝܬܘ ܠܐܠܡܢܝܐ ܝܠܕܙ، ܡܒܚܣ ܗܘܐ ܠܟ ܗܘܟܐ، ܐܝܡܐ ܐܬܝܬܘ، ܐܝ ܕܪܒܐ ܐܬܝܬܘ، ܘܩܝܘ ܐܬܝܬܘ ܠܐܠܡܢܝܐ؟ ܝܐ. ܩܡܝܬܐ ܡܚܒ ܕܒܕܝܢܐ ܒܓܠܝܝܕܝ، ܕܟܪܢ. ܢܫܐ ܕܠܐ ܦܗܡ ܠܝ ܓܠܛܐ. ܐܢܐ، ܟܠ ܢܫܐ ܟܘܕܥ ܐܚܢܐ ܦܟܪ ܕܝܕܢ ܡܢܝܘ ܒܚܘܕܪܐ ܐܬܘܪܝܢܐ، ܡܝܢܐ ܩܕ ܪܟܘ ܚܘܕܪܐ ܠܥܕܐ، ܐܟܬܝܒ ܢܣܬܐ. ܒܣ ܠܐ، ܐܢܐ ܠܐ، ܐܘ ܓܒܪܐ ܠܐ، ܐܝ ܩܪܬܝܕܝ ܘܚܕ ܟܕܥܠܢ ܟܘܕܥܝ ܛܒܝܥܝܕܢ ܐܚܢܐ ܠܝܬܐ ܐܘܟܐ ܦܠܝܓܘܬܐ، ܐܘ ܩܫܝܘܬܐ ܕܐܫܡܢ̈ܐ، ܘܗܘܟܐ ܡܕܢ̈ܐ ܠܟ ܪܚܡܝܢܐ ܘܠܝܬܐ ܓܒܝܢܐ، ܐܝܘ ܚܕܐ. ܕܬܪܬܝ، ܐܢܐ ܥܕܐ ܐܝܓܓܠܝܐ ܡܝ ܒܕܐܝܐ ܗܘܠܝ ܢܗܐܝܐ، ܕܟ ܡܫܓܠܢܐ ܟܠܗ، ܐܝܓܓܠܝܝܕܝ ܐܢܐ، ܐܝ ܦܪܨܘܦܐܝܬ، ܐܝ ܡܣܘܠܝܐ ܝܥܢܝ ܐܢܐ، ܒܫܚܨܝܝܕܝ ܟܡܫܓܠܢܐ، ܠܐ ܒܫܡܐ ܕܚܘܕܪܐ، ܠܐ ܒܫܡܐ ܕܕܪܥܐ ܕܢܝܫܐ، ܠܐ ܒܫܡܐ ܕܗܝܐ ܕܚܘܕܪܐ. ܐܢܐ ܘܠܐ ܡܝܠܝܐ ܢܫܐ ܟܒܥܢܐ ܕܣܝܡܢܐ، ܘܠܐ ܕܡܫܓܠܢܐ ܡܕܐ ܡܩܘܡ ܪܘܚܝ ܘܡܕܐ ܠܐ ܬܓܪܘܒܬ ܥܠ ܕܟܬܢܐ ܐܘܠܝ ܩܪܬܐ ܓܬܝܢܐ ܠܐܝܣܬܐ. ܐܘܠܝ ܩܪܬܐ ܒܐܘܟܣܒܘܪܓ، ܘܐܘܠ ܕܦܬܝܚܘ ܚܘܕܪܐ ܡܝܢܐ ܩܐ ܠܥܕܐ ܕܟܬܢܐ ܐܟܬܝܒ ܓܠܒܐ، ܕܟܕܥܝܢܐ ܐܢܐ ܘܐܘ ܓܒܪܐ ܐ ܩܕܝܐ ܕܟܠܗ ܡܘܚܐ، ܘܡܕܐ ܕܚܙܐ ܠܢ ܕܥܝܫܝܢܐ ܕܐܬܝ ܩܘܡܝܢܐ، ܘܡܕܐ ܕܐܬܐ ܠܒܠܝ ܕܩܘܕܪܢܐ ܟܡܚܟܝܐ ܠܗ ܢܫܐ ܠܡܕܠܐ. ܠܐ ܦܪܨܘܦܐܝܬ ܥܠ ܪܘܚܗ، ܠܐ ܡܝܠܝܐ، ܘܠܐ ܫܟܠ ܕܦܠܝܓܘܬܐ. ܗܢܐ ܟܒܥܢܐ ܩܡܝܬܐ ܕܡܘܕܥܠܝ. ܐܢܐ ܩܝܕܪ ܒܐܬܝܢܐ ܠܐܠܡܢܝܐ. ܚܡܝܢܝ، ܐܘ ܥܕܐ ܒܥܕܘܟܐ ܚܐ ܡܩܡܘܝܐ ܝܘܐ ܗܠܒܬ ܐܬܝ ܡܩܡ ܡܢܣܬܐ، ܒܬ 62، ܒܬ 63 ܘܐܘܟܐ، ܐܬܝ ܦܘܣܬܐ ܬܪܬܝ ܡܩܡ ܡܢܣܬܐ ܡܘ ܥܡܝܕܢ. ܒܣ ܗܘܐ ܒܬ 65 ܐܬܝ ܠܐܠܡܢܝܐ ܩܡܝܬܐ ܐܬܝ ܠܚܕܪ ܟܦܬܐ ܢܬܟܘܬܢ ܦܐܫ ܐܫܡܐ، ܒܬܪ ܐܬܝ ܠܐܘܓܣܒܘܪܓ، ܐܝܢܐ ܩܕ ܐܬܝ ܠܐܘܓܣܒܘܪܓ، ܐܗܡܐ ܐܢܓܚ ܟܬܘܒܢ ܚܡܫܫܬܐ ܓܒܪ̈ܐ ܕܠܐ ܐܝܩܪܬܐ. ܘܒܬܪ ܚܡܝܢܝ ܒܬ 68 ܓܪܫܠܗ ܚܡܘܬܝ ܘܒܪ ܚܡܝܕܝ ܘܓܒܪܐ، ܘܓܒܪܐ ܣܬܐ ܐܝܢܐ ܩܐ ܚܪܝܬܐ ܣܬܐ ܒܘ ܡܡܠܝܕܝ ܡܪܘܠܝ، ܚܬܐ ܐܘ ܓܒܪܐ ܣܬܐ، ܝܥܢܝ ܠܓܢ ܡܩܪܝܠܗ ܗܪܟܐ ܡܟܡܐ ܘܠܗ ܐܘܪܬܐ ܒܬܘܪܟܝܐ، ܡܩܪܝܠܗ ܗܪܟܐ ܓܪܫܠܗ ܐܬܢ ܒܬ 68. ܐܡ ܟܘܢܐ ܕܝܢܐ ܩܝܘ ܕܐܘܪܘܦܐ، ܐܢܐ ܟܒܝ ܡܓܘܓܠܢܐ ܥܠ ܐܠܡܢܝܐ ܕܟܪܢ، ܐܠܡܢܝܐ ܟܥܝܫܘܢܐ. ܗܢܝ ܐܩܡܘܝܐ ܕܐܬܢ ܟܠܗ ܟܘܕܥܝ ܐܡ ܟܘܢܐ، ܡܫܟܠ ܝܥܢܝ ܕܪܟܐ ܕܐܠܡܢܝܐ، ܠܐ ܒܝܘܐ ܐܡܟܢܐ ܠܩܪܝܐ، ܠܐ ܩܘܪܣܐ ܕܠܫܢܐ، ܕܡܕܢܐ ܕܝ ܐܘ ܓܒܪܐ ܣܬܐ ܥܒܕܠܗ ܠܐ ܩܕܪ ܩܘܪܐ. ܐܘܠ ܐܝܩܪܬܐ ܕܐܘܓܣܒܘܪܓ ܐܝܩܪܬܐ ܝܘܢ ܕܚܡܝܢܝ. ܘܐܢܐ ܐܬܝܢܐ ܒܬܪ ܕܝ ܒܒܕܐܝܐ ܕ70 ܐܬܝ ܐܘ ܓܒܪܐ ܥܡܝܐ ܡܘ ܒܒܐ ܠܡܕܝܬ، ܗܘܝ ܕܠܩܝܢܐ ܒܚܕܕܐ، ܕܗܘܝ ܢܨܝܒ، ܓܒܪܝܢܐ، ܘܒܬܪ ܐܢܐ، ܒܬ 70 ܐܘ ܝܪܚܐ ܕ5، ܐܝܢܐ ܩܝܘ ܟܬܘܐ ܐܘ ܫܟܠ ܕܛܠܒܝܬ، ܐܗܐ ܥܬܝܩܐ ܩܡܘܝܐ ܟܠܗ ܟܘܕܥܝ، ܐܘ ܫܟܠ ܕܛܠܒܝܬ، ܐܗܐ ܦܪܨܘܦܐ ܕܐܝܩܪܝܘܬܐ، ܐܘ ܐܗܠ ܕܬܐ، ܟܬܘܐ ܠܢ ܚܩ ܐܡܟܢܐ، ܣܝܡܝ ܛܠܒܝܐ ܕܓܘܪܫܢܐ ܘܕܘܬܢ. ܘܣܝܡܝ ܘܠܢ ܗܢܐ ܒܐܣܛܢܒܘܠ ܒܣܝܪܟܓܝ ܐܡܝ ܘܠܐ İşçi Bulma Kurumu. ܣܝܡܝ ܘܠܢ ܡܪܥܝܢܐ ܠܩܪܥܝܢܐ ܩܘܢܛܪܘܠ، ܐܠܐ ܐܒܥܝ ܘܐ ܥܒܘܕܐ ܓܘܢ، ܒܨܚܐ، ܩܘܕܪܝ ܥܘܕܝ، ܠܓܢ ܐܝ ܣܘܓܘܪܬܐ ܕܠܐ ܚܣܪܐ. ܘܚܕ ܠܐ ܡܚܝܨܠ ܘܐ ܐܒ ܒܚܪܢܢܝ ܕܝ ܨܚܐ، ܝܥܢܝ ܐܡ ܥܝܢܬܢܝ ܡܟܪܓܝ ܘܠܗ ܠܩܕܪܘܬܐ. ܘܐܢ ܣܬܐ ܚܕܘ ܥܡܢܐ ܟܠܗ ܒܘܫ ܟܠܢܐ ܕܐܬܢ، ܘܓܒܪܐ ܒܬܪ ܡܕܓܒܪܝܢܐ ܣܡܠܗ ܠܝ ܛܠܒܝܐ، ܘܒܬܪ ܡܚܘܠܝܕܢ ܒ3 ܝܪ̈ܚܐ، ܐܬܝܢܐ ܠܡܕܝܢܬܐ ܕܐܘܓܣܒܘܪܓ. ܘܚܬܡܠܝ ܣܬܐ ܒܩܡܝܬܐ، ܟܬܠܢ الحمد لله ܚܡܫܐ ܢܥܝܡ̈ܐ، ܘ10 ܢܘܒܓ̈ܐ، ܡܝܢܐ ܩܝܘ ܗܠ ܥܕܐ ܒܡܕܝܢܬܐ ܕܐܘܓܣܒܘܪܓ، ܘܚܬܡܠܝ ܐܘܠ ܐܝܩܪܬܐ ܐܚܢܢܐ، ܒܣ ܡܩܡ ܡܕܡܪܬܚ ܘܚܘܕܪܐ، ܐܬܝ ܘܐ ܒܒܕܐܝܐ ܕ71 ܡܚܣܝܐ ܕܩܫܐ ܒܕܪܘܣ، ܘܪܣܝܡܐ ܩܫܐ ܪܣܡܝ، ܠܐ ܠܐܘܓܣܒܘܪܓ ܒܣ، ܠܐܘܪܘܦܐ ܟܠܗ، ܘܐܝ ܣܪܬܬܐ ܥܕܐ ܕܟܡܚܘܬ، ܐܘܠ ܨܠܘܬܐ ܕܡܨܠܐ ܠܢ ܒܩܪܝܬܐ ܕܠܝܡܪܝܢܓ، ܩܫܐ ܒܕܪܘܣ، ܕܐܬܢ ܐܝ جماعة، ܠܐܬܢܐ ܕܐܘܓܣܒܘܪܓ ܒܣ، ܐܝܢܐ ܩܝܐ ܠܐܬܘܐ جماعة ܕܓܠܒܐ، ܟܝܬ ܡܦܘܣܢ، ܟܝܬ ܡܢܘܝܦܪܢ، ܟܝܬ ܡܡܝܢܓܢ، ܘܒܠܟܐ ܣܬܐ ܒܓܝܪ ܕܘܟܘܬܐ، ܐܬܢ ܗܡ ܠܙܝܪܬ ܕܩܫܐ ܒܕܪܘܣ، ܘܗܡ ܠܨܠܘܬܝܕܐ، ܘܐܝ ܣܪܬܬܐ ܒܕܪܬܐ ܕܘ ܒܝܬܐ ܕܘܐ ܘܐ ܩܫܐ ܒܕܪܘܣ ܒܠܝܡܪܝܢܓ، ܠܘ ܓܒܪܝܕܢ ܓܘܪܫܘܠܗ. ܘܗܬܐ 71 ܝܘܐ ܝܠܕܣ؟ 71. ܐܝ ܒܕܐܝܐ ܕ71. ܚܬܐ ܕܠܝܘܢܐ ܦܘܕܣܬܐ ܟܕ ܡܝܕܥ ܒܝ ܣܪܬܐ ܟܡܢܐ ܟܝܬ ܬܠܓܘܣܬܐ ܥܠܝܪ. ܒܬܪ ܡܝ ܣܪܬܬܐ، ܝܥܢܝ، ܐܢ ܫܢ̈ܐ ܩܡܘܝܐ، ܘܚܕܡܠܟ ܐܘ ܚܘܕܪܐ ܦܬܝܚ، ܒܬܪ ܡܕܦܬܝܚ ܐܘ ܚܘܕܪܐ، ܒܕܠܟܘ ܒܦܠܚܘܢܐ ܡܬܘܢܘܝܐ، ܟܝܬ ܗܪܟܐ ܣܪܬܐ ܚܪܝܬܐ ܡܚܘܝܢܐ ܠܗ، ܗܘܟܐ ܢܘܣܛܠܓܝ، ܣܪܬܐ ܟܡܬܐ ܚܝܘܪܬܐ، ܗܬܐ ܣܬܐ ܒܘ ܚܘܕܪܐ ܘܐ، ܝܠܕܙ ܡܢ ܦܠܚܘܢܐ ܟܬܘܠܟܘ؟ ܚܕܡܠܝ، ܐܘ ܚܘܕܪܐ ܦܬܝܚ ܒܬ 78، ܘܐܚܢܐ ܣܡܠܢ ܐܘ ܕܪܥܐ ܕܐܢܝ ܗܠܒܬ ܚܦܝܛܐ ܝܘܝܢܐ، ܗܢܝ ܐܝ ܩܪܝܘܬܐ ܕܟܬܢܐ ܡܝ ܒܕܐܝܐ ܗܠ ܥܕܐ، ܗܠ ܥܕܐ ܕܟܬܢܐ ܐܩܛܝܦ ܒܘ ܚܘܕܪܐ، ܒܠܟܐ ܠܐ ܒܝ ܒܢܝܘܢܐ ܐܫ ܡܕܚܕܐ ܒܚܕܐ ܡܢܝܗܝ، ܗܢܝ ܕܐܘܓܣܒܘܪܓ ܟܘܕܥܝܢܐ ܡܢܗ، ܗܢ ܣܬܐ ܟܘܕܥܝ ܪܘܚܝܐ ܘܚܐ ܟܘܕܥ ܡܕܐ ܣܬܐ ܥܠ ܐܘܓܣܒܘܪܓ ܟܘܕܥ ܡܢܗ، ܕܟܬܢܐ ܐܩܛܝܦ ܒܘ ܚܘܕܪܐ ܕܐܘܓܣܒܘܪܓ، ܗܢ ܘܢ ܢܥܝܡܬܐ. ܥܡ ܚܕܕܐ ܝܘܝܢܐ ܡܝ ܒܕܐܝܐ، ܥܡ ܓܒܪܐ، ܥܡ ܬܘܕܐ ܐܝܕܐ ܒܐܝܕܐ، ܒܣ ܐܝ ܣܪܬܬܐ ܐܝܢܐ ܩܕ ܐܬܝ ܐܘ ܪܢܝܘ، ܡܥܛܝܢܐ ܪܢܝܘ ܕܣܝܡܝܢܐ ܕܪܥܐ ܕܐܢܝ ܫܒܓܘ ܕܘ ܚܘܕܪܐ، ܐܘ ܝܪܚܐ ܕ11، ܐܝ ܫܢܬܐ ܕ83، ܐܝ ܣܪܬܬܐ ܐܘܠ ܚܓܘܢܐ ܕܣܡܠܢ ܓܘ ܕܘ ܚܘܕܪܝܕܢ، ܗܬܐ ܣܪܬܐ ܕܢܦܩܘܐ ܒܡܓܠܬܐ ܥܡ ܟܬܒܬܐ، ܥܡ، ܝܥܢܝ ܝܘܚܐ، ܥܡ ܬܫܪܪܐ ܕܟܬܘܒܐ ܠܢ ܥܠ ܐܘ ܕܪܥܐ ܕܐܢܝ ܫܐ، ܒܝܢ ܓܠܬܘ ܕܦܝܘܕܘ ܝܘ. ܡܕܘܡܝܢܐ ܐܝܢܐ ܩܝܘ، ܒܘ ܢܘܣܛܠܓܝ ܕܐ ܣܪ̈ܛܘܬܐ، ܝܠܕܙ، ܡܚܘܝܢܐ ܗܬܐ ܣܬܐ، ܡܚܟܝ ܠܢ ܐܝ ܣܪ̈ܛܬܐ ܡܢ ܟܡܘ. ܗܬܐ ܕܟܪܢ، ܟܕܡܠܝ ܒܫܪܘܠܘ ܐܘ ܚܕܪܝܕܢ ܠܘ ܒܘ ܣܘܦܘ، ܐܘ ܚܕܪܝܕܢ ܓܠܒܐ ܓܠܒܐ ܐܩܛܝܦ، ܥܫܝܢܘ، ܡܬ ܟܬܘܝܢܐ ܢܝܫ̈ܐ ܘܓܘܪ̈ܐ ܘܐܝ ܩܪܝܘܬܘ ܥܡ ܚܕܘܕܐ ܐܝܕܘ ܒܐܝܕܘ، ܓܠܒܐ ܫܦܝܪܘ، ܗܠ ܠܘ ܕܘܣܬܐ، ܓܠܒܐ ܫܦܝܪܘ ܟܕ ܚܕܘܝ ܩܪܬܘܢܐ، ܓܠܒܐ ܫܦܝܪܘ، ܦܠܚܘܢܘ ܫܦܝܪܘ، ܥܡ ܐ ܐܡܟܘܢܝܕܢ ܕܟܬܘܐ ܠܢ ܐܝܢܐ ܩܝܘ، ܠܘ ܐܘ ܬܟܢܝܟ ܕܘܥܕܘ، ܠܘ ܐ ܬܠܦܘܢܐ ܕܘܥܕܘ، ܠܘ ܐܘ ܝܡܟܢ ܕܕܪܒܘܢܐ، ܕܪܒܘܢܐ ܪܚܘܩܐ، ܥܘܕܘ ܚܘܪ ܒܘ ܬܟܢܝܟ، ܐܢܘ ܗܬ، ܐܢܘ ܒܐܠܡܢܝܐ ܗܬ ܒܣܘܝܕ ܚܘܪ، ܡܫܟܠ، ܐܝ ܕܪܒܘ ܗܘܝ ܬܟܢܝܟ. ܐܝܢܐ ܩܝܘ ܠܐ ܬܘ ܒܘܫܟܠܢܘ. ܬܠܦܘܢܬ ܟܕ ܥܕܐ ܠܗ ܬܘܒܐ ܒܘܬܐ، ܐܚܢܐ ܟܬܘܐ ܠܢ ܐܘܓܣܒܘܪܓ ܬܠܦܘܢ، ܘܒܩܫܘ ܒܝܕܪܘܣ ܒܠܝܡܪܝܢܓ. ܪܕܝܬܘ غير ܡܘ ܘܚܘܢ ܕܩܫܘ ܒܝܕܪܘܣ ܘܚܘܠܘ ܫܒܘ ܠܐ ܬܘܠܐ. ܘܓܒܪܝܕܢ ܡܕܘܪܐ ܐܝ ܐܗܠܝܐ، ܒ70ܝܬ، ܒܩܡܝܬܘ، ܓܚܘܢܘ ܫܘ ܡܩܕܡܢܐ ܒܡܕܝܬܘ ܠܡܕܘܠܐ، ܗܐ ܢܘܣܬܐ ܬܥܝܘܢ ܕܡܠܬ، ܐܝܢܐ ܩܕ ܡܘܕܥ ܠܝ ܪܘܚܝ. ܐܘ ܓܒܪܘ، ܒܬܪ ܡܬܓܒܪܝܢܐ ܬܪܬܐ ܬܠܬ ܫܢ̈ܐ، ܓܒܝܪܐ ܙܝܠܝ ܥܣܟܪܝܐ ܕܬܘܪܟ، ܐܝܢܐ ܩܝܐ ܠܐ ܬܘ ܒܕܠ، ܗܢܘ ܕܟܪܢ، ܠܐ ܡܩܒܠܝ ܗܘܘ، ܝܠܐ ܫܡܐ ܬܘܪܟܝܐ ܕܐܠܡܢܝܐ ܡܓܒܘܪ ܕܙܘܚ ܠܝ ܥܣܟܪܝܐ ܕܘܥܪܬ. ܟܬܘܐ ܠܢ ܐܝ ܟܟܟܝܕܢ ܐܝ ܪܒܬܘ ܐܝ ܡܪܝܐ ܗܘܝܬܘ ܕܫܬܘ، ܒܠܟܝ ܙܕܘܐ، ܐܙܝܘ ܕܥܪ ܡܐܠܡܢܝܐ ܣܡܠܗ 20 ܝܪ̈ܚܐ ܥܣܟܪܝܐ ܘܕܥܪ ܘܒܬܪ ܗܕܝ ܫܩܝܠܢ ܪܕܝܬܘ، ܝܥܢܝ، ܡܡܪܝܕܝ ܬܪܬܐ ܪܕܝܘܬܘ ܟܬܘ، ܚܕܘ ܕܝܕܢ ܚܕܘ ܕܘܚܘܢܘ. ܠܐ ܬܘ ܐܘܡܕ ܕܟܒܥܘܢܘ ܕܡܘܢܘ ܐܢܝ ܡܟܢܐ ܕܓܠܒܐ غير ܫܟܠ ܘܢ ܕܟܪܢ. ܐܝ ܣܪ̈ܛܬܐ ܚܐ ܡܦܠܚܘܢܐ، ܣܡܠܢ ܒܢ 84 ܝܘ، ܐܒܥܝܢܐ ܡܚܘܝܢܐ ܐ ܚܝ̈ܐ ܕܘ ܥܡܝܕܢ، ܐܝ ܥܝܫܬܐ ܕܩܪܝܬܘ، ܕܟܬܘܢ ܕܥܝܫܝ ܗܘܘ ܒܢ ܬܪܘܬܬܐ، ܘܥܝܢܝ ܐܝ ܩܪܝܘܬܘ، ܥܝܢܝ شخصات، ܕܐܬܢ ܠܐܠܡܢܝܐ ܐ ܚܝܬܐ ܐܝ ܕܪܒܘܢܐ. ܘܒܫܪܘܠܘ ܫܡܐ ܕܝ ܬܝܐܬܪ ܣܬܐ، ܥܠܝܡܬܘ ܕܝ ܩܪܝܬܘ. ܐܬܝ ܗܘܘ ܠܢ ܓܠܒܐ طلب ܡܚܘܝܘ ܠܢ ܬܠܘܬ ܟܘܪ̈ܐ. ܡܚܘܝܘ ܠܢ ܬܪܬܐ ܟܘܪ̈ܐ ܠܘ ܥܡܝܕܢ، ܘܢܩܐ ܡܚܘܝܘ ܠܢ ܒܘ ܐܠܡܢܝ ܒܘ ܣܘܪܝܘܝܘ، ܘܚܕ ܟܥܘܫ ܒܐܘܓܣܒܘܪܓ ܟܘܕܚ، ܟܬܘܐ ܠܢ ܢܘܩܙܬܘ ܠܘܕܘ ܟܦܝܫܘ، ܕMigrationszentrum ܡܝܢܐ ܗܘܐ ܠܗ، ܐܝ crisis ܡܘܠܐ، ܗܬܐ ܐܚܢܐ ܣܬܐ ܒܢ ܫܢ̈ܐ، ܒܝܘ ܠܢ ܐܡܟܘܢܘ ܬܡܘ ܒܝܢܐ ܗܘܐ ܩܘܪܣ ܠܢ ܢܝܫ̈ܐ ܕܘ ܚܕܪܘ، ܐܢܝ ܕܠܐ ܬܐ ܟܬܒܬܘ ܩܪܝܐ، ܬܡܘ ܣܬܐ ܛܠܒܘ ܗܘܐ ܠܗ، ܩܝܘ ܛܠܒܘ ܠܗ ܡܬ ܟܬܘܐ ܚܕܪܝܕܢ ܝܕܝܥܘ ܠܢܐ، ܘܚܘܪܝܢܐ ܓܒܪܘ ܐܝܕܝܢ ܒܘ vorstand ܕܬܐ ܗܘܐ، ܥܡܝܐ ܗܘܐ، ܥܒܕܝܢܐ ܘܐܚܢܐ ܘܢܐ ܥܡ ܚܕܘܕܐ، ܛܠܒܘ ܠܗ ܡܢܝܢܐ ܡܚܘܝܘ ܠܢ ܬܡܘ ܣܬܐ، ܗܡ ܒܘ ܐܠܡܢܝ ܘܗܡ ܒܘ ܣܘܪܝܘܝܘ. ܝܥܢܝ ܗܪܟܐ ܥܠ ܐܘ ܕܪܒܘ ܕܝ ܬܝܐܬܪܘ ܡܚܟܠܟܘ ܥܠ ܪܘܚܟܘ، ܒܣ ܥܝܢܝ ܙܒܢܘ ܗܬܘ ܗܘܝܬܘ ܐ ܡܫܬܥܝܘܢܐ ܕܘ ܪܘܠ ܗܡ ܗܬܘ ܗܘܝܬܘ ܘܥܠ ܪܘܚܟܘ ܡܚܟܝܬܘ ܗܘܐ. ܝܐ، ܡܚܘܐ ܠܢ ܐܝ ܦܪܕܐ ܩܡܝܬܘ، ܐܝ ܥܝܫܐ ܒܪܬܘ ܕܝ ܩܪܝܬܘ، ܒܓܘ ܕܝ ܩܪܝܬܘ، ܒܬܪ ܥܝܢܝ ܐܝ ܩܪܬܘ، ܥܝܢܝ ܥܠܝܡܬܘ ܕܐܬܝܘ ܠܐܠܡܢܝܐ، ܬܪܬܐ ܦܪܕܐ ܬܘܢ. ܐܝ ܕܪܒܘ، ܐܝ ܥܝܫܬܐ ܗܪܟܐ. Interessant. ܕܡܕܘܡܝܢܐ ܕܙܢܘ ܡܗܠܟܝܢܐ ܡܐ ܣܪ̈ܛܘܬܐ ܝܠܕܙ ܗܪܟܐ، ܟܡܚܘܐ، ܟܠܐ ܢܝܫ̈ܐ، ܓܠܒܐ ܢܝܫ̈ܐ ܒܗܢܘ، ܒܘ ܡܣܪܚܘ، ܗܬܐ ܥܠ ܡܢ ܟܡܚܟܬܘ؟ ܗܬܐ ܣܬܐ ܓܠܒܐ ܓܠܒܐ interessant ܝܘ ܕܟܪܢ. ܓܪܓ ܒܘܠܘܟ ܐܝܢܐ ܩܕ ܐܬܬܘ ܕܢ 40 ܫܢ̈ܐ ܥܘܕܘ ܠܐ ܒܝ ܡܚܘܝܐ ܠܗ ܟܘܠܐ، ܦܠܟܐ ܟܝܒܐ ܗܩܝܣܟܐ. ܟܕ ܐܢܘ، ܠܐ ܠܘ ܡܫܬܥܝܢܝܬܘ ܬܝܐܬܪ، ܠܘ ܟܬܘܬܘ، ܒܣ ܡܪܚ ܫܝܕܝ ܚܢܓܝ ܒܥܝܢܐ ܗܘܘ ܕܡܚܘܝܢܐ ܐܢ ܢܝܫ̈ܐ ܕܘ ܥܡܝܕܢ ܝܘܡܘܝܬ، ܐܘ عمومي ܠܘ ܐܢ ܢܝܫ̈ܐ ܒܣ. ܝܘܡܘܝܬ، ܐܝ ܕܪܒܘ ܝܘ ܐܝ ܥܝܫܬܐ ܒܘ ܐܬܪܘ، ܘܥܝܢܝ ܢܣܢܬ، ܥܝܢܝ ܢܝܫ̈ܐ ܘܥܡܝܕܢ ܡܬ ܟܬܝܘ ܟܫܝܪܘ، ܒܥܩܠ ܕܩܘܕܪ ܡܕܒܪ ܪܘܚܗ، ܥܝܢܝ ܢܣܢܬ، ܥܝܢܝ ܢܝܫ̈ܐ، ܐܝ ܥܝܫܬܐ ܗܪܟܐ ܒܐܘܪܘܦܐ. ܥܡ ܢܥܝܡܬܐ، ܥܡ ܕܝܦܬܐ، ܥܡ ܫܘܓܠܘܢܬܐ، ܗܬܐ ܣܬܐ ܬܠܬ ܦܪܕܬ ܗܘܐ، ܠܢܘ ܟܬܘܠܝ، ܐܝ ܫܬܘ ܕܢ 1995، ܘܚܕ ܡܚܕ ܒܘܠܘ ܐܝ ܣܪܬܘ ܒܠܟܝ ܠܢ ܦܝܩܘܢܬ، ܐܢܘ ܒܘ ܬܟܢܝܟܬܢܘ ܓܠܒܐ ܟܫܪܬܘ ܠܐ ܩܕܪܘܢܘ، ܒܠܟܝ ܡܦܩܠܘܟ ܝܘ ܗܢܘ. ܡܥܠܡ ܠܝ ܡܘ ܥܘܡܪܘ ܕ70، ܕ80، ܗܘܠ ܥܠܝܡܬܘ 14، 15 ܫܢ̈ܐ، ܟܠ ܚܕܘ ܝܘܐ ܠܝ ܦܝܕܐ. ܡܢ ܝܘ، ܡܢ ܟܣܝܡܝܢܐ، ܡܚܘܐ ܠܝ ܓܒܝܢܐ ܒܘ ܐܬܪܘ، ܐܘ ܫܘܓܠܘ ܘܥܡܠܘ ܕܢ ܢܝܫ̈ܐ، ܝܘܡܘܝܬ، ܟܠ ܫܘܬܐ، ܟܠ ܙܒܩܢܐ ܕܟܬܒܐ ܠܢ ܐܝ ܕܘܟܬܐ، ܟܡܠܐ ܒܘ ܐܠܡܢܝ Treffpunkt، ܐܝ ܕܘܟܬܐ ܕܟܬܒܐ ܝܕܥܬܐ ܕܠܬܡܝܘܐ ܥܡ ܐܫ ܫܘܓܠܢ̈ܐ ܥܡܠܢܬ̈ܐ ܕܟܪܢ. ܗܡ ܣܝܡܝܘܐ ܐܫ ܫܘܓܠܢ̈ܐ ܡܣܟܡܐ ܢܩܫ، ܡܘ ܢܩܝܐ ܕܚܝܬܐ، ܡܣܟܡܐ ܓܪ̈ܒܐ، ܡܣܟܡܐ ܡܘ ܚܪܓ، ܡܘ ܡܕܢ̈ܐ ܡܫܚܠܦ̈ܐ. ܐܢ ܢܝܫ̈ܐ ܥܡܪܗ ܝܥܢܝ ܡܫܚܠܦܐ ܝܬܒܝܘܐ ܥܡ ܚܕܕܐ، ܟܠ ܙܒܩܐ ܟܬܒܐ ܠܗ ܕܘܟܬܝܕܗ. ܗܢܝ ܕܥܝܫܝܢܐ ܒܘ ܐܬܪܐ ܟܕܥܝܢܐ ܡܕܢܢܝ، ܐܡܐ ܚܘܝܠܝ ܐܢ ܢܝܫܢ̈ܐ، ܗܡ ܣܝܡܝܘܐ ܫܘܓܠܐ ܥܡܠܬ̈ܐ، ܗܡ ܣܠܢܘܐ ܚܕܕܐ، ܗܡ ܡܝܘܐ ܐܕܪ ܕܕܬܐ ܠܚܕܕܐ، ܗܡ ܒܝܘܐ ܪܢܝܐ ܠܚܕܕܐ. ܘܕܠܐ ܟܬܒܬܐ ܩܪܝ، أغلب ܕܬܐ ܕܠܐ ܟܬܒܬܐ ܩܪܝ. ܘܥܝܢܝ ܢܝܫ̈ܐ ܐܬܢ ܠܐܘܪܘܦܐ، ܡܘ ܫܟܠܐ ܗܪ ܟܣ ܬܡ ܕܒܪ ܚܕܕܐ، ܐܝ ܦܪܕܐ ܕܬܪܬܝ، ܘܕܬܠܬ، ܡܚܘܝܠܝ ܐܢܐ ܩܐ ܐܝ ܨܚܢܐ، ܗܝ ܠܐ ܡܢܛܝܠܝ ܣܪܛܐ ܕܝ ܗܢܐ ܛܥܝܢܐ ܡܫܕܪܐ ܠܘܟ، ܐܢܐ ܩܐ ܐܝ ܕܪܒܢܐ ܩܚܪܬܐ، ܐܢ ܢܝܫ̈ܐ ܘܢܐ ܡܥܕܪܢܐ ܠܚܕܕܐ، ܒܫ ܫܘܓܠܢܬ̈ܐ ܒܘ احتياج ܕܡܘܟܠܢ̈ܐ ܕܘܡܕܐ، ܕܡܚܕܪܝܘܐ ܠܘ ܣܬܘܐ. ܗܢܝ ܕܥܝܫܝܢܐ ܡܕܝܐ ܕܘ ܓܝܠܝܕܝ ܪܡܢܝ ܟܕܥܝܢܐ، ܡܩܡ ܠܡܝܩܦܐ ܘܡܕܐ ܚܘܬܘ. ܚܕܪܝܘܐ ܐܢ ܢܝܫ̈ܐ، ܓܘܪ̈ܐ ܣܬܐ ܓܠܒܐ ܬܥܒܝܘܐ، ܒܣ ܐܢ ܢܝܫ̈ܐ ܙܘܕܬܪ ܬܥܒܝܘܐ. ܟܬܒܠܗ ܫܘܓܠܢ̈ܐ ܠܓܘܪܢ ܕܐ ܝܪܚܐ، ܠܓܘܪܢ ܕܘ موسم، ܟܠ ܫܘܓܠܐ، ܟܠ ܝܪܚܐ ܡܢܛܝܘܐ ܫܘܓܠܝܕܗ ܥܡܗ. ܣܟ ܡܡܝܐ ܕܒܕܢܓܢ، ܩܡܝܬܐ ܣܟ ܡܘ ܚܨܘܕܐ، ܡܫܠܘܩܐ ܕܒܪܓܠ، ܡܡܝܐ ܕܒܕܢܓܢ، ܡܐ ܥܩܘܕܐ، ܡܝ ܚܠܝܘܬܐ ܕܣܝܡܝܘܐ، ܡܝ ܫܥܝܪܝܐ، ܡܝ ܪܫܬܐ، ܘܙܘܚ ܒܘܬܪܐ، ܘܙܘܚ، ܘܙܘܚ. ܡܚܘܝܠܝ ܐܝ ܨܚܢܐ ܕܬܪܬܝ، ܐܝ ܫܥܝܪܝܐ، ܚܘܬ ܟܬܝܘ ܣܡܠܢ ܠܝܫܐ ܘܟܠ ܡܕܐ. ܐܝ ܨܚܢܐ ܕܬܠܬ، ܥܝܢܝ ܐܢܣܢܬ ܐܝ ܥܝܫܬܐ ܒܐܠܡܢܝܐ. ܗܬܐ ܣܬܐ ܛܠܒܘܐ ܓܠܒܐ ܡܢܝܢܐ ܡܚܘܝܠܢ ܬܪܬܝ ܟܘܪ̈ܐ. ܒܠܟܐ ܣܬܐ ܬܠܬ. ܝܐ. ܕܘܡܝܢܐ ܡܐ ܣܪ̈ܛܬܐ ܝܠܕܙ ܟܠܐ ܐܘ ܥܕܐ ܗܬ ܘܡܝܩܪܬ ܓܒܪܐ ܐܝܕܝܢܝܘ، ܕܡܠܘܟ ܠܘ ܡܝܠܝܐ ܟܒܠ ܫܠܘܡܐ، ܓܒܪܐ ܐܝܕܝܢ ܓܠܒܐ ܚܒܪܐ ܪܚܝܡܐ، ܐܚܘܢܐ ܪܚܝܡܐ ܝܘ. ܒܘ ܟܝܢܝܕܗ، ܒܘ ܦܘܠܚܢܝܕܗ، ܒܟܠ ܡܕܐ، ܟܡܝܢܐ ܠܗ ܐܝ ܣܬܘܢܐ، ܐܝ ܘܪܕܐ ܕܘ ܚܘܕܪܐ. ܟܬܠܗ ܓܠܒܐ ܬܥܒ ܒܘ ܚܘܕܪܐ ܓܒܪܐ ܐܝܕܝܢ. ܐܘ ܚܘܬ ܓܒܪܐ ܐܝܕܝܢ ܟܬܠܢ، ܝܥܢܝ، ܗܫ ܣܬܐ ܒܣ ܠܝܒܝ ܫܒܩܢܐ، ܠܝܒܝ ܐܡܢܐ ܐܫܡܢ ܕܟܠܗ. ܕܡܝܢܐ ܚܕܘܬܐ ܚܘܬ ܐܢܕܪܐܘܣ ܛܘܪܓܝ ܗܢܝ، ܐܝܢܐ ܩܐ ܐܘܠ ܕܡܢ ܘܠܗ، ܐܝܬܘܟܘ ܟܣܝܡܝܢܐ سكتش، ܝܐ ܬܚܪܙܬܐ ܗܝܟ ܠܡܝܘܠܐ. دائم حاضرين. ܗܬܐ ܣܬܐ، ܘܟܠܘܙܡ ܐܘܡܕܢܘ ܣܬܐ ܕܡܠܐ ܓܒܪܐ ܐܝܕܝܢ ܘܐܢܕܪܐܘܣ ܛܘܪܓܝ، ܘܕܚܒܪ̈ܢܬܐ ܟܠܗ، ܟܠ ܚܕ ܒܫܡܗ، ܗܐ ܕܡܫܬܥܠܗ ܬܪܬܝ ܬܝܐܬܪ، ܓܠܒܐ، ܓܠܒܐ ܒܕܪܓܐ ܥܠܝܐ، ܒܐܘܓܣܒܘܪܓ، ܒܘ ܚܘܕܪܝܕܢ ܡܥܠܠܗ، ܒܫܪܠܗ ܐܘ ܕܪܓܐ ܕܘ ܚܘܕܪܐ، ܘܦܘܠܚܢܐ ܕܘ ܚܘܕܪܐ، ܒܬܝܐܬܪ ܒܘ ܬܥܒ ܕܘܠܗ، ܒܬܝܐܬܪ ܡܫܬܥܠܗ. ܐܢܐ ܓܒܪܐ ܐܝܕܝܢܐ، ܟܡܚܘܝܢܐ ܗܪܟܐ ܐܝܩܪܬܐ ܥܡ ܢܥܝܡܐ، ܗܪܟܐ ܣܬܐ ܣܡܘܠܢ ܬܪܬܝ ܦܪܕܬ، ܐܝܩܪܬܐ ܥܡ ܢܥܝܡܐ ܐܝ ܥܝܫܬܐ ܒܘ ܐܬܪܐ، ܥܝܢܝ ܐܝܩܪܬܐ ܕܟܐܬܢ ܠܐܘܪܘܦܐ، ܐܝܢܐ ܩܐ ܕܠܐ ܩܕܪܝ ܚܟܡܝ ܕܘܢ ܚܟܡ ܠܐ ܢܥܝܡܬܐ ܡܢ ܕܪܒܢܐ ܟܢܘܦܠܝ. ܗܬܐ ܣܬܐ ܥܠܘ ܚܘܐ ܕܟܪܐ. ܝܐ، ܡܕܘܡܝܢܐ ܐܝܢܐ ܩܝܘ ܒܣܪ̈ܛܬܐ ܟܐܬܐ ܗܪܟܐ، ܗܬܐ ܣܪܛܐ ܚܪܬܐ ܝܘ ܐܢܕܝ ܣܟ ܡܚܘܐ ܒܘ ܚܘܕܪܐ ܘܝܬܘ؟ ܗܪܟܐ ܣܬܐ ܒܘ ܚܘܕܪܢܐ ܕܟܪܢ. ܟܕܡܠܝ ܐܚܢܢ ܢܝܫ̈ܐ ܘܓܘܪ̈ܐ ܡܘ ܝܘܡܐ ܕܝܘܡܐ ܓܠܒܐ aktiv ܢܐ، ܥܡ ܚܕܕܐ ܢܐ، ܚܢܐ ܚܢܘܢܐ، ܘܚܕܐ ܚܕܐ ܐܝܩܪܬܐ، ܗܘ ܗܠܒܬ، ܒܚܘܕܪܐ ܟܠܗ، ܒܒܪܝܬܐ ܟܠܗ ܟܡܗܝܡܢܢܐ ܒܠܟܐ ܒܦܪܬܝ ܕܐܢܐ ܐܘܪܘܦܝܐ ܣܬܐ ܗܘ ܚܝܘ. ܐܗܐ ܕܘܡܐ ܕܚܘܕܪܐ ܗܘܐ، ܕܦܪܬܝ ܗܘܐ، ܐܗܐ ܕܘܡܐ ܟܠܗ ܚܕ ܚܕܕܐ ܚܕܝ ܡܝܙܢ ܠܟܬܥܒܝ ܕܟܪܢ، ܠܟܡܝܕܝ مسؤوليات ܥܠ ܪܘܚܝܗ. ܗܘ ܚܝܘ، ܗܘ ܚܝܘ. ܗܢܐ normal ܝܘ ܣܬܐ، ܟܠ ܚܕ ܟܬܠܗ ܘشكل ܕܝܕܗ، ܟܠ ܚܕ. ܒܣ ܟܕܡܠܝ الشخصات، ܚܕ ܓܒܪܐ ܐܝܕܝܢ، ܟܬܠܗ ܓܠܒܐ ܚܒܪ̈ܢܐ، ܚܕ ܓܒܪܝܕܢ، ܝܥܢܝ ܟܒܝ ܒܢܝܢܐ ܓܠܒܐ، ܘܐܝ ܩܪܝܘܬܐ، ܟܬܢܐ ܗܘܠ ܥܕܐ، ܗܢܝ ܗܘܠܗ ܓܠܒܐ، ܓܠܒܐ ܗܢܐ ܬܥܒ، ܝܘܩܪܐ، ܗܘ ܘܙܒܢܬܐ، ܓܠܒܐ ܘܚܠܝܘ ܠܘ ܚܘܕܪܐ، ܘܒܫܟܠܢܐ. ܗܢܝ ܩܘܢܐ ܩܐ غير ܡܐ ܦܘܠܚܢܐ، ܟܣܝܡܝܢܐ ܚܘܕܪܝܕܢ ܣܡܠܗ ܓܠܒܐ، ܓܠܒܐ ܦܘܠܚܢܐ ܡܫܚܠܦܐ. ܐܝ ܣܪ̈ܛܬܐ ܟܠ ܫܢܬܐ ܕܟܣܝܡܝܢܐ 1 ܒܢܝܣܢ، ܟܣܝܡܝܢܐ ܠܗ ܗܡ ܒܘ ܚܘܕܪܐ، ܗܡ ܣܝܡܝܢܐ ܠܗ ܚܓܐ. ܐܣܪܬܬܐ ܕܣܡܠܢ 1 ܒܢܝܣܢ ܠܓܢ ܐܢܐ ܐܠܡܢܘܝܐ، ܕܟܡܥܙܡܝܢܐ ܠܗ ܥܡܡܘ ܟܠܘܢܝܕܢ ܡܚܕܝܢܐ ܐܠܒܘܫܝܕܢ، ܣܪܬܘ ܦܘܠܟܠܘܪܝܘ، ܝܥܢܝ ܡܠܒܘܣ ܦܘܠܟܠܘܪܝܘ ܕܩܡܣܝܘܬܘ، ܥܡܬܘܝܟܘܢ ܕܘ ܣܝܡܘ ܕܟܬܢܐ ܣܝܡܬܘ ܕܝܕܘ، ܒܕܠܐ ܕܘ ܫܠܐ ܫܦܘܟ، ܘܕܘ ܥܘܡܪܢܘ ܕܪܩܕܝܢܐ ܥܡ ܚܕܘܕܐ ܣܪܬܘ ܗܘܟܝܐ. ܝܐ، ܒܚܣ ܠܟ ܒܠܒܘܫܐ، ܡܐ ܓܘܠܐ ܬܡܘ ܠܒܫܟܘ، ܐܝ ܣܪܬܘ ܕܝ ܬܚܪܙܬܬܐ، ܝܥܢܝ ܕܡܕܥܝܢܐ ܐܝ ܬܚܪܙܬܘ ܟܬܘܐ ܠܟ ܣܪܬܘ ܓܠܒܐ ܥܬܝܩܬܘ ܫܦܝܪܬܘ ܒܓܘܠܐ ܡܪܕܘܬܢܘܝܐ. ܡܚܟܝ ܠܢ ܥܠ ܐܬܐ ܣܬܐ ܝܠܕܙ. ܗܬܐ ܟܬܠܟ ܓܠܒܐ ܓܠܒܐ ܡܥܢܐ ܓܒܝ ܘܐܝܩܘܪܘ ܓܠܒܐ ܪܒܘ ܕܟܪܢ. ܐܡܠܝ ܠܘܟ ܡܩܕܡ ܕܒܕܝ ܬܚܪܙܬܘ ܣܬܢܘ ܐܓܓܠܝܢܐ ܐܡܘܢܘܢܘ ܓܠܒܐ ܚܕܘ ܕܟܪܚܡܘܢܘ ܐܘ ܡܕܐ ܥܬܝܩܘ. ܘܣܢܝ ܥܬܝܩܐ ܕܠܘ ܟܒܥܘܢܘ ܡܝܕܝܥܝ، ܟܒܥܘܢܘ ܡܘܕܥܝܢܐ ܠܗ ܠܓܢ ܐܓܝܠܐ ܕܩܝܡܝ ܒܐܘܪܘܦܐ. ܐܝ ܣܪܬܬܐ ܩܡܣܬܘ ܕܘ ܩܣܝܘ. ܘܐܝ ܩܡܣܬܬܐ ܕܝ ܡܚܣܝܬܘ ܕܥܡܬܝܘ، ܥܡܬܝ ܡܪܝܡ ܝܚܘܬܘ ܕܒܒܝ، ܕܘ ܟܣ ܕܝܕܝܘ، ܠܝܐ ܒܝܕܐ ܢܩܫܘܠܐ ܘܩܘܡܫ ܕܝܕܐ ܩܡܝܠܗ ܡܚܘܛܐ ܕܩܘܙ ܕܘ ܩܣ ܟܣܝܡܝܠܗ، ܟܙܘܩܪܝܠܗ ܒܐܝܕܘ، ܓܘܢܝܕܐ ܒܐܝܕܘ، ܘܢܩܫ ܕܝܕܐ، ܟܠ ܡܕܐ، ܝܥܢܝ ܗܬܐ ܚܕܘ ܡܠܒܘܫܐ ܥܬܝܩܐ ܥܬܝܩܐ، ܘܗܡܣܬܐ ܡܣܢܝ ܚܕܘ ܕܢܝ ܕܘܬܘ ܡܐ ܥܬܝܩܐ ܥܕܘ ܕܠܘ ܟܡܝܣܘܡܝ، ܐܝ ܩܡܣܬܘ ܕܘ ܩܣܝܘ، ܟܠ ܡܫܢܐ ܥܬܝܩܬܘ ܟܡܘܢܘ ܬܘܕܝ ܠܝܡܝ، ܡܛܝܘ ܠܝܡܝ ܘܐܝܡܝ ܗܘܠܠܝܘ ܕܫܠܘ. ܘܟܝܬܘ ܗܢܘܣܬܐ ܗܬܐ ܕܘ ܩܕܘܠܘ ܝܠܕܙ؟ ܗܘ ܐܘ ܫܠ ܥܝܢܝ ܡܕܐ، ܡܥܝܢܝ ܚܘܛܐ، ܡܥܝܢܝ ܓܘܢܐ، ܡܟܠ ܡܕܐ، ܗܘ ܣܬܐ ܐܘ ܚܕܘܐ ܠܗ ܐܘ ܫܠ ܗܘ ܣܬܐ ܚܕ ܟܬܘܐ ܠܗ ܡܕܐ ܓܠܒܐ ܩܝܡܬܠܝ. ܐܘ ܫܠ ܗܘ ܕܝ ܟܠܘ، ܕܚܘܪܝ ܥܝܣܐ ܕܝܕܢ ܒܓܪܝܓܘ ܝܘ، ܕܝ ܠܡܗܝܘ، ܬܘܕܝ ܠܝ ܣܝܗܡ ܠܝ ܟܠܝܕܐ ܛܠܒܠܝ ܡܢܐ ܡܫܕܪܠܠܝܘ، ܕܘ ܟܣ ܕܝܕܝܘ ܗܘ ܣܬܐ ܓܠܒܐ ܐܢܬܝܟܐ ܩܝܡܬܠܝܘ. ܝܐ. ܝܠܕܙ، ܐܘܢܘ ܐܫܝܘܠܐ ܕܟܬܘܐ ܠܝ ܟܠܗ ܡܫܝܠܝ ܠܝ، ܒܣ ܓܘ ܚܘܝܪܢܘ ܐܫܡܘ ܗܫ ܡܘ internet، ܡܘ YouTube ܝܐ ܡܘ Facebook ܡܢ ܟܝܬܘ، ܚܝܪܝܢܐ ܡܢ ܟܝܬܘ ܬܡܘ ܘܗܝܕܝ ܗܝܕܝ ܟܡܠܝܡܝܢܐ، ܟܘܡܢܘ ܠܦܪܩ ܠܟ ܒܪܘܚܟ، تقريبا ܗܘܝ ܠܢ 2 ܣܥܬ ܥܕܘ ܒܬܚܪܙܬܘ، ܟܬܠܟ ܗܫ؟ ܘܐ، ܠܘ ܟܕܥܢܘ، ܠܘ ܚܠܝ ܒܫܚܬܘ ܕܟܪܢ. ܚܟܙܐ ܠܗ، ܐܝܢܐ ܩܐ ܟܒܥܘܢܘ ܕܡܘܢܘ ܡܕܚܪܢܘ. ܐܝܢܐ ܩܕ ܐܬܝܢܐ ܠܐܘܓܣܒܘܪܓ، ܡܩܕܡ ܕܦܬܝܚܘ ܚܘܕܪܘ. ܚܕ ܡܠܝ ܒܒܕܝܐ ܕܝܚܕܘ ܫܒܥܝ ܐܬܝܘ ܡܚܣܝܘ ܕܩܫܘ ܒܕܪܘܣ. ܘܡܩܕܡ ܕܦܬܚܝܢܐ ܐܘ ܚܘܕܪܘ، ܐܘܠ ܨܠܘܬܘ ܚܕ ܡܠܝ ܡܚܕܐ ܠܢ ܐܝ ܣܪܬܘ، ܘܩܫܘ ܒܕܪܘܣ ܕܒܨܠܝܘ، ܐܘܠ ܡܕܪܫܬܘ ܩܡܝܬܘ ܕܦܬܚ ܠܢ ܕܘ ܠܫܢܘ ܗܪܟܐ ܡܓܒܝܢܐ ܒܐܘܓܣܒܘܪܓ ܒܕܝܘ. حتى ܚܘܪܝ ܐܒܠܚܕ ܟܬܝܘ ܥܕܘ ܒܠܘܕܒܝܓܣܒܘܪܓ، ܫܡܘܫܘ ܗܘܐ، ܣܒ ܩܫܘ ܒܕܪܘܣ ܗܘܐ، ܘܒܝܬܘ ܕܩܫܘ ܒܕܪܘܣ ܕܬܪܝ ܐܚܢܘܢ̈ܐ ܦܬܝܚܘ ܗܘܐ لجماعة ܟܠܗ، ܘܓܒܪܝܕܢ، ܘܣܛܝܦܘ ܓܘܟ، ܣܛܝܦܘ ܓܘܟ ܣܬܐ ܡܬܟܬܢܐ ܟܡܘܢܘ ܗܢܐ ܣܬܐ ܚܕܘ ܡܐ ܐܝܩܪܝܘܬܘ ܩܡܘܝܐ ܒܠܟܐ ܩܪܬܘ ܕܬܪܬܝ ܗܢܢ̈ܐ ܘܒܒܘ ܣܬܐ ܚܕ ܡܐ ܩܡܘܝܐ ܝܘ، ܘܓܒܪܝܕܢ ܣܛܝܦܘ ܓܘܟ، ܟܬܘܐ ܥܝܣܐ ܕܡܝܪܓܝܘܓܠܘ، ܒܩܫܘ ܡܟܘ ܗܪܟܐ ܝܘܠܘܦܘ، ܟܪܝܟܝ، ܥܠ ܒܝܬܘ ܒܝܬܘ، ܕܢܐ ܡܘܬܘ ܒܒܐ، ܡܩܝܬܐ ܐܫܡܘܢ ܕܢܐ ܥܝܡܐ، ܘܕܘܬܢ ܠܝ ܡܕܪܫܬܘ، ܘحتى ܡܥܠܡܐ ܙܘܙ̈ܐ، ܘܠܓܢ ܡܝܬܗܘܐ مصارف ܕܝ ܡܕܪܫܬܘ. ܒܬܪ ܗܘܝ ܕܐܬܝ ܥܝܣܐ ܚܢܐ، ܡܩܪܘ ܣܬܐ ܒܘ ܙܒܢܝܕܐ ܐܘ ܚܠܝܘ، ܘحتى ܐܢܘ، ܘܒܬܪ ܟܐ ܗܕܝ ܘܚܘܕܪܝܕܢ ܡܪܓܥ ܠܗ، ܗܢܘ، ܡܪܓܥ ܠܢ ܐܘ ܠܫܢܘ ܕܡܝܬܩܪܐ رسمي ܒܡܟܬܒ ܗܘ ܣܬܐ ܐܘܠ ܠܫܢܘ ܕܡܩܪܐ ܒܡܟܬܒ ܡܪܟܐ ܡܓܒܝܢܐ ܒܕܐ ܠܘ ܚܘܕܪܝܕܢ، ܒܬܪ ܐܘ ܚܘܕܪܝܕܢ ܡܘܕܥ ܠܗ ܠܐ ܚܘܕܪܐ ܟܠܗ، ܠܐ ܕܘܟܘܬܘ ܟܠܗ، ܘܗܠ ܥܕܘ ܕܟܝܬܘ ܒܕܘܟܘܬܘ ܕܟܡܝܬܩܪܐ ܐܘ ܠܫܢܘ ܕܘ ܣܘܪܝܘܝܘ رسمي ܒܗܢܘ، ܒܡܕܪܫܝܘܬܘ. ܐܘ ܡܕܐ ܕܟܒܥܘܢܘ ܕܡܘܢܘ ܕܟܪܢ، ܗܪܟܐ ܓܒܝܢܐ ܒܐܘܓܣܒܘܪܓ، ܡܚܒܠܗ ܟܒܝ ܡܚܘܝܘܢܐ ܡܬܠܘ، ܟܠ ܢܘܫܘܣܬܐ ܟܘܕܥܠܗ. ܡܬܠܘ ܕܠܐ ܒܥܝܢܐ، ܟܬܘ شخصات غلبة ܕܒܥܝܘܐ ܕܡܘܦܠܘܓܘ ܐܝ ܥܕܬܘ، ܘحتى ܪ̈ܝܫܘܢܐ ܡܢ ܕܝ ܥܕܬܘܣܬܐ. ܘܐܚܢܐ ܐܘ ܚܕܪܝܕܢ، ܐܗܐ ܕܘܡܐ ܕܐܘ ܚܕܪܝܕܢ، دائما ܥܕ ܟܬܘܢ طرفدار ܕܝ ܚܕܘܝܘܬܘ، ܕܝ ܚܘܒܘ، ضد ܕܝ ܦܠܝܓܘܬܘ. ܘܗܠܒܬ، ܟܡܐ شخصاتܣܬܐ ܕܟܬܘܢ ܒܡܕܝܢܬܘ، ܕܟܬܘܢ ܢܒܘܝܐ، neutral، ܗܢܣܬܐ ܕܠܐ ܒܥܝܘܐ ܡܦܠܘܓܘ ܐܝ جماعة، ܕܠܐ ܒܥܝܘܐ ܡܦܠܘܓܘ ܐܝ ܥܕܬܘ، ܗܘܠܢ ܡܥܘܢܘܢܐ ܘܥܡ ܚܕܘܕܐ ܠܛܪܐ ܠܢ ܡܦܠܘܓܘ ܐܝ ܥܕܬܘ، ܘܗܠ ܐܘ ܥܕܘ ܬܘܕܘ ܟܬܘܠܝܬܘ، ܟܒܝܢܐ ܒAugsburg، ܡܬܠܘܝܘ، ܚܕܐ ܥܕܬܘ، ܥܡ ܐܪܒܥܐ ܟܘܗܢ̈ܐ، ܘܟܠ ܟܘܗܢܘ ܒܐܣܝܪܐ ܡܨܠܢܘܐ، ܘܐܝ جماعة ܟܠ ܚܕܘ ܐܘܕܥܘܐ، ܟܠ ܚܕ ܐܘܕܥܘܐ ܟܘܗܢܝܕܐ، ܟܘܗܢܘܣܬܐ ܟܠ ܚܕ ܐܘܕܥܘܐ ܐܝ جماعيܕܐ. ܬܪܝ ܡܢܝܗܝ ܐܠܗܐ ܡܚܬܐ ܒܘܢ ܗܪܡܫܢܢ، ܚܕ ܡܢܝܗܝ ܚܘܪܝ ܠܚܕܘ. ܠܚܕܘ، ܡܝ ܨܚܝܕܐ، ܠܐ ܩܘܕܪ ܦܐܫ ܟܡ ܙܒܢܘ ܡܫܡܫ، ܐܘ ܥܕܘ ܒܚܪܝܬܘ ܗܠ ܐܘ ܥܕܘ، ܚܘܠܝ ܩܫܘ، ܩܫܘ ܓܠܐ ܒܓܠܐ ܣܝܕܐ، ܥܘܡܪ ܒܝܬܐ، ܗܡ ܡܘ ܥܘܡܪܘ ܪܒܘ، ܗܡ ܣܬܢܐ ܡܝ ܨܚܝܕܐ ܕܠܬܝܘ غلبة ܬܢܝܚܘ، ܡܩܒܠܐ ܠܢ ܗܠ ܐܘ ܥܕܘ، ܐܢܐ ܩܡ ܐܘ ܥܕܘ ܘܙܘܠܘ ܟܒܥ ܠܢ ܟܘܗܢܘ. ܘܡܕܐ ܕܟܒܥܘܢܘ ܕܡܘܢܘ، ܕܠܘܠܢ ܕܪܒܘ ܡܦܠܘܓܘ ܐܝ ܥܕܬܘ، ܘܕܗܘܝܢܐ مانع ܕܝ ܦܠܝܓܘܬܘ، ܘܡܝܕܢܘ ܒܬܘܕܟܬܘ ܕܠܗܘܝ غير ܡܢ Augsburg. ܝܐ. ܗܬܐ ܡܐ ܚܩܕܬܟܘܝܘ، ܘܡܝܕܢܘ ܠܝܬܘ ܒܝܢ ܕܘ ܥܡܝܕܢ ܟܘܚܘܙܝܢܐ ܒܘܠܝܐ، ܝܥܢܝ 1000 ܡܬܪܘܬ ܪܚܘܩܐ ܡܢ ܚܕܘܕܐ ܟܝܬܘ ܬܪܬܝ ܐܒܪܫܝܬ. ܝܐ. ܒܣ ܒAugsburg ܟܠܝܬܘ ܒܦܘܬܐ ܕܝ ܦܠܝܓܘܬܘ، ܕܝ فساداثܐ ܟܘܠܐ، ܐܓܒܐ سياسي ܫܘܬܘܣܐ، ܬܪܣܝܡܝ ܡܢ ܕܟܘܣܝܡܝ، ܒܣ ܐܝ ܥܕܬܘ، ܐܝ ܥܕܬܘ ܝܘ، ܩܝ ܟܡܦܠܘܓܘ. ܗܘ ܚܝܘ، ܗܘ ܚܝܘ. ܗܬܐ ܟܠ ܫܒܗܘܪܘ ܘܐܝܩܘܪܘ ܐܠܟܘ ܕܡܫܬܥܠܟܘ، ܘܬܘܕܝ ܠܢ ܟܠܣܬܐ ܕܡܫܬܥܠܐ ܕܘܪܘ ܒܚܕܘܝܘܬܘ ܕܝ ܥܕܬܘ. ܠܐ شخصات ܢܒܘܝܐ ܘܠܢܝ ܕܝܕܢ ܕܘ ܚܕܪܘ ܕܟܬܘܐ، ܗܢܘܣܬܐ ܟܘܬܐ ܘܚܕܘܐ ܐܡܬܘܢܘܝܘ، ܡܘ فكر ܐܡܬܘܢܘܝܘ ܟܘܬܐ ܡܝܕܢܘ. ܝܐ. ܡܝ ܚܘܒܘ ܕܘ فكر ܐܡܬܘܢܘܝܘ ܟܘܬܐ ܡܝܕܢܘ. ܬܝܚܐ ܬܘܕܝ، ܘܕܡܠܘܟ، ܡܕܐ ܚܪܢܐ ܢܘܣܬܘܟܐ ܟܪܝܘ ܕܡܐ ܡܟܡܠܘܢܘ ܢܘܫܘ ܠܐ ܦܗܡ ܠܝ ܦܘܕܘ. ܐܢܘ ܟܡܘܢܘ ܡܕܪܒܐ ܕܥܕܬܘܬܘ ܙܝܘܕܐ ܕܡܥܡܪܠܢ، ܐܝܢܐ ܩܐ ܘܠܐ ܠܥܠܡܝܣܬܐ ܟܡܥܡܪܝܢܐ ܥܕܬܘܬܘ ܟܡܚܬܝܢܐ مصارف ܙܝܘܕܐ ܢܩܘܫܐ ܐܥܠܝܐ ܗܢܟܣܬܐ ܟܡܟܠܦܝ. ܐܢܘ ܟܡܘܢܘ ܡܕܪܒܐ ܕܢܩܘܫܐ ܕܥܕܬܘܬܘ ܙܝܘܕܐ ܕܟܡܥܡܪܝܢܐ، ܕܡܥܡܪܝܢܐ ܘܡܕܪܫܝܘܬܘ، ܕܩܡܘܠܢ ܫܡܘܫܐ ܘܩܫܐ، ܙܬܪܓܡ ܦܝܕܝܢܐ. طبعا ܗܬܘ ܡܬܠܘ ܕܟܘܒܬܝ ܠܕܙܥܕܘ، ܐܝܢܐ ܩܐ ܬܘܝܘ ܐܝ ܦܠܝܓܘܬܬܐ ܓܒܝܟܘܣܬܐ ܓܬܘܢܘ ܚܡܫ ܥܕܬܘܬܐ، ܗܢܝ 50 ܡܠܝܘܢܐ ܐܘܪܘ ܓܙܝܐ ܡܟܣܬܐ ܕܘ ܥܡܘ. ܐܘ ܥܕܘ ܟܬܟܘ ܚܕܐ ܥܕܬܘ، ܐܝ ܥܕܬܬܐ maximum، ܟܠ ܩܫܘ، ܐܝ جماعة ܕܐ ܟܘܬܐ ܟܡܨܠܐ، ܟܘ ܩܘܕܝܬܘ ܐܒܐ، ܝܥܢܝ ܗܢܘ غلبة موديل ܫܦܝܪܘ ܝܘ، ܕܢ غلبة ܢܘܫܐ ܟܠܘܙܡ ܗܠܟ ܘܥܠܗ، ܒܣ ܠܐ ܟܘܚܘܙܝܢܐ ܐܘ ܡܝܕܢܘ. ܝܠܕܙ. ܝܐ، ܗܘ ܕܡܠܘܟ ܕܟܪܢ، ܒܫܪܘܠܘ ܠܐ ܟܒܥܘܢܘ ܦܬܚܘܢܘ ܡܕܘܢܐ ܗܘܟܐ ܥܬܝܩܐ ܕܕܘܢ، ܕܠܬܢܐ ܒܣܝܡܐ، ܕܠܐ ܟܠܙܡܠܢܐ، ܕܠܐ ܟܡܠܝܩܝ ܐܘ ܥܕܘ ܕܡܬܟܪܝܢܐ ܠܗ، ܒܣ ܐܝ ܡܕܝܢܬܝܕܢ غلبة ܡܚܪܒܘ، ܗܡ ܒܣܒܒ ܕܘ ܡܚܣܝܘ ܕܩܫܘ ܒܕܪܘܣ، ܕܠܐ ܒܥܘ ܦܠܝܓܘܬܘ ܕܟܬܘܐ neutral، ܘܗܡ ܣܬܐ ܐܘ ܚܕܪܝܕܢ ܐܝܢܐ ܩܐ ܕܒܕܠܢ، دائم ܕܟܬܘܐ مقابل ܕܝ ܦܠܝܓܘܬܘ، مقابل ܕܘ ܡܕܐ ܕܠܬܝܘ ܡܥܕܠܘ، ܒܥܝܢܐ ܘدائم ܐܝ ܚܕܘܝܘܬܘ ܕܘ ܥܡܘ، مقابل ܕܝ ܩܫܝܘܬܘ ܘܝܢܐ. ܘܗܢܝ ܐ شخصات ܐܗܐ ܕܘܡܐ ܘܐ ܐܝܩܪܝܘܬܘ ܩܡܘܝܐ، ܗܡ ܕAugsburg، ܗܡ ܕܘ ܚܕܪܘ، ܒܘ ܡܝܕܢܘ غلبة، غلبة ܗܘܝ ܗܓܘܡܐ ܐܥܠܝܐ، ܗܘܝ ܝܘܩܪܘ ܐܥܠܝܐ، غلبة ܗܘܝ حساسيات ܐܥܠܝܐ. ܠܘ ܡܕܡܘܢܐ ܐܝܩܪܬܝܕܢ ܣܬܐ، ܐܢܐ ܩܐ ܐܝܩܪܬܝܕܢ ܗܙܬܪ ܡܘ ܟܠܗ. ܩܝܘ ܡܬܚܡܝܘܢܝ ܟܬܘܐ ܫܡܘܫܘ، ܐܚܢܐ ܡܩܡܫ ܦܬܚܝܢܐ ܐܘ ܚܕܪܘܣܬܐ ܘܓܒܪܘ ܚܡܝܘܢܝ ܡܥܘܢܘܢܐ ܝܘܢ دائما ܒܫܘܓܠܘܢܐ ܕܝ ܥܕܬܘ ܥܡ ܡܚܣܝܘ ܕܩܫܘ ܒܕܪܘܣ، ܘܗܡ ܣܬܐ private ܡܬܟܬܘܝܢܐ ܐܚܢܐ ܒܩܫܘ ܒܕܪܘܣ غلبة ܥܡ ܚܕܘܕܐ ܐܥܠܝܢܐ ܙܬܪ ܡܘ ܟܠܗ ܐܬܝܠܢ ܗܓܘܡܐ، ܚܒܪܐ، ܡܡܪܐ، ܕܡܝܢܐ ܡܬܠܘ ܐܝܢܐ ܩܕ ܡܟܠܠܗ ܩܐ ܫܘܒܐ ܕܪܘܣ ܚܬܡܠܝ، ܟܕ ܓܠܒܐ ܡܢ ܕܐܢܐ ܡܬܠ̈ܐ ܕܡܚܝܢܐ، ܒܣ ܠܟ ܒܥܘܢܐ ܕܡܬܟܪܢܐ. ܐܝܢܐ ܩܕ ܡܟܠܐ ܠܗ ܠܘ ܚܣܝܘ، ܘܓܒܪܐ ܕܢ ܟܬܘܒܐ ܠܗ ܐܓܪܬܘ، ܠܐ ܩܫܐ ܟܠܗ ܡܠܗ، ܐܚܘܢܘ ܡܕܘܬܟܘ ܢܦܠ، ܡܕܪܒܐ ܕܡܥܘܢܝܬܘ ܠܗ، ܟܠܝܟܘ ܚܘܙܝܬ ܚܘܣܬܫ ܟܠܢ ܥܡܟܐ ܬܦܣܘ ܓܒܪܘ، ܡܟܘܗܢܢܐ ܟܠܗ، ܟܠ ܐܝܩܪܘ ܠܢܐ ܘܠܘ ܡܕܐ ܟܡܘܢܘ، ܐܟܘܗܢܢܐ ܟܠܗ ܕܚܘܙܬ ܡܢ ܚܘܪܡܐ ܘܚܒܪܐ ܘܡܐܡܪܐ ܝܩܘܪܐ، ܐܬܝ ܠܘ ܓܒܪܐ ܕܢ، ܚܩܘ ܓܒܪܐ ܕܢ ܕܛܠܒ ܠܗ ܐܝ ܚܘܒܘ، ܐܝ ܚܕܘܝܘܬܘ ܘܐܝ ܡܥܘܢܐ. ܐܢܐ ܩܐ ܟܝܬ ܡܬܠ̈ܐ ܓܠܒܐ ܓܠܒܐ ܩܕܢܝ ܚܕ ܡܚܟܝܢ ܒܣ ܠܟ ܒܥܝܢܐ. ܥܘܕܘ ܥܙܝܙܐ ܒܢܬ̈ܐ، ܐܚܢܐ ܟܒܥܝܢܐ ܚܘܒܘ، ܟܒܥܝܢܐ ܕܘܝܢܐ ܐܘܝܘܬܘ ܥܡ ܚܕܘܕܐ، ܟܒܥܝܢܐ ܥܘܕܘ ܠܩܕܡ، ܣܝܡܝܢܐ ܡܢ ܟܝܒܢ ܣܝܡܝܢܐ. ܝܐ. ܘܡܟܬܒ ܙܒܢܘ ܓܘ ܟܘܬܘ ܥܠܘ ܛܘܘ ܛܘܘ، ܥܠܘ ܚܪܒܘ ܚܪܒܘ ܝܠܕܙ. ܝܐ. ܡܕܐ ܚܪܘܝܘ ܚܝܪܝܢܐ ܒܐ comment ܐܘܬ ܘܚܬܡܝܢܐ ܐܝ ܬܚܪܙܬܘ ܝܠܕܙ. ܟܬܠܟ ܡܪܠܝܢ ܐܒܪܡܝܕܝ، ܠܟ ܝܕܥܢܘ ܐܝܕܐ ܐܘ ܫܡܐ ܐܝܕܐ ܐܘܛܪܝܣܘ ܗܘܟܝܘ، ܟܡܘ ܫܠܘܡܘ ܬܚܘܠܘ، ܐܘܢܘ ܐܝ ܒܪܬܘ ܕܐܒܪܗܝܡܢܘ، ܟܘ ܒܘܠܟ ܫܠܘܡܐ ܓܠܒܐ، ܒܣ ܡܝܟܘ ܟܘ ܟܬܒܘ ܠܟ ܝܕܥܢܘ. ܡܪܠܝܢ، ܐܝ ܒܪܬܘ ܕܐܒܪܗܝܡ؟ ܐܝ. ܟܡܘܠܟ ܬܚܘܠܘ ܐܢܐ ܩܐ ܕܕܥܬ ܡܢܝܘ. ܬܚܘܠܘ، ܐܝ، ܟܕܥܬ ܕܟܪܢ. ܬܘܕܝ ܓܠܒܐ ܠܓܢܐ، ܒܣ ܟܕܥܬ ܕܟܪܢ، ما شاء الله، ܒܓܪܝܓܘ، ܘܐܗܠ ܓܠܒܐ ܓܠܒܐ ܡܒܪܒܙܘ ܝܥܕܘ ܠܟ ܬܝܘܠ ܒܘܠܝ ܡܢܝܘ، ܒܣ على كل حال ܬܘܕܝ ܓܠܒܐ ܠܓܢܐ. ܝܐ. ܚܝܪܝܢܐ ܒܚܣܪܐ ܕܘ Facebook ܣܬܐ ܡܢ ܟܝܬܘ ܚܕܬܐ، ܘܗܝܕܝ ܓܘ ܚܬܡܝܢܐ ܐܝ ܬܚܪܙܬܘ. ܟܬܘܐ ܟܘܡܢܘ ܡܕܐ، ܓܠܒܐ ܟܬܠܟ ܫܠܘܡܐ ܡܐ ܓܠܒܐ ܥܠܝܡܘܬܐ ܢܝܫܐ، ܬܘܕܝ. ܣܘܢܝܐ ܐܘܪܩ، ܠܝܠܐ ܒܚܕܝ ܟܡܘ ܬܘܕܝ ܓܠܒܐ ܠܘ ܦܘܠܚܢܘ ܕܟܘ ܣܝܡܬ. ܬܘܕܝ ܠܟܠܗ، ܐܢܣܬܐ ܫܠܘܡܐ ܘܐܝܩܘܪܐ ܠܟܠܗ. ܢܐܝܠ ܬܘܩ، ܙܟܝܐ ܓܢܣܘ، ܐܡܠܝܢܘ ܕܘܢܓܘ، ܟܡܒܘܠܟ ܓܠܒܐ ܫܠܘܡܐ ܬܘܕܝ. ܬܘܕܝ ܠܟܠܗ. ܘܣܡܝ ܒܝܟܘ ܡܪ ܐܬܝܬ ܗܘܐ ܠܓܒܝܢܐ ܠܫܬܘܬܓܪܬ ܣܡܐ ܠܢ ܬܝܐܬܪܘ ܕܓܠܓܡܫ ܒܡܕܝܢܬܘ ܕܫܬܘܬܓܪܬ ܥܡ ܚܕܘܕܐ. ܐܘܟܝܘ، ܝܐ. ܐܘܟܝܘ، ܐܘܟܝܘ. ܡܕܥܪ ܠܟ ܚܕ ܝܘܡܐ ܓܠܒܐ ܢܘܫܐ ܠܘ ܡܟܬܒ ܙܒܢܘ ܠܐ ܝܘܡܐ ܩܡܘܝܐ ܝܠܕܙ. ܐܝܬ ܒܬܚܪܙܬܘ ܚܪܝܬܘ ܡܚܟܝܘ ܠܢ، ܡܚܟܝܘ ܠܝ ܥܠ ܦܘܠܚܢܐ ܕܪܒܘ ܒܕܝܠܢ ܣܡܠܢ ܟܡܘܢܘ ܚܠܘ ܕܘܥܪ ܥܠ ܓܓܠܝܐ. ܠܘ. ܗܢܝ ܕܟܕܥܝ ܐܘܓܣܒܘܪܓ ܕܟܪܢ ܘܕܬܢܘ ܠܚܐ ܓܝܕܢ ܘܕܟܕܥܝ ܡܕܐ ܥܠ ܐܘܓܣܒܘܪܓ ܟܡܘܢܘ ܟܕܥܝ ܐܦܠܘ ܚܝܡܢ ܣܡܠܗ ܡܢܠܘ ܩܕܡܠܘܟ ܒܟܝܟܐ. ܘܠܐ ܬܝܘ ܡܕܐ ܦܫܝܛܘ ܕܟܪܢ ܕܡܘܢܘ ܗܬܐ ܣܬܐ ܐܘܓܣܒܘܪܓ، ܥܘܕܘ ܟܬܠܢ 1000، ܕܠܘ ܢܦܘܕܘ 1200، ܒܠܟܐ 1300 ܐܝܩܪܝܘܬܘ ܡܣܟ ܡܘ ܥܝܪܩ، ܣܘܪܝܐ، ܡܘ ܬܘܪܟܝܐ، ܡܘ ܟܠ ܕܘܟܬܘ ܡܩܪܝܐ ܘܬܝܕܢ ܟܠܗ ܡܢܕܝ ܡܘ ܟܠ ܕܘܟܬܘ. ܘܟܠ ܚܕ ܟܕܥܬ ܚܕ ܥܡܘܢܐ ܟܠ ܡܕܐ ܒܣ ܟܕܥܬ، ܟܠ ܩܪܝܬܘ، ܟܠ ܡܕܝܢܬܘ، ܟܠ ܕܘܟܬܘ ܣܬܐ ܟܬܠܘ ܦܪܢܣܝܦ ܕܝܕܐ ܥܕܐ ܕܝܕܐ، ܠܐ ܬܝܘ ܡܕܐ ܦܫܝܛܘ ܘܡܚܪܒܘ ܚܕܡܠܝ. ܓܠܒܐ ܐܝ ܡܕܝܢܬܘ ܕܐܘܓܣܒܘܪܓ ܗܡ ܒܣܒܐ ܕܘ ܚܘܕܪܐ ܗܡ ܕܘ ܐܒܘܢܐ ܩܫܘ، ܕܠܡܝ ܚܪܒܝܢܐ ܘܗܩܐ ܗܫ، ܒܫܪܘܠܘ، ܒܫܪܘܠܘ ܘܦܘܠܚܢܘ ܓܕܘܝܘ ܥܫܢ ܬܪܡܘܚܐ ܒܓܠܒܐ. ܗܢܘ ܘܐܦܬܟܪ ܕܝܕܝܘ، ܡܐ تجربة ܕܝܕܝ، ܡܘ ܡܕܐ ܕܥܝܫܝܢܐ ܟܝܒܝ ܕܡܘܢܘ ܡܕܢܘ. ܝܐ. ܫܪܘܠܘ ܝܘ ܗܢܝ ܚܕܡܠܟ ܟܝܒܢ ܕܘܥܪܝܢܐ ܥܠܝܗ ܓܠܒܐ، ܒܣ ܡܕܘܡܝܢܐ ܡܪܓܪܬ ܐܚܘ ܟܡܘ ܐܚܢܐ ܒܘ ܣܘܝܕ ܟܘܝܢܐ، ܡܫܓܘܐ ܠܢ ܐܥܠܐ ܡܝܢܐ ܐܝܟܘ ܟܘ ܝܘ ܡܕܐ، ܟܡܘ ܐܚܢܐ ܒܘ ܣܘܝܕ ܟܘܝܢܐ، ܟܡܘ ܢܘܪܝ ܓܘܪܓܝܢ ܒܠܠܘ، ܝܥܢܝ ܡܚܘܐ ܐܝ ܒܪܬܘ ܝܘ. ܐܗܐ، ܒܫܝܢܘ، ܐܢܐ ܩܕܘܢܘ. ܝܐ. ܐܦ ܣܡܡ ܕܝܕܝܢܐ ܘܓܝܪܢܐ ܕܝܕܝܢܐ، ܒܫܝܢܘ، ܝܐ. ܒܫܝܢܘ. ܒܫܝܢܘ، ܬܘܕܝ. ܝܐ، ܟܘܡܢܘ ܗܬܐ ܘܟܬܠܟ ܓܠܒܐ ܫܠܘܡܐ ܘܬܗܢܝܘܬܐ ܡܐ ܓܠܒܐ ܢܘܫܐ، ܡܐ ܓܠܒܐ ܡܦܪܓܘܢܐ ܪܚܠ ܟܘܣ، ܟܘ ܟܬܘ، ܬܘܕܝ ܡܘ ܟܠܗ. ܫܠܘܡܐ ܓܠܒܐ. ܘܐܝܩܘܪܐ ܠܟܠܗ، ܬܘܕܝ ܡܘ ܟܠܗ. ܐܝܢܐ ܩܝܐ ܐܘܢ ܠܐ ܦܐܫ ܠܝ ܫܝܘ ܠܗ ܗܫ، ܝܥܢܝ، ܟܡܚܘܐ، ܡܝܢܐ ܩܕ ܒܕܠܢ ܗܘ ܠܥܕܘ 250 ܦܪܓܘܢܐ ܟܬܠܢ ܒܐ ܦܠܬܦܘܪܡܐ، ܪܚܡܬܘ ܝܘ ܐܝ ܬܚܪܙܬܘ ܘܐܝ ܡܘܕܥܘܢܘܬܘ ܕܟܘܒܬ ܒܣܡܬܘ، ܒܣ ܡܕܐ ܚܪܘܝܘ ܓܡܫܢܘ ܠܟ، ܝܥܢܝ، ܡܠܬܘ ܚܪܝܬܘ ܡܢ ܟܒܥܐ ܕܡܬ ܘܚܬܡܝܢܐ ܠܐ ܝܠܕܙ. ܟܒܥܘܢܘ ܕܡܘܢܘ ܬܪܝ ܡܕܘܢܐ ܕܟܪܢ. ܚܕ ܠܘ ܕܘܥܪܝܢܐ ܥܠ ܓܓܠܝܐ، ܚܕ ܒܝ ܒܕܐܝܐ ܕܡܠܝ ܐܢܘ ܒܫܡܝ ܟܡܓܓܠܘܢܘ. ܘܟܡܘܢܘ ܗܡ ܟܬܠܝ ܬܥܒ ܒܘ ܦܠܚܘܢܘ، ܠܐ ܐܢܘ ܕܡܘܢܘ، ܘܗܡ ܐܝܡܘܢܘ، ܘܗܡ ܩܫܬܘܢܘ، ܕܘܥܡܢܘ. ܘܩܢܐ ܩܢܘ ܟܬܠܝ ܐܘ ܡܬܠܢܘ، ܐܘ ܒܒܪܝܬܘ ܟܘܠܣܩܐ، ܐܘ ܡܬܠܢܘ ܢܘܫܠܝܒܐ ܡܢܩܠܐ. ܐܢ ܢܝܫ̈ܐ ܡܫܬܥܢ ܓܠܒܐ ܕܥܒܪܘ ܪܒܘ، ܟܝܒܢ ܗܝܙܝ ܒܪܝܬܘ، ܘܐܢ ܢܝܫ̈ܐ ܐܘ ܪܟܢ ܕܟܠ ܡܕܐ. ܡܘܚܐ ܟܬܠܝ ܬܪܝ ܡܕܘܢ̈ܐ ܟܒܥܘܢܘ ܕܡܢܐ، ܥܡܘܡܝܢܘ ܟܡܓܠܘܢܘ، ܠܐ ܡܝܠܝܐ ܢܘܫܘ ܟܡܘܢܘ، ܘܢܘܫܘ ܛܠܡ ܡܕܠܥ ܥܠ ܪܘܚܗ. ܘܠܚܕܘ ܐܢܘ ܟܡܘܢܘ ܐܝ ܥܠܝܡܘܬܝܕܢ ܥܠܝܡ̈ܐ ܘܥܠܝܡܘܬܘ، ܘܐܢ ܢܝܫ̈ܐ ܗܙܬܪ ܐܥܡܝܐ. ܬܪ ܠܐ ܦܝܫܝ ܗܘܟܐ passif، ܬܪ ܩܝܡܝ ܠܝ ܪܓܠܘ، ܐܝܢܐ ܩܕ ܡܘܢܘ ܩܝܡܝ ܠܝ ܪܓܠܘ، ܠܐ ܗܘܟܐ ܡܦܡܘܢܘ ܦܘܕܘ. ܚܝܣܝ ܪܘܚܝܐ، ܟܝ ܬܥܕܘ ܐܝܡܟܘܢܐ ܓܠܒܐ، ܡܕܠܘܟ ܡܘ ܡܘܡܘܢܘܝܘ، ܡܕܠܘܟ ܡܘ technique، ܡܕܠܘܟ ܡܝ ܕܥܬܘ، ܡܕܠܘܟ ܐܚܢܢ ܐܝܢܐ ܩܕ ܒܕܐܠܢ ܒܦܠܚܘܢܐ، ܡܘ ܣܦܪ ܕܘ ܣܦܪ ܒܕܐܠܢ، ܐܡܟܘܢܝܕܢ ܟܠܗ ܓܠܒܐ ܒܨܝܪܐ ܝܘܢ، ܒܬܚܪܙܬܘ ܚܪܝܬܘ ܡܪܘܠܝ، ܘܟܠ ܢܘܫܢܝ ܐ ܦܠܘܚܐ ܕܚܘܕܪܐ، ܕܒܕܐܠܢ ܡܩܡ 40، 43 ܫܢ̈ܐ ܟܕܥܝܢܐ ܐܡ ܕܘܢܢܝ ܟܠܗ، ܐܢܘ ܟܡܘܢܘ ܕܐ ܐܬܝ ܐܘ ܙܒܢܘ. ܐܘ ܥܡܝܕܢ ܟܬܠܝܠܗ ܓܠܒܐ ܐܝܩܘܪܘ، ܟܫܝܪܘܝܘ، ܟܡܕܒܪ ܪܘܚܗ، ܒܣ ܟܠܘܙܡ ܙܬܪ ܡܩܕܡܝܢܐ ܠܚܕܘܕܐ، ܕܘܝܢܐ ܒܚܘܒܘ، ܕܘܝܢܐ ܒܐܘܝܘܬܘ ܥܡ ܬܘܕܐ، ܠܐ ܒܝܢܐ ܠܢܘܫܘ، ܠܐ ܢܘܟܪܝܘ، ܠܐ ܦܪܨܘܦܗ، ܠܐ ܪܝܫܘ ܕܚܘܕܪܘ، ܠܐ ܕܛܘܟܣ̈ܐ، ܠܐ ܪܝܫܘܢܐ ܕܬܠܘܙܝܘܢܐ، ܠܐ ܪܝܫܘܢܐ ܕܥܝܬܘܢܘܝܐ. ܠܐ ܒܝܢܐ ܕܪܒܘ ܠܢܝ ܕܦܠܓܝ ܐܘ ܥܡܢܘ ܟܒܥܐ ܒܐܢ ܫܡܘܢܬ̈ܐ ܟܠܗ، ܠܐ ܣܡܝܢܐ ܠܢ ܚܓܝܓ، ܠܐ ܐܢ ܫܡܘܢ̈ܐ، ܠܐ ܐ فكرة ܐ ܥܡܐ ܟܠܗ ܟܬܐ فكرات ܡܫܚܠܦ̈ܐ ܘܫܡܘܢ̈ܐ. ܐܬܝ ܐܘ ܙܒܢܘ، ܥܘܕܘܟ ܕܡܠܝ، ܙܬܪ ܦܗܡܝܢܐ ܐܘ شكل ܕܦܠܚܘܢܘ، ܙܬܪ ܗܘܝܠܢ ܡܛܪܝܠܐ، ܘܬܘܕܝ ܠܢܝ ܕܟܡܥܠܡܝ، ܕܟܬܥܒܝ، ܕܟܡܥܠܡܝ ܠܢ ܐ ܡܛܪܝܠܐ، ܐ ܟܬܘܒ̈ܐ، ܐ ܐܪܫܝܦ̈ܐ، ܠܐ ܝܒܝ ܒܢܝܘܢܘ ܫܡܘܢ ܕܟܠܗ، ܟܡܘܢܘ ܟܠܗ ܟܕܥܝܢܐ ܠܗ، ܘܢܘ ܟܬܠܝ ܐܝܩܘܪܘ ܠܟܠܗ، ܟܠܘܙܡ ܕܘܝܢܐ ܒܚܨܝܐ. ܐܝܢܐ ܩܕ ܣܝܡܝ ܦܘܕܐ ܣܬܐ، ܣܝܡܝ ܦܘܕܐ، ܟܠܢ، ܐܘ ܚܕ ܦܘܠܚ ܟܕܘܝܠܗ ܦܘܕܐ ܣܬܐ. ܠܐ ܟܠܘܙܡ ܡܣܟܝܢܐ ܥܠ ܦܘܕܬ̈ܐ، ܠܘܚܝܢܐ ܐܘ ܡܕܐ ܟܐܣܘ ܕܟܣܝܡܝ ܠܗ ܓܢܒ ܦܘܕܐ. ܡܦܗܡܝܢܐ ܚܕܘܕܐ ܒܦܘܕܝܕܢ، ܘܒܝܢܐ ܘܫܩܠܝܢܐ ܥܡ ܬܘܕܐ، ܛܪܝܢܐ ܡܐ ܚܓܝܓ ܕܐܢ ܫܡܘܢ̈ܐ، ܡܝ ܦܠܝܓܘܬܬ̈ܐ، ܡܥܠܝܢܐ ܐܘ ܦܠܚܘܢܘ ܕܘ ܥܡܝܕܢ، ܐ قضية ܕܘ ܥܡܝܕܢ، ܕܪܓܘ ܕܟܠܘܙܡ ܬܘܕܝ ܠܐ دول ܕܟܥܝܫܝܢܐ ܒܢܗ، ܟܬܠܢ ܐܡܟܘܢܢܝ ܐܝ ܚܐܪܘܬܬ̈ܐ، ܘܕܠܐ ܦܝܫܝܢܐ ܗܘܟܐ ܕܡܝܟ̈ܐ، ܕܟܪܐ. ܗܬܐ ܐܝ ܒܘܥܘܬܝ ܘܚܠܡܝܕܝܘ ܐܢܘ. ܓܠܒܐ، ܓܠܒܐ ܟܡܦܬܟܪܘܢܘ ܒܘ ܡܝܕܢܘ. ܒܫܪܘܠܘ، ܒܫܪܘܠܘ، ܐܝܢܐ ܩܕ ܦܝܫܝܢܐ ܗܘܟܐ passif، ܘܕܐܚܢܢ ܕܡܚܪܒܝܢܐ ܚܕܘܕܐ، ܒܫܪܘܠܘ ܟܠܢ ܟܕܥܝܢܐ ܐ ܕܘܟܘܬܐ ܕܠܝܬܘ ܚܘܕܪܐ، ܕܠܝܬܘ ܥܝܬܘ، ܘܥܡܝܕܢ ܦܫܪ. ܘܒܐ ܕܘܟܘܬܝܕܢ ܣܡܐ ܣܝܦܐ ܟܠ ܡܕܐ ܥܠܝܢܐ، ܠܐ ܩܕܪܝ، ܠܐ ܡܬܝܡܝ، ܘܡܟܬܒ ܙܒܢܝܕܢ ܠܐ ܡܦܫܪܝ ܠܢ، ܒܣ ܗܪܟܐ ܒܪܚܐ ܟܦܫܪܝܢܐ. ܟܠܘܙܡ ܡܚܣܝܢܐ ܥܠ ܪܘܚܝܢܐ ܕܟܪܢ. ܟܒܥܘܢܘ ܡܬܠܘ ܚܪܢܘ ܣܬܐ ܕܡܚܘܝܘܢܘ، ܘܕܡܒܪܡܝܢܐ ܦܘܬܝܢܐ ܙܬܪ ܠܘܬܪܘ. ܬܪ ܗܢܝ ܕܥܡܪܝ ܘܕܪܒ ܬܪܡܝܢܝ. ܕܠܐ ܡܦܣܝܢܐ ܐܘ ܘܬܪܘ ܠܐ، ܕܠܐ ܚܝܪܝܢܐ ܒܥܝܢܘ ܢܩܘܣܬܘ ܒܘ ܘܬܪܘ ܕܒܒܐ ܕܓܕܝܕܐ. ܠܐ ܡܥܝܪܝܢܐ ܒܘ، ܡܫܟܠ ܕܘܐ ܬܪܘܐ ܘܬܪܝܕܐ. ܠܐ ܡܥܝܪܝܢܐ ܘܡܚܟܝܢܐ ܐܘ ܡܕܐ، ܐܝ ܥܝܫܐ ܕܘ ܘܬܪܝܕܢ ܐܘ شكل ܕܘ ܘܬܪܝܕܢ. ܐܝ ܚܣܪܐ ضعيف، ܐܝ ܚܣܪܐ ܒܣܡܬܘ، ܐܝ ܚܣܪܐ ܥܓܩܬܘ، ܐܝ ܚܣܪܐ ܦܝܣܐ، ܠܐ ܢܥܝܡܝܕܢ ܠܘܬܠܝܢܐ ܠܗ. ܡܪܚܡܝܢܐ ܐܘ ܘܬܪܘ، ܒܢ ܢܥܝܡܝܕܢ، ܒܢ ܢܒܓܝܕܢ. ܡܚܟܝܘܢܘ، ܕܡܣܡܚܬ ܠܝ، ܡܚܟܝܘܢܘ ܡܬܠܘ ܚܪܢܘ، ܚܕ ܡܬܝܝܕܢ ܐܘ ܘܒܪܘ ܕܥܡܘ ܨܒܪܝ ܒܢܗܪܘܙܘ، ܐܒܐ ܟܢܥܢ، ܒܥܢܩܪܐ ܟܘܐ، ܥܘܕܘ تقاعدܝܘ. ܟܬܘܐ ܠܗ وظيفة ܠܟܕܥܘܢܘ، ܠܐ والي ܘܠܐ قيمقام، ܒܚܕ ܡܢܕܝ ܡܐ ولاية ܬܘܪܟܝܐ. ܐܬܝ ܡܩܡ 3 ܝܐ 4 ܫܢ̈ܐ ܗܘܝܠܗ، ܐܬܝ ܠܡܕܝܬ، ܐܙܢ ܐܢܘ ܐܘ ܓܒܪܘ ܠܙܝܪܝܕܐ، ܟܕܬ ܡܢ ܡܚܟܐ ܠܗ، ܐܘܡܪ ܐܢܘ ܐܝܢܐ ܩܕ ܟܬܝܢܘ ܠܡܕܝܬ، ܕܠܬܝܢܘ ܠܪܟܐ ܠܡܪܝ ܐܒܪܗܡ، ܘܕܠܙܝ ܙܝܢܘ ܡܪ ܓܒܪܝܐܝܠ ܐܘܡܪ ܟܕܐܬܝܢܘ ܠܡܕܝܬ. ܐܘܡܪ ܗܘܝ ܠܢ ܫܘܓܠܘ ܐܬܝܢܐ ܥܡ ܗܝܐ ܠبلدية ܕܡܪܕܐ. ܐܘܡܪ ܬܡܘ ܕܡܪܕܐ ܡܪܐ ܠܝ ܡܪܗ ܗܬ ܡܡܕܝܬ ܗܬ ܡܚܟܝ ܠܢ ܥܠ ܡܕܝܬ. ܐܘܡܪ ܡܚܟܐ ܠܝ ܥܠ ܡܕܝܬ ܒܕܐ ܠܝ ܡܐ صنايع، ܒܕܐ ܠܝ ܡܐ ܡܘܟܠܘܢܐ، ܡܝ نظافة، ܡܘ ملبوس، ܡܝ مدنية، ܡܝ ܫܗܪܙܝܐ ܘܥܡܘ ܕܟܬܝܘ ܟܫܝܪܘ، ܡܐ ܥܕܬܘܬܘ، ܡܐ ܕܝܪܐ، ܡܘ ܢܩܫ ܕܟܝܬܐ، ܡܐ صنايع ܟܠܗ. ܐܘܡܪ ܗܢܘ ܐܘ مفتي ܟܡܠܝ، ܟܐܡܪ ܝܗܘ ܟܡܐ ܚܬܢܘ ܠܘܟ ܒܘܠܘ، ܫܓܝܪ 12 ܝܘ ܠܟ ܡܚܟܬ ܡܕܐ. ܐܘܡܪ ܡܕܥܠܝ ܝܥܠܐ، ܡܠܝ مفتي ܒܝ، ܐܢܘ ܟܡܚܟܢܘ ܠܘܟ ܡܡܪܕܘܬܘ ܥܫܢܬܘ، ܡܪܕܘܬܘ ܙܢܓܝܢ، ܟܬܝܘ ܕܡܘܬ ܐܫܢ̈ܐ، ܕ1500، 1700 ܘܙܬܪ ܕܐܫܢ̈ܐ. ܐܘܡܪ ܡܢ ܟܬܠܢ ܡܚܟܢܘ، ܟܬܠܢ ܚܓܐ ܡܚ، ܐܘܡܪ ܗܘ ܣܬܝܣܢ 11 ܝܘ. ܘܚܕ ܟܘܬܐ ܟܠ ܫܬܘ ܠܡܕܝܬ ܕܟܪܢ، ܟܚܘܙܐ ܟܘܕ ܥܬܘܪ ܡܩܡ ܥܘܕܐ ܠܚܝܪ ܕܝ كورونا. ܡܩܡ كورونا ܒܫܬܘ ܡܩܡ ܬܪ. ܐܢܣܢܢ ܕܐܬܝ ܠܡܕܝܬ، ܡܘ ܥܡܝܕܢ، ܡܘ ܐܢܕܘܠ ܡܕܐ ܪܐ ܟܘܪܬܘܐ، ܠܬܘܐ ܠܘ ܠحزب ܠܘ ܠحساب. ܗܢܝ ܕܐܬܢ ܟܘܕܥܝ. ܘܒܝ ܩܝܕܢ، ܟܕܡܠܝ ܙܠܝܩܘ ܒܘ ܒܝܬܘ ܕܒܝܬܐ ܕܫܡܝܐ ܝܘ، ܩܘܪܢܝܬܘ ܝܘ ܥܠ ܬܠܘܬܘ ܙܒܘܩܘܢܐ ܝܘ. ܩܝ ܟܡܚܟܝܘܢ ܥܡ ܕܘܢܢܝ، ܥܠ ܩܘܪܢܝܬܘ ܬܠܘܬܘ ܙܒܘܩܘܢܐ، ܘܚܕ ܟܙܝܘܬܐ، ܗܢ ܡܢܝܗ، ܗܢ ܟܡܓޣܘܠܝ ܥܡܝ ܟܡܫܝܠܝ ܠܝ ܡܕܘܢܢܝ ܕܘ ܐܢܕܘܠ touriste، ܘܗܢ ܣܬܐ ܐܢܘ ܟܡܫܝܠܢܐ. ܟܡܝ ܡܩܐ ܕܘ ܟܘܬܘ interessant ܒܣܝܡܐ، ܟܘܕܟܘ، ܘܕܡܠܘܟ ܐ ܬܘܪܝܣܬܢܐ ܟܠܗ ܟܠܘܙܡ ܟܠܢ ܕܘܕܥܝܢܐ. ܠܘ ܠܓܢ ܡܕܝܬ ܕܝ ܚܬܘ، ܠܘ ܠܓܢ ܐܣܬܠ ܟܘܬܢ، ܟܘܬܢ ܠܒܘܬܐ ܥܬܝܩܢܐ ܟܕܒܒܐ ܕܓܕܝܕܢ، ܘܟܘܬܢ ܠܓܢ ܐ ܕܝܪܐ ܘܠܐ ܥܕܬܘܬܝܕܢ، ܘܟܝܒܝ ܗܪ ܟܣܬܐ ܕܡܘܢܘ، ܬܘܕܝ غلبة ܠܐܢܣܢܐ ܕܝܕܢ ܕܦܝܫܝ ܬܡܘ ܒܡܕܝܬ، ܟܠܘܙܡ ܠܘܛܥܝܢܐ ܠܗ، ܕܒܝܢܐ ܠܗ moral، ܕܒܝܢܐ ܣܝܡܝܢܐ ܥܡܝܗ ܐܘܝܘܬܘ، ܘܕܟܡܬܟܙܝ، ܘܬܥܒܝ، ܘܣܝܡܝ ܐ ܥܕܬܘܬܢܟ، ܬܘܪ ܘܚܕ ܚܙܐ ܠܗ ܐܘ ܦܪܩ ܡܪ ܗܘܒܠ ܡܪ ܐܒܪܗܡ، ܒܫܪܘܠ ܒܓܘ ܕܝ ܐܘܪܘܦܬܐ ܦܪܩܐ ܘܩܐ ܠܟ ܡܩܬܬ. ܐܢܘ ܠܘ ܪܩܠܢ ܟܣܝܡܘܢܘ، ܫܪܘܠܘ ܟܡܘܢܘ. ܘܡܪܟܐ ܟܡܠܗ ܬܘܕܝ ܠܘ ܝܘܣܦ، ܡܩܣܝ ܐܠܝܣ، ܘܠܟܦܠܝܕܐ، ܘܕܟܬܥܒܝ ܐܥܡܐ ܟܠܗ، ܟܒܥܐ ܡܝ ܗܝܐ ܕܝ ܥܕܬܘ ܗܘܢ ܟܒܥܐ ܠܪܘܠ. ܗܢܝ ܘܐܬܪܐ ܡܠܦܘܢܐ ܐܥܡܝܐ، ܡܪ ܒܪܨܘܡܘ ܘܡܪ ܫܪܒܠ. ܘܡܠܦܘܢܝ ܗܢ ܡܠܦܘܢܘ ܬܘܢܝ. ܗܢܝ ܟܠܘܙܡ غلبة ܕܒܝܢܐ ܠܗ ܐܝܩܘܪܘ، ܕܒܝܢܐ ܠܗ moral، ܘܕܘܝܢܐ ܒܚܨܝܐ. ܕܟܬܥܒܝ، ܕܟܡܬܕܒܪܝ، ܒتدبير غلبة ܫܦܝܪܘ، ܐ ܕܟܘܬܢܟ ܕܝܕܢ ܕܟܘܬܢ ܐ touriste، ܘܥܡܝܕܢ ܕܟܡܥܠܢ ܩܪܥܝܢܐ، ܒܡܪܕܘܬܝܕܢ ܒܘ ܡܕܐ ܕܟܬܠܢ. ܡܘܚܐ ܟܠܘܙܡ ܕܥܡܪܝ ܘܕܪܒ ܬܪܡܝܢܝ ܘحتى ܐܫܡܘ ܕܢܥܡܝܢܝ. ܐܘ ܐܬܪܝܕܢ ܠܘܛܥܝܢܐ ܠܗ، ܐܢܘ ܠܟܡܘܢܘ، ܢܘܫܐ ܠܐ ܒܓܘܒܪ ܢܘܫܘ، ܟܠ ܚܠܝܟܘ ܕܟܪܘܚܡ ܬܪܙܐ. ܒܣ ܒܫܪܘܠܘ، ܒܫܪܘܠܘ. ܐܝܢܐ ܩܕ ܟܠܬܡܝܢܐ ܬܡܘ ܡܪ ܐܒܪܗܡ. ܬܘܟ ܡܐ ܐܘܣܬܪܠܝܐ ܠܐ ܡܐ ܐܡܪܝܟܐ، ܡܐܝܟܘ ܕܒܬ، ܡܐ ܐܣܛܢܒܘܠ، ܡܐ ܟܠ ܕܘܟܬܘ ܟܠܬܡܝܢܐ ܬܡܘ، ܗܢ 50 ܘ40، 30 ܐܫܢ̈ܐ ܠܚܙܐ ܠܗ ܚܕܘܕܐ، ܟܚܘܙܢ ܚܕܘܕܐ ܬܡܘ. ܟܬܘܝܢܐ ܣܝܡܝܢܐ ܓܒܬܬ، ܟܘܕܥܝܢܐ ܚܕܘܕܐ، ܟܡܘܨܚܝܢܐ ܒܚܕܘܕܐ. ܒܫܪܘܠܘ ܟܠ ܚܕ ܟܘܡܪ، ܐܝ ܓܒܬܐ ܕܕܠܐ ܠܘ ܠܟܒܢܘ ܠܐ ܒܚܝ ܕܥܫܢܘ ܒܐܘܪܘܦܐ ܟܠܗ. ܠܐ ܚܝܪܝܢܐ ܒܥܝܢܘ ܢܩܣܬܘ ܒܘ ܐܬܪܝܕܢ، ܠܘܛܥܝܢܐ ܐܘ ܐܬܪܝܕܢ، ܡܪܚܡܝܢܐ ܠܗ ܒܢ ܢܥܝܡܝܕܢ ܘܒܢ ܢܒܓܝܕܢ، ܟܕ ܟܙܢ ܣܝܡܝܢܐ غروبات، ܢܝܫ̈ܐ ܘܓܒܪ̈ܐ، ܥܠܝܡ̈ܐ، ܥܠܝܡܘܬܐ، ܠغير ܕܘܟܘܬܐ ܢܘܟܪܝܐ، ܟܠܘܙܡ ܣܝܡܝܢܐ ܠܗ ܠܝ ܕܘܟܬܝܕܢ ܣܬܐ. ܐܢܘ، ܘܡܡܪܝܕܝ ܘܚܪܘ ܝܘ، ܘܬܘܕܝ غلبة ܠܓܢܘܟ، ܠܘ ܬܥܒܬܟܘ، ܠܐ Syria TV، ܘܠܐܢܝ ܕܡܨܢܬܐ، ܕܐܬܝ ܠܝ ܬܘܕܝܘܬܐ ܡܢܝ، ܡܣܬܩܒܠܢܐ ܫܠܘܡܐ ܘܐܝܩܘܪܐ، ܘܬܘܕܝ ܠܘܟܘ، ܕܘܟܘ ܠܝ ܐܘܡܟܘܢܢܘ، ܛܠܒܝܢܐ إن شاء الله ܐܘ ܟܝܘܢܘ، ܕܙܝܡ ܒܪܝܬܘ ܟܠܗ، ܕܗܘܐ ܫܝܢܘ ܫܠܘܡܘ ܘܚܠܡܘܢܘ، ܘܟܠܢ ܚܙܝܢܐ ܚܕܘܕܐ، ܩܘܢܐ ܩܐ ܒܘ ܩܝܬܘ، ܒܘ ܒܢ ܐܬܪܘܬܝܕܢ. ܬܘܕܝ غلبة ܕܟܪܢ. ܬܡܝܢܐ ܐܡܝܢ، ܝܠܕܙ ܐܚܢܐ ܣܬܐ ܬܘܝܡ ܐܘ ܟܝܘ ܘܥܡܝܕܢ ܠܘܬܡ ܙܬܪ ܒܘ ܐܬܪܘ ܠܚܕܘܕܐ، ܘܕܡܫܘܥ ܙܒܢܘ ܒܣܡ. ܬܘܕܝ غلبة ܝܠܕܙ ܥܕܘ ܕܟܬܘܠܐ ܐܘ ܟܬܘܢܘ ܕܡܚܘܝܢܢ ܚܘܝܘ ܗܪܟܐ، ܐܝܙܒܘܬܘ ܕܝ ܬܚܪܙܬܝܕܢ، portrait ܥܠ ܐܝ ܡܝܩܪܬܘ ܕܝܠܕܙ ܟܬܘܐ ܦܠܚܬܘ ܒܚܘܕܪܐ ܐܘܬܘܪܝܐ، ܒܐܠܡܢܝܐ، ܒܐܘܓܣܒܘܪܓ، ܟܬܒܠܗ ܐܘ ܟܬܝܒܢܐ، ܟܕ ܡܪܠܢ، ܗܝܐ غلبة ܢܩܘܬܐ ܗܝܐ ܐܣܬܥܡܪܠܗ، ܝܥܢܝ، ܠܐ ܬܝܘ ܟܬܒܬܐ، ܠܐ ܬܝܘ ܡܒܚܢܢܝܬܐ، ܒܣ ܟܠ ܚܕ ܐܘ ܡܕܐ ܕܩܕܪ ܣܝܡ ܓܕ ܡܝܣܡ غلبة ܫܘܓܠܐ. ܒܘ ܟܬܒܢܐ ܟܝܬܐ ܬܫܥܝܬ̈ܐ غلبة interessant ܐܘܠܨܝ̈ܐ، ܟܡܚܟܢ ܥܠ ܐܘ مكتب ܙܒܢܐ، ܥܠ ܐܘ ܡܕܐ ܕܐܬܝ ܒܩܪܥܐ ܕܘ ܥܡܝܕܢ، ܗܬܐ ܗܘܐ ܐܝ ܙܒܘܬܐ ܕܝ ܬܚܪܙܬܝܕܢ. ܟܡܝܢܐ ܐܚܢܢ ܐܣܬܐ ܬܘܕܝ غلبة ܠܡܦܪܓܢ̈ܐ ܟܠܗ ܕܝܬܝܒܝ ܗܢܝ 2 ܣܥܬ ܡܕܐ، ܡܫܝܠܐ ܫܝܠܬ̈ܐ ܘܐܪܢܝܬ̈ܐ ܟܬܝܒܢ̈ܐ، ܘܗܘܠ ܬܚܪܙܬܐ ܐܚܪܬܐ، ܕܡܝܢܐ ܕܥܪܝܢܢ ܟܘ ܝܘܡܐ ܐܚܪܢܐ ܒܬܚܪܙܬܐ ܐܚܪܬܐ، ܬܘܕܝ غلبة ܕܡܦܪܓܟܘ، ܦܝܫܝܬܘ ܒܫܠܡܐ ܘܠܠܝܐ ܛܒܐ. ܬܘܕܝ ܠܘܟ ܐܣܬܐ. ܬܘܕܝ.